ܥܡܢ ܚܒܝܒܐ، ܟܢܫܢ ܒܪܝܟܐ، ܒܫܝܢܐ ܒܝܘܟܘܢ ܓܘ ܙܘܝܚܢ ܒܥܐܕܐ ܕܪܫ ܫܢܬܐ ܒܒܠܝܬܐ ܐܬܘܪܝܬܐ ܚܕܬܐ، 6773، ܥܐܕܢ ܐܘܡܬܢܝܐ ܐܟܝܬܘ. ܒܫܡܘܟܘܢ ܩܒܘܠܐ ܝܘܚ ܒܫܝܢܐ ܘܒܫܠܡܐ ܠܢܛܪ ܐܪܙܐ ܘܗܕܡ̈ܐ ܕܦܩܘܕܘܬܐ ܕܙܘܥܢ ܕܝܡܘܩܪܛܝܐ ܐܬܘܪܝܐ، ܡܝܩܪ̈ܬܐ ܘܡܝܩܪ̈ܐ، ܡܫܬܐܠܢ̈ܐ ܘܩܝܘܡ̈ܐ ܕܫܘܬܐܣܢ ܐܘܡܬܢܝ̈ܐ ܒܐܬܪܐ، ܘܐܦ ܐܢܝ ܕܐܬܝܐ ܝܢܐ ܡܢ ܐܬܪ̈ܘܬܐ ܫܒܒ̈ܐ، ܣܘܪܝܐ، ܬܘܪܟܝܐ، ܐܝܪܢ ܘܠܘܒܢܢ. ܘܗܪ ܗܕܟ ܫܘܬܐܣ̈ܐ ܕܥܡܢ ܡܢ ܐܬܪ̈ܘܬܐ ܕܓܠܘܬܐ ܘܐܪ̈ܚܢ ܝܕܝܕ̈ܐ، ܐܢܝ ܕܫܪܐ ܠܗܘܢ ܒܝܢܬܢ ܡܢ ܟܠܝܗܝ ܦܢܝ̈ܬܐ ܕܐܪܥܐ ܩܐ ܙܝܚܬܐ ܒܥܐܕܢ ܐܘܡܬܢܝܐ ܪܫ ܫܢܬܐ ܚܕܬܐ. ܡܩܪܘܒܐ ܝܘܚ ܠܩܘܒܠܛܝܒܘܬܢ ܠܬܘܩܢ̈ܐ ܕܫܝܢܐ ܘܫܪܟܐ ܡܢ ܡܕܒܪܢܬܐ ܕܗܘܦܪܟܝܐ ܕܢܘܗܕܪܐ، ܐܢܝ ܕܥܘܕܪܢ ܠܗܘܢ ܠܡܐܙܠܬܐ ܕܙܘܝܚܢ. ܐܦ ܩܘܒܠܛܝܒܘܬܐ ܘܐܝܩܪܐ ܪܒܐ ܡܩܪܘܒܐ ܝܘܚ ܠܐܡܢ̈ܐ ܐܢܝ ܕܫܘܬܦܝ ܥܡܢ ܒܗܢ ܙܘܝܚܐ ܙܗܝܐ ܒܙܡܪ̈ܝܬܝܗܝ ܐܘܡܬܢܝ̈ܐ ܫܦܝܪ̈ܐ. ܥܝܢ̈ܬܢ ܘܠܒܘ̈ܬܢ ܠܗܝܩܐ ܝܢܐ ܠܙܪܩܬܐ ܚܕܬܐ ܒ1 ܡܢ ܢܝܣܢ 6773 ܥܠ ܐܪܥܐ ܕܐܒܗ̈ܬܐ، ܒܗܝ ܕܐܚܢܢ ܝܘܚ ܒܢܘܢ̈ܐ ܕܡܕܝܢܝܘܬܐ ܕܗܘܡܢܢ ܒܐܝܬܘܬܐ ܘܚܘܕܬܐ ܘܚܐܪܘܬܐ. ܘܡܥܘܬܪܬܐ ܦܪܝܣܬܐ ܝܠܗ ܙܗܪܝܪ̈ܐ ܕܝܘܠܦܢܐ ܠܐܪܒܥܐ ܦܢܝ̈ܬܐ ܕܥܠܡܐ. ܒܬ ܦܝܫܚ ܝܗܒܢ̈ܐ ܕܛܥܘܢܬܐ ܒܐܪܥܐ، ܒܗܝ ܕܐܝܬܠܢ ܓܘܗ ܘܪ̈ܝܕܐ ܚܪ̈ܝܙܐ ܒܥܘܡܩܐ ܕܬܫܥܝܬܐ. ܒܚܕܬܚ ܠܩܘܠܢ ܠܣܗܕ̈ܐ ܕܡܐܙܠܬܐ ܕܘܪܪܝܬܐ ܒܐܬܪܢ، ܐܬܪܐ ܕܐܫܘܪ، ܐܪܥܐ ܕܐܒܗ̈ܬܐ. ܟܡܐ ܕܝܘܚ ܒܐܬܪܐ ܒܬ ܗܘܚ ܒܚܝܐ ܘܚܕܘܬܐ، ܘܐܦ ܐܢܝ ܕܠܐ ܝܢܐ ܒܚܝܐ ܒܐܬܪܐ، ܐܠܐ ܐܬܪܐ ܒܚܝܐ ܝܠܗ ܓܘܝܗܝ، ܒܢܫܡܐ ܝܠܗܝ ܪ̈ܘܚܘܬܝܗܝ ܟܠ ܝܘܡܐ، ܘܠܗܕܟܐ ܕܥܪܬܐ ܡܢܗܘܪܐ ܝܠܗ ܩܐ ܠܒܘ̈ܬܝܗܝ. ܫܠܡܐ ܥܠܘܟܘܢ ܡܢ ܥܘܡܩܐ ܕܬܫܥܝܬܐ ܘܙܗܝܘܬܐ ܕܡܕܝܢܝܘܬܐ، ܓܢܒܪܘܬܐ ܕܫܡܐ ܗܘ ܕܦܝܫܐ ܝܠܗ ܗܠ ܐܒܕ. ܟܠ ܫܢܬܐ ܘܐܚܬܘܢ ܒܐܠܦ̈ܐ ܕܛܒ̈ܬܐ ܘܒܘܪ̈ܟܬܐ. ܣܝܥܬܐ ܕܙܘܝܚ̈ܐ ܕܢܝܣܢ، ܪܫ ܫܢܬܐ ܒܒܠܝܬܐ ܐܬܘܪܝܬܐ ܚܕܬܐ، 6773. ܦܩܕܘܢ ܕܟܠܚ ܕܩܝܩܐ ܕܫܬܩܐ ܓܘܝܘܬܐ ܠܪ̈ܘܚܘܬܐ ܕܣܗܕ̈ܐ ܕܥܡܢ ܕܙܘܥܐ ܘܣܗܕ̈ܐ ܕܚܐܪܘܬܐ ܒܟܠ ܕܘܟܬܐ. ܒܣܝܡ̈ܐ ܪܒܐ. ܫܘܒܚܐ ܘܪܘܡܪܡܐ ܠܪ̈ܘܚܘܬܐ ܕܣܗܕ̈ܐ. ܥܡܐ ܡܝܩܪܐ، ܟܢܫ̈ܐ ܝܕܝܕ̈ܐ، ܒܫܝܢܐ ܘܒܫܠܡܐ ܐܒܝܟܘܢ ܠܙܘܝܚܝܕܢ ܒܥܐܕܐ ܕܪܫܐ ܕܫܢܬܐ ܒܒܠܝܬܐ ܐܬܘܪܝܬܐ ܚܕܬܐ، 6773، ܥܐܕܐ ܐܘܡܬܢܝܐ ܐܟܝܬܘ. ܒܫܡܐ ܕܟܠܝܟܘܢ ܡܩܒܠܝܢܢ ܒܫܝܢܐ ܢܛܪ ܐܪܙܐ ܓܘܢܝܐ ܘܗܕܡ̈ܐ ܕܦܩܘܕܘܬܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ، ܡܝܩܪ̈ܬܐ ܘܡܝܩܪ̈ܐ، ܡܫܬܐܠܢ̈ܐ ܘܡܡܬܠܢ̈ܐ ܕܫܘܬܐܣ̈ܐ ܕܝܠܢ ܐܘܡܬܢܝ̈ܐ ܒܐܬܪܐ، ܘܗܢܢ ܕܘܬܝܢ ܡܐܬܪ̈ܘܬܐ ܫܒܒ̈ܐ ܕܣܘܪܝܐ ܘܠܒܢܘܢ ܘܬܘܪܟܝܐ ܘܐܝܪܢ. ܘܗܘܚܐ ܫܘܬܐܣ̈ܐ ܕܝܠܢ ܐܘܡܬܢܝ̈ܐ ܡܐܬܪ̈ܘܬܐ ܕܓܠܘܬܢ. ܘܪܚܡ ܡܝܩܪܐ ܕܫܘܪܝܢ ܥܠܝܢܐ ܡܟܠ ܦܢܝ̈ܘܬܐ ܕܐܪܥܐ ܕܡܙܝܚܝ ܒܥܐܕܢ ܐܘܡܬܢܝܐ ܪܫܐ ܕܫܢܬܐ ܚܕܬܐ. ܡܩܪܒܝܢܐ ܬܘܕܝ̈ܬܢ ܘܐܝܩܪܐ ܠܬܘܩܢ̈ܐ ܕܗܘܦܪܟܝܐ ܕܢܘܗܕܪܐ ܕܗܘܟ، ܕܡܦܫܛܝ ܘܡܫܝܢܝ ܐܝ ܡܙܠܬܐ ܘܙܘܝܚܐ. ܡܩܪܒܝܢܢ ܬܘܕܝ̈ܬܐ ܘܐܝܩܪܐ ܠܡܐܘܢ̈ܐ ܕܐܬܝܢ ܡܛܠ ܡܫܘܬܦܝ ܥܡܢ ܒܗܢܐ ܙܘܝܚܐ ܙܗܝܐ، ܡܝܣܪܬܐ ܡܙܡܝܪ̈ܬܝܗܝ ܐܘܡܬܢܝ̈ܐ ܫܦܝܪ̈ܐ. ܥܝܢ̈ܬܢ ܘܠܒܘ̈ܬܢ ܨܗܝ̈ܐ ܠܡܒܗܪܢܘܬܐ ܚܕܬܐ ܒ1 ܡܢ ܢܝܣܢ 6773 ܥܠ ܐܪܥܐ ܕܐܬܪܐ، ܡܛܠ ܕܟܬܢܐ ܒܢܝ̈ ܡܕܝܢܝܘܬܐ ܕܡܗܝܡܢܐ ܒܐܝܬܘܬܐ ܘܚܕܘܬܐ ܘܚܐܪܘܬܐ، ܘܡܘܬܪ ܠܗ ܒܙܠܓܐ ܕܝܘܠܦܢ̈ܐ ܘܫܘܡܠܝ̈ܐ ܕܝܠܗ ܒܐܪܒܥܐ ܦܢܝ̈ܬܐ ܕܥܠܡܐ. ܦܝܫܝܢܐ ܡܘܬܪ̈ܢܐ ܥܠ ܐܪܥܐ ܗܕܐ ܡܛܠ ܕܟܬܢܐ ܡܣܪܐ ܐܝܒܗ ܒܥܘܡܩܐ ܕܡܟܬܒ ܙܒܢܐ، ܘܡܕܝܡܝܢܐ ܚܕܘܬܐ ܫܘܕܘܕܝܕܢ ܠܣܗܕ̈ܐ ܡܙܠܬܐ ܕܘܪܪܝܬܐ ܒܐܬܪܢ، ܐܬܪܐ ܕܐܘܬܪ، ܐܪܥܐ ܕܐܒܗ̈ ܘܐܒܗ̈ܬܐ. ܦܝܫܝܢܢ ܚܝ̈ܐ ܢܬܚܕܬ ܗܠ ܬܟܝܬܐ ܗܢܐ ܐܬܪܐ، ܘܐܘܦ ܗܢܘܢ ܕܠܐ ܚܝܝܢ ܒܘ ܐܬܪܐ، ܘܐܬܪܐ ܚܝܐ ܐܝܒܝܗܝ. ܒܣܘܩܢ̈ܐ ܟܡ ܢܦܣܝ ܒܪܘܚܬܝܗܝ ܟܠ ܝܘܡ، ܘܬܘܚܕܐ ܕܕܥܪܐ ܡܢܗܪ ܒܠܒܝܗܝ. ܫܠܡܐ ܠܟܘܢ ܡܥܘܡܩܐ ܕܡܟܬܒ ܙܒܢܐ، ܘܦܝܘܬܐ ܕܡܕܝܢܝܘܬܐ، ܘܪܒܘܬܐ ܕܐܫܡܐ ܕܟܕ ܦܐܫ ܠܥܠܡ، ܘܟܠ ܫܢܬܐ ܘܗܬܐ ܒܐܠܦܐ ܛܒ̈ܬܐ. ܣܝܥܬܐ ܕܙܘܝܚ̈ܐ ܕܢܝܣܢ، ܪܫܐ ܕܫܢܬܐ ܒܒܠܝܬܐ ܐܬܘܪܝܬܐ ܚܕܬܐ، 6773. ܬܘܕܝ ܣܓܝ. ܚܠܟܐ ܚܘܫ TV، ܓܡܘܪ̈ܐ ܚܘܪܓܪ ܘܙܝܕܐ ܩܕܪܓܪ. ܒܚܝܪܗܬܢܐ ܗܘܐ ܗܡܝܐ ܕܟܝܢ ܕܢܘ ܐܗܢܓܝܢ ܣܪܣܠܐ ܒܒܠܝܐ ܐܫܘܪܝܢܘܝ 6773 ܓܫܢܐ ܡܝܢܐ ܬܘܝ ܐܟܝܬܘ. ܒܢܘܐ ܗܘܐ ܒܚܝܪܗܬܢܐ ܟܐ ܓܪܡ ܠܣܟܪܬܝܪ̈ܐ ܓܫܬܝ ܘܐܢܕܡ̈ܢ ܣܪܟܪܕܝܬܝܐ ܒܙܒܐ ܕܝܡܘܩܪܛܝܐ ܐܫܘܪܝ ܟܝܢ، ܗܪ ܘܨܐ ܒܪܦܪܣ ܘܢܝܢܪ̈ܢ ܕܡܘ ܕܣܓܗܢ ܡܝܢ ܢܬܘܝ ܕܢܘ ܘܠܬ̈ܐ ܘܕܪܘܝ، ܐܘܢܫ ܘܠܬ̈ܢ ܕܪܘܣܝ ܕܓܠܡܐ ܒܫܟܕܪܝܢܐ، ܐܝ ܣܘܪܝܐ ܘܠܒܢܢ ܘܬܘܪܟܝܐ ܘܐܝܪܢ. ܘܗܡܝ ܪܟܚܪܘܢ ܓܠܡܐ ܐܝܫ ܗܪ ܟܪ ܦܪܟܢ ܕܘܢܝܝܐ، ܐܘܢ ܐܒܪܘ ܒܘܝܢܐ ܡܗܘܢܢ ܡܐ ܕܒܝ ܐܗܢܓܐ ܣܪܝ ܨܠܐ ܢܘܝܕܐ. ܣܘܦܣܝܐ ܟܐ ܒܝ ܣܢܘܪ ܒܘ ܗܡܝ ܕܣܓܗܢ ܐܝܡܢܗܝ ܝܢ ܦܪܣܓܗܐ ܕܗܘܟܐ ܒܘ ܚܡܚܘܪܝܐ ܘܢ ܕܟܘ ܪܦܝܘܢ ܝܐ ܐܝܡܢܗܝ ܒܝܬ. ܪܝܙ ܘܣܘܦܣܝܢ ܡܐ ܒܘ ܗܘܢܪܡܢܕܢ ܡܐ ܐܘܢ ܕܝ ܦܫܟܕܪ ܒܢ ܒܣܬܪܢܢ ܚܘ ܝܢ ܚܘܫ ܘܩܫܢܓ. ܗܪ ܘܨܐ ܣܘܦܣܝܐ ܗܡܝ ܕܣܓܗܢ ܪܓܗܢܕܢ ܕܟܝܢ ܐܘܢ ܕܪܒܢ ܒܘܓܘܣܢܐ ܐܘܝ ܟܪܢܒܠܐ. ܕܠܘ ܟܘܢ ܡܐ ܕܓܫܢ ܒܘ ܕܝܬܢܐ ܪܘܫ ܗܠܬܐ ܟܐ ܢܘܝ ܕܐܝܟܐ ܢܝܣܢ̈ܐ ܠܣܪ ܚܟܐ ܦܝܪܘܙܐ ܘܠܬܐ ܚܘ، ܟܘܢܟܐ ܐܡ ܚܘܕܢ ܫܗܪܣܬܢܝܐ ܟܐ ܬܢܝܟܐ ܒܘܪܝ ܒܗܒܘܢ ܘܢܘܝܒܘܢ ܘܐܙܕܝ ܗܒܘܝܐ ܘܟܪܝܣܟܢ ܙܢܝܢܐ ܚܘ ܗܪ ܟܪ ܦܪܟܢ ܕܘܢܝܝܐ ܪܘܢܟܪܝܢܐ. ܕܝ ܒܪܕܘܡ ܒܢ ܒܘ ܒܪܗܡ ܐܝܢܢܐ ܠܣܪ ܒܝ ܥܪܕܝ، ܟܘܢܟܐ ܪܗܢ ܡܬܟܘܝܪܢ ܕܗܘܐ ܐܚܝܕܐ ܘܕܗܝ ܒܪܕܘܡ ܒܝܢ ܠܣܪ ܣܘܙ ܘܦܝܡܢ̈ܢ ܚܘ ܒܘ ܫܗܝܕ̈ܢ ܪܒܙܐ ܒܪܚܘܕܢ̈ܐ ܕܘܠܬܐ ܚܘ، ܘܠܬܐ ܐܫܘܪ، ܓܗܐ ܒܒܘ ܘܒܦܝܪܐ. ܕܗܝ ܒܪܕܘܡ ܒܝܢ ܕܗܘܐ ܘܠܬܐ ܐܫ ܒܘ ܓܝܢ̈ܐ ܘܢܘܝܡܘܢ̈ܐ ܘܗܢܣ̈ܐ ܘܠܬܐ ܡܢ ܕܗܝ ܨܚܒܝܬ ܕܢܦ ܕܠܗ ܗܡܝ ܚܠܟܡܐ، ܒܬܝܒܬ ܐܘܢ ܕܒܝܪܫ ܐܘܐ ܐܟܐ ܦܝܪܘܙܐ. ܣܠܒ ܠܗܘܐ ܐܫ ܟܘܢܬܪܝܢ ܡܝܓܘ، ܓܘܢܬܪܝܢ ܫܗܪܣܬܢܝ ܘܡܙܢܬܝܐ ܢܒܝ ܐܘܝܟܘ ܕܝܡܝܢܝܬ ܬܐ ܐܚܪܬܐ. ܗܪ ܨܠ ܘܗܢ ܗܡܝ ܕܚܘܫܝܕܐ ܒܢ ܠܓܢܐ ܐܗܢܓܢ ܢܝܣܢ̈ܐ ܣܪ ܨܠܐ ܒܒܠܝܐ ܐܫܘܪܝܢܘܝ 6773. أيها الشعب الكريم، أيتها الجماهير العزيزة، أهلا ومرحبا بكم في احتفالنا هذا بعيد رأس السنة البابلية الآشورية الجديدة 6773، عيدنا القومي أكيتو. وباسمكم نرحب بالسكرتير العام وأعضاء قيادة حركتنا الديمقراطية الآشورية، والسيدات والسادة مسؤولي وممثلي مؤسساتنا القومية في الوطن، وتلك القادمة من دول الجوار، سوريا ولبنان وتركيا وإيران، وكذلك مؤسسات شعبنا من دول المهجر وضيوفنا الكرام الذين حلوا بيننا من كافة بقاع الأرض للاحتفال بعيدنا القومي رأس السنة الجديدة. نقدم شكرنا وتقديرنا للأجهزة المعنية في محافظة دهوك التي سهلت وأمنت المسيرة والاحتفال هذا. نقدم الشكر والتقدير للفنانين الذين سيشاركون معنا في هذا الحفل البهي بباقة من أغانيهم القومية الجميلة. وكذلك الشكر موصول إلى كافة الوسائل الإعلامية المرئية والمقروءة والمسموعة لتغطيتها هذا الكرنفال. عيوننا وقلوبنا تتلهف لإشراقة جديدة في الأول من نيسان على أرض الوطن، لأننا أبناء حضارة أمنت بوجود والتجدد والحرية، وأغنت شعاع علومها وإنجازاتها أربع جهات العالم. سنبقى نثمر على هذه الأرض لأننا متجذرين فيها بعمق تاريخها، ونواصل تجديد عهدنا للشهداء في المسيرة النضالية في بلادنا، بلاد آشور، أرض الآباء والأجداد. سنبقى مهما بقي هذا الوطن، نعيش ونتجدد، وحتى الذين لا يعيشون في الوطن، فإن الوطن يعيش فيهم، تتنفسه أرواحهم كل يوم، وشعلة العودة تنير في قلوبهم. سلاما لكم من عمق التاريخ وبهاء الحضارة وعظمة الاسم الذي سيبقى أبد الدهر. وكل عام وأنتم بألف خير. لجنة احتفالات نيسان رأس السنة البابلية الآشورية الجديدة 6773. Our dear Assyrian nation, we welcome you to our national celebration of the Babylonian Assyrian New Year 6773. On your behalf, we welcome the Secretary General and leadership members of our Assyrian Democratic Movement, ladies and gentlemen, officials and representatives of our national institutions in the homeland, and those who are coming from neighboring countries as Syria, Lebanon, Turkey, and Iran, as well as the institutions of our people from the diaspora countries and our honorable guests who came among us from all parts of the globe to celebrate our Assyrian National New Year. We extend our thanks and appreciation to the concerned agencies in the Duhok Governorate that facilitated and secured this march and celebration. We are wholeheartedly thankful for our artists and singers who are participating with us in this splendid concert with their heartwarming national songs. Our eyes and hearts yearn for a new radiance of the 1st of April 6773 on our ancestral homeland. We are the descendants of the oldest civilization that believed in existence, renewal, and freedom, and enriched the world with the rays of education, science, and great achievements of all mankind. We promise to continue working and harvesting from our homeland, the land of the civilization, because we are deeply rooted in its history. And we will continue to renew our pledge to our eternal martyrs in the march of struggle in our country, Assyria, the land of our ancestors. We will always remain true to our country, will live and renew, and even for those of us who do not live in our ancestral homeland, the homeland lives in their souls, and the flame of returning lights up their hearts now and forever. Finally, from the depth of history, the splendor of civilization, Assyria, wishing you all a very happy New Year, 6773, and thank you. ܪܦܪܦ ܐܝܟ ܙܒܢܐ ܩܕܡܝܐ، ܝܐ ܐܬܐ ܕܐܫܘܪ̈ܝܐ، ܪܦܪܦ ܝܐ ܐܝܩܪܟ ܪܡܐ، ܡܢ ܒܢܘܢܟ ܩܒܠ ܫܠܡܐ. ܩܛܝܥܐ ܝܢܐ ܘܥܕܐ ܒܢܘܢܟ، ܐܢ ܣܗܕ̈ܐ ܢܦܠܝ ܬܚܘܬ ܣܬܘܢܟ، ܡܢ ܐܝܕܐ ܠܐܝܕܐ ܒܣܦܝ ܠܟ، ܠܚܐܪܘܬܐ ܒܬ ܡܡܛܝ ܠܟ. ܗܕܝܐ ܒܬ ܗܘܚ ܥܡ ܡܪܡܬܐ ܕܐܬܐ ܒܝܕ ܒܕܝܩܘܬܐ ܕܚܡܘܪܒܝ. ܚܙܘܢܐ ܩܕܡܝܐ، ܝܐ ܐܬܪ ܐܫܘܪܝܐ، ܪܦܪܦ ܝܐ ܐܝܩܪܟ ܪܡܐ، ܡܢ ܒܢܘܢܟ ܩܒܠ ܫܠܡܐ. ܩܛܝܥܐ ܝܢܐ ܥܒܕܐ ܒܢܘܢܟ، ܐܢ ܣܗܕ̈ܐ ܢܦܠܝ ܬܚܘܬ ܣܬܘܢܟ، ܡܢ ܐܝܕܐ ܠܐܝܕܐ ܒܣܦܝܠܟ، ܚܐܪܘܬܐ ܒܬ ܡܡܛܝ ܠܟ. ܩܛܝܥܐ ܝܢܐ ܥܒܕܐ ܒܢܘܢܟ، ܐܢ ܣܗܕ̈ܐ ܢܦܠܝ ܬܚܘܬ ܣܬܘܢܟ، ܡܢ ܐܝܕܐ ܠܐܝܕܐ ܒܣܦܝܠܟ، ܚܐܪܘܬܐ ܒܬ ܡܡܛܝ ܠܟ. ܩܘܒܠ ܛܝܒܘܬܐ ܡܢ ܓܘܢܩ̈ܐ ܘܚܡܬ̈ܐ ܕܒܕܝܩܘܬܐ ܕܚܡܘܪܒܝ ܠܦܘܠܚܢܝܗܝ ܐܘܡܬܢܝܐ ܓܢܒܪܐ، ܘܡܣܩܠܬܐ ܘܡܪܚܫܬܐ ܕܡܙܠܬܐ ܒܢܦܫܝܬܐ ܘܡܪܡܬܐ ܕܐܬܐ ܕܐܘܡܬܐ. ܐܝܬܠܢ ܐܝܩܪܐ ܒܝܘܟܘܢ ܗܡܫܐ. ܐܪܚܢ ܡܝܩܪ̈ܐ، ܒܢܝ̈ ܐܘܡܬܢ ܚܒܝܒ̈ܐ، ܗܕܝܐ ܒܗܘܚ ܥܡ ܡܡܠܠܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ، ܡܩܪܘܒܠܗ ܡܝܩܪܐ ܝܘܢܕܡ ܟܢܐ، ܢܛܪ ܐܪܙܐ ܓܘܢܝܐ ܕܙܘܥܢ. ܟܠ ܐܝܩܪܐ ܦܩܕ. ܡܝܩܪ̈ܬܐ ܡܝܩܪ̈ܐ، ܟܢܫܐ ܚܒܝܒܐ، ܬܚܠܘܦܐ ܕܓܒ̈ܐ ܘܫܘܬܐܣ̈ܐ ܐܘܡܬܢܝ̈ܐ، ܫܠܡܐ ܥܠܘܟܘܢ. ܐܝܩܪܐ ܓܘܪܐ ܝܠܗ ܩܬܢ ܐܕܝܘܡ ܩܕ ܐܗܐ ܟܢܫܐ ܚܒܝܒܐ ܪܒܐ ܐܬܐ ܠܗ ܠܐܗܐ ܙܘܝܚܐ ܕܐܟܝܬܘ، ܡܙܝܘܚܐ ܡܚܕܕܐ 6773. ܐܗܐ ܝܗܘܐ ܚܕ ܦܘܢܝܐ ܩܐ ܚܕܟܡܐ ܕܒܚܫܒܐ ܝܢܐ ܩܕ ܙܘܥܐ ܝܢ ܐܘܡܬܐ ܐܕܝܘܡ ܠܐ ܝܠܗ ܠܦܬܐ، ܠܐ ܝܠܗ ܐܝܟ ܠܙܡ ܗܘܝܐ. ܝܠܗ ܚܕ ܦܘܢܝܐ. ܗܠܒܬ ܒܫܘܪܝܐ ܒܥܝܢ ܐܡܪܢ، ܛܥܢܢ ܡܢܬܐ ܡܢ ܟܠܗ ܕܐܢܝ ܫܘܬܐܣ̈ܐ ܡܘܕܟܪܐ ܩܬܢ، ܝܢ ܓܒ̈ܐ ܡܢ ܛܟܣܬܐ ܐܬܘܪܝܬܐ ܕܝܡܘܩܪܛܝܬܐ، ܡܢ ܓܒܐ ܣܘܪܝܝܐ، ܡܢ ܫܪܟܐ ܕܫܘܬܐܣ̈ܐ ܡܢ ܣܝܥܬܐ ܕܥܘܕܪܢܐ ܘܫܪܟܐ ܕܫܘܬܐܣ̈ܐ ܐܚܪ̈ܢܐ ܡܢ ܐܬܘܪ̈ܝܐ ܕܐܝܠܝܢܘܝ ܘܫܪܟܐ، ܟܠܘܟܘܢ ܒܫܝܢܐ ܝܬܘܢ ܐܬܝܐ ܡܢ ܛܘܪ ܥܒܕܝܢ ܘܣܘܪܝܐ ܘܚܒܘܪ ܘܡܢ ܠܒܢܢ، ܡܢ ܐܘܪܡܝ ܘܫܪܟܐ، ܡܢ ܟܠܗ ܐܬܪ̈ܘܬܐ ܕܝܘܪܘܦ ܕܝܬܘܢ ܐܕܝܘܡ ܡܙܝܘܚܐ ܥܡܢ ܓܘ ܐܬܪܐ. ܪܒܐ ܒܫܝܢܐ ܝܬܘܢ ܐܬܝܐ، ܐܟܝܬܘ ܗܘܝܐ ܒܪܝܟܬܐ ܐܠܘܟܘܢ، ܒܪܝܟܬܐ ܠܟܠܗ ܥܡܢ ܓܘ ܟܬܝܒܠ، ܪܫ ܫܢܬܐ ܒܒܠܝܬܐ ܐܬܘܪܝܬܐ، 6773. ܐܗܐ ܝܗܘܐ ܚܕ ܦܘܢܝܐ ܩܐ ܟܠܗ ܫܒܒ̈ܐ، ܝܢ ܐܚܪ̈ܢܐ ܩܕ ܚܕ ܣܗܡܐ ܟܠܝܐ ܝܢܐ ܒܪܩܘܒܠ ܙܘܥܐ ܝܢ ܕܪܩܘܒܠ ܓܘ ܐܘܪܚܐ ܕܡܙܠܬܐ ܕܐܘܡܬܐ، ܒܦܠܚܐ ܝܢܐ ܚܕ ܚܕ ܓܗܐ ܒܫܡܢ ܐܡܪܢ ܩܕ ܩܐ ܦܘܠܓܐ ܕܐܘܡܬܐ، ܠܐ ܩܐ ܚܘܝܕܐ ܕܐܘܡܬܐ. ܒܐܗܐ ܦܘܪܣܐ ܒܦܣܣܘܟܘܢ، ܐܦܢ ܕܝܠܗ ܐܟܢܘܬܐ ܕܐܡܪܚ ܦܘܚܐ ܩܪܝܪܐ ܝܠܗ، ܐܝܢܐ ܦܣܣܘܟܘܢ ܚܕܟܡܐ ܚܒܪ̈ܐ ܕܐܡܪܚ ܠܗ ܚܕܟܡܐ ܢܘܩܙ̈ܐ ܒܐܗܐ ܦܘܪܣܐ. ܗܠܒܬ ܐܢܐ 20 ܫܢ̈ܐ ܥܒܪܝ ܩܕ ܐܕܝܘܡ ܫܘܠܛܢܐ ܦܝܫܐ ܝܠܗ ܒܫܡܐ ܕܝܡܘܩܪܛܝܐ ܓܘ ܒܓܕܕ، ܐܝܢܐ ܗܠܐ ܒܫܡܢ ܐܡܪܢ ܐܚܟܝ ܒܫܡܐ ܝܠܗ ܕܝܡܘܩܪܛܝܐ. ܐܦܢ ܡܫܚܠܘܦܐ ܝܠܗ ܐܡܪܚ ܠܗ ܚܘܫܡܐ ܘܫܘܠܛܢܐ ܒܐܘܪܚܐ ܕܫܝܢܐ ܘܫܠܡܐ، ܒܚܕ ܦܨܠܐ ܕܐܘܪܚܐ ܒܫܡܐ ܕܕܝܡܘܩܪܛܝܘܬܐ، ܐܝܢܐ ܗܠܐ ܒܫܡܢ ܐܡܪܢ ܩܕ ܝܘܚ ܓܘ ܦܠܓܐ ܕܟܘܬܫܐ، ܓܪܘܒܚ ܩܕ ܚܕ ܐܬܪܐ ܡܕܝܢܝܐ، ܐܬܪܐ ܐܡܪܚ ܠܗ ܕܝܡܘܩܪܛܝܐ ܐܬܐ ܠܐܝܬܘܬܐ، ܩܕ ܡܝܩܪ ܘܗܘܐ ܕܒܝܩܐ ܒܫܘܝܘܬܐ ܓܘ ܐܬܪܐ، ܠܐ ܗܘܝܐ ܦܘܪܫܘܢܝܐ ܒܝܠ ܚܕ ܘܠܐܚܪܢܐ ܠܐܣ̈ܐ ܐܘܡܬܢܝ̈ܐ ܐܡܪܚ ܠܗ ܝܢ ܐܣ̈ܐ ܬܘܕܝܬܢܝ̈ܐ ܝܢ ܡܣܒܝ̈ܐ. ܐܕܝܘܡ ܗܠܐ ܝܘܚ ܓܘ ܟܘܬܫܐ، ܓܪܘܒܐ ܝܘܚ ܩܕ ܐܢܝ ܫܬܝܚ ܡܘܪܡܢ ܠܗ ܐܚܢܢ، ܐܢ ܓܘ ܐܘܡܬܢ ܐܢ ܓܘ ܐܬܪܢ، ܐܙܠ ܩܕܡܐ. ܐܬܪܐܝܬ ܐܝܟ ܕܡܘܕܟܪܝ، ܝܥܢܝ، ܣܒܪܐ ܐܝܬܠܢ ܩܕ ܐܬܝ ܠܐܘܪܚܐ، ܩܕ ܗܝ ܐܡܪܚ ܠܗ ܫܘܠܛܢܐ ܕܩܢܘܢܐ ܗܘܐ ܬܡܐ، ܗܘܝܐ ܫܘܝܘܬܐ ܓܘ ܐܬܪܐ. ܐܝܟ ܕܒܚܙܝܐ ܝܘܚ ܗܠܐ ܗܝ ܫܘܝܘܬܐ ܕܝܠܗ ܠܐܙܡ ܠܝܬܢ ܓܘ ܟܠܗ ܐܬܪܐ. ܒܫܡܚ ܐܡܪܚ ܠܕܐܝܐ ܚܒܪܐ، ܐܝܢܐ ܟܘܬܫܐ ܝܠܗ، ܚܝܘܬܐ ܝܠܗ ܟܘܬܫܐ، ܓܪܓ ܐܚܢܢ ܠܐ ܟܠܚ، ܪܘܚܢ ܠܐ ܫܡܛܐ. ܡܢ ܩܕܡ ܫܢܬܐ 85 ܒܚܫܒܢ ܩܐܠܘܟܘܢ، ܚܕ ܡܢ ܣܗܕ̈ܢ ܢܦܠ ܠܗ، ܬܪܝ ܚܒܪ̈ܢܐ ܐܡܝܪܚ ܗܘܐ ܠܗ. ܡܦܪܘܩܐ ܝܗܘܐ ܠܒܝܬܘܬܐ ܕܚܕ ܡܢ ܣܗܕ̈ܐ ܐܚܪ̈ܢܐ، ܗܘ ܓܘ ܗܘܐ ܠܗ ܣܗܕܐ. ܐܡܝܪܢ: ܠܐ ܬܠܓܐ ܘܠܐ ܒܘܪ̈ܢܐ ܘܠܐ ܥܣܩܘܬܐ ܕܛܘܪ̈ܢܐ، ܠܐ ܦܫܝܣܬܐ ܕܡܢ̈ܐ ܡܫܠܝ ܠܙܘܥܐ ܚܦܛܢ̈ܐ. ܠܐ ܫܠܐ ܙܘܥܐ. ܠܐ ܫܠܐ ܙܘܥܐ. ܐܕܝܘܡ ܒܚܫܒܐ ܝܠܗ ܒܫܡܛܝ ܠܗ ܪܘܚܐ ܓܘ ܐܘܡܬܐ ܒܚܕܟܡܐ ܦܘܠܚܢ̈ܐ ܓܘ ܐܬܪܐ ܐܝܟ ܕܡܘܕܟܪܝ. ܫܩܝܠ ܠܢ ܚܕܟܡܐ ܩܢܝܬ̈ܐ، ܚܕ ܡܢܗ ܝܠܗ ܐܢܐ ܟܘܪܣܝܐ ܕܓܘ ܦܪܠܡܢ. ܗܠܒܬ ܐܚܢܢ ܐܝܩܪܐ ܐܝܬܠܢ ܩܕ ܐܕܝܘܡ ܝܘܚ ܒܚܫܒܐ ܝܘܚ ܫܪܝܟܐ ܝܘܚ. ܐܚܢܢ ܝܘܚ ܫܪܝܟܐ، ܐܝܢܐ ܒܪܩܘܒܠܢ ܠܐ ܝܠܗ ܚܫܒܐ ܫܪܝܟܐ. ܚܫܒܐ ܝܠܗ ܩܕ ܐܢܐ ܓܪܓ ܦܠܚܢ ܟܣܠܝ. ܐܢܐ ܒܬ ܦܠܚܢ ܥܡܗ، ܐܝܢܐ ܠܐ ܦܠܚܢ ܟܣܠܝ ܕܝܝ. ܡܐܟ ܕܐܡܪܚ ܠܗ ܗܡܫܐ ܒܝܗܒܠ ܠܝ ܟܘܬܐ ܒܬܪܥܐ ܒܫܩܠ ܠܢ ܦܢܓܪܐ. ܐܕܝܘܡ ܫܡܥ ܠܘܟܘܢ ܡܘܕܝ ܒܪܐ ܠܗ ܩܢܘܢܐ، ܕܐܡܪܚ ܠܗ ܘܐܡܝܪܚ ܠܗ ܘܒܬ ܐܙܠܚ ܠfederal court، محكمة اتحادية، ܩܕ ܠܐ ܩܒܠܚ ܠܗ ܐܘܐ ܩܢܘܢܐ ܒܐܝܐ ܐܘܪܚܐ ܕܝܠܗ ܐܬܝܐ. ܗܕܟ ܝܠܗ ܡܦܘܨܠܐ ܩܕ ܕܐܟܝ ܡܨܝ ܓܢܒܝ ܝܢ ܫܩܠܝ ܐܢܐ ܟܘܪܣܝܐ ܡܢ ܐܘܡܬܐ. مصادرة ܥܒܕܝ ܠܗ ܐܡܪܚ ܠܗ ܚܐܪܘܬܐ ܕܐܘܡܬܐ ܓܘ ܡܓܒܝܬܐ ܕܩܝܘܡܐ ܕܝܗ ܘܬܚܠܘܦܐ ܕܝܗ. ܒܫܡܚ ܠܕܐܘܐ ܡܢܕܝ، ܓܪܒܚ ܘܟܠ ܚܝܠܢ ܕܪܚ ܠܗ ܗܝܓܗ ܐܢ ܓܘ ܐܩܠܝܡܐ ܐܢ ܓܘ ܒܓܕܕ، ܩܕ ܩܢܘܢܐ ܦܐܫ ܡܘܕܪܣܐ ܒܕܗܝ ܫܟܠܐ، ܩܕ ܐܘܡܬܢ ܡܓܒܝܐ ܠܗ ܩܝܘܡܐ ܕܝܗ. ܠܐ ܚܕ ܐܢܫܐ ܕܠܐ ܝܕܥ ܡܢܝ ܝܠܗ، ܩܐ ܡܢܝ ܝܠܗ ܒܝܗܒܐ ܩܠܐ، ܘܠܐ ܐܘ ܕܝܠܗ ܒܣܩܐ ܓܘ ܦܪܠܡܢ ܝܕܥ ܡܢܝ ܝܠܗ ܝܗܒܠ ܠܗ ܩܠܐ. ܐܝܐ ܠܐ ܝܠܗ ܕܝܡܘܩܪܛܝܘܬܐ. ܦܚܠܬܐ. ܡܘܒܪ ܐܚܪܢܐ ܗܠܒܬ ܟܘܬܫܐ ܐܚܪܢܐ ܒܫܡܚ ܐܡܪܚ ܠܗ ܐܦ ܐܝܢ ܩܕ ܟܘܬܫܐ ܬܒܝܠܝܐ، ܩܛܪܐ ܬܒܝܠܝܐ ܒܪܩܠܐ ܡܚܝܐ ܝܠܗ ܓܘ ܐܬܪܢ. ܘܗܪ ܗܕܟ ܩܛܪܐ ܕܐܬܪܐ ܒܝܠ ܐܡܘ̈ܬܐ ܕܐܬܪܐ ܡܚܝܐ ܝܠܗ ܓܘܢ ܐܕܝܘܡ. ܟܠ ܚܕ ܟܐ ܒܥܐ ܠܝ ܗܘܢ ܥܡ ܕܝܗ. ܐܘ ܕܒܓܕܕ ܒܥܐ ܗܘܢ ܥܡ ܕܝܗ، ܐܘ ܕܐܪܒܝܠ ܗܘܐ ܒܥܐ ܥܡ ܕܝܗ، ܘܣܠܝܡܢܝܐ ܙܐ ܒܥܐ ܗܘܢ ܥܡ ܕܝܗ، ܘܗܕܟܐ ܫܪܟܐ ܕܒܓܕܕ ܓܝ ܬܪܝ ܩܛܥ̈ܐ ܝܠܗ، ܠܐ ܝܠܗ ܚܕ ܩܛܥܐ ܝܢ ܬܠܬܐ ܝܠܗ. ܦܐ ܐܚܢܢ ܦܠܚܚ ܥܡܝܗܝ ܩܐ ܐܬܪܢ ܘܩܐ ܐܘܡܬܢ. ܗܘ ܟܘܬܫܐ ܕܠܝܬ ܠܗ ܢܡܘܣܝܘܬܐ ܐܬܪܝܬܐ ܠܐ ܝܘܢ ܥܡ ܕܝܗ. ܐܝܢܐ ܟܘܬܫܐ ܕܝܠܗ ܐܣܘܪܐ ܒܐܘܡܬܝ ܐܢ ܗܘܝܐ ܚܕܐ ܚܩܠܐ تجاوز ܐܠܗ ܕܝܗ ܦܠܫܢ ܒܘܬ ܕܝܗ. ܘܗܪ ܗܕܟ ܙܐ ܟܠܗ ܙܘܥܐ ܗܕܟܐ ܝܠܗ ܬܚܡܢܬܐ ܕܝܗ. ܠܐ ܝܘܚ ܐܚܢܝ ܓܠܝܛܐ ܕܚܝܫܐ ܒܕܐܝܐ ܐܘܪܚܐ ܫܒܝܠܐ، ܣܒܒ ܐܘܡܬܢ ܐܝܬ ܠܗ ܙܒܘܬܐ ܓܘ ܒܝܬܐ ܕܓܢܗ ܠܐ ܝܘܚ ܐܪܚܐ ܟܣ ܐܚܪ̈ܢܐ. ܠܐ ܝܘܚ ܐܪܚܐ ܟܣ ܚܕܟܡܐ ܦܠܚܐ. ܓܘ ܒܝܬܢ ܝܘܚ ܦܠܚܐ ܩܐ ܐܘܡܬܢ ܩܐ ܐܬܪܢ. ܘܬܘܪܐ ܐܝܬ ܠܢ ܐܢܝ ܙܐ ܐܬܝ ܠܕܐܝܐ ܐܘܪܚܐ. ܚܐܪܘܬܐ ܘܕܝܡܘܩܪܛܝܘܬܐ ܠܐ ܝܠܗ ܗܕܟܐ. ܚܐܪܘܬܐ ܘܕܝܡܘܩܪܛܝܘܬܐ ܠܐ ܝܠܗ ܚܟܝ ܝܗܒܝ ܠܗ ܩܠܐ ܐܣܩܝ ܠܫܘܠܛܢܐ. ܐܕܝܘܡ ܒܚܙܝܐ ܝܬܘܢ ܓܘ ܕܗܘܟ ܡܙܝܘܚܐ ܒܥܝܐ ܚܐܪܘܬܐ، ܐܝܢܐ ܒܫܡܢ ܐܡܪܢ ܓܘ ܒܓܕܕ ܚܕ ܡܢܕܝ ܐܚܪܢܐ ܒܚܙܝܐ ܝܘܚ. ܗܠܐ ܝܠܗ ܐܡܪܚ ܠܗ ܠܐ ܝܠܗ ܚܝܫܐ ܠܕܗܝ ܫܒܝܠܐ ܕܡܕܝܢܝܘܬܐ ܘܕܝܡܘܩܪܛܝܘܬܐ. ܟܠ ܚܕ ܡܪܐ ܝܠܗ ܨܘܬܐ، ܐܝܢܐ ܠܐ ܝܘܚ ܫܪܝܪܐ ܡܚܕܕܐ. ܣܒܪܐ ܐܝܬܠܢ ܐܘܐ، ܐܝܐ ܚܐܪܘܬܐ ܕܐܕܝܘܡ ܓܘ ܢܘܗܕܪܐ ܡܘܚܙܝܐ ܠܢ ܩܐ ܓܢܢ، ܦܠܝܛ ܠܢ ܗܘܐ ܒܣܝܡܐ ܗܠܒܬ ܐܝܟ ܕܡܘܕܟܪܗ ܓܘ ܚܒܪ̈ܘܬܐ، إدارة ܕܕܗܘܟ ܐܡܪܚ ܠܗ ܝܢ ܫܝܢܐ ܕܝܠܗ ܓܘ ܕܗܘܟ، ܩܕ ܒܥܝܐ ܚܐܪܘܬܐ، ܩܕ ܐܦ ܬܘܪܓܠܐ ܠܐ ܝܠܗ ܡܬܘܪܩܠ ܠܗ ܐܦ ܚܕ ܓܘ ܡܙܝܠܬܐ. ܣܒܪܐ ܐܝܬܠܢ ܐܦ ܓܘ ܒܓܕܕ ܐܝܐ ܗܘܝܐ. ܠܐ ܡܚܢ ܚܢܩܝ ܠܗ ܚܐܪܘܬܐ. ܚܕ ܝܘܡܐ ܒܫܡܐ ܕܫܬܝܬܐ ܘܚܕ ܝܘܡܐ ܒܫܡܐ ܕܠܐ ܝܕܥܢ ܡܘܕܝ ܘܡܚܪܝܬܐ، ܘܐܝܢܐ ܒܫܡܐ ܕܝܡܘܩܪܛܝܘܬܐ. ܠܐ ܝܠܗ ܦܝܫܬܐ ܩܐ ܨܕܡ، ܩܐ ܐܦ ܚܕ ܠܐ ܦܝܫܐ ܟܡܐ ܕܗܘܐ ܙܠܘܡܝܐ ܓܘ ܐܬܪܐ. ܠܐ ܝܠܗ ܦܝܫܬܐ ܩܐ ܨܕܡ ܘܠܐ ܦܝܫܐ ܩܐ ܐܦ ܚܕ ܟܡܐ ܕܙܠܘܡܝܐ ܐܝܬ. ܣܒܪܐ ܐܝܬܠܢ ܩܕ ܕܪܚ ܚܕܐ ܓܗܐ ܐܚܪܬܐ ܐܝܟ ܕܝܘܚ ܗܘܐ ܐܢ ܪܘܫܡܐ ܡܘܪܡܗܐ ܡܢ ܩܕܡ 2003. ܟܠܢ ܡܚܕܕܐ، ܐܚܢܢ ܘܫܝܥܐ ܘܣܘܢܐ، ܟܠܢ ܩܘܪܕܝܐ ܥܪܒܝܐ. ܕܪܚ ܠܕܐܢ ܪܘܫܡܐ ܕܝܘܚ ܡܘܪܡܢ ܠܗ، ܕܐܟܝ ܡܬܚ ܫܘܝܘܬܐ ܒܐܬܪܐ، ܕܐܟܝ ܡܬܚ ܚܐܪܘܬܐ ܒܐܬܪܐ، ܕܐܟܝ ܡܬܚ ܕܝܡܘܩܪܛܝܘܬܐ ܓܘ ܐܬܪܐ. ܫܘܠܛܢܐ ܕܩܢܘܢܐ ܐܡܪܢ، سلطة القانون، ܐܬܝܐ ܠܩܕܡܐ، ܡܬܚ ܫܘܝܘܬܐ، عدالة. ܓܘ ܐܘܡܬܢ، ܗܠܒܬ ܠܐ ܝܠܗ ܠܙܡ ܐܡܪܚ ܠܗ، ܚܕ ܐܡܝܪܗ ܐܠܦܝ̈ܐ ܕܓܗ̈ܐ ܘܕܐܡܪܚ ܠܗ. ܐܚܢܢ ܝܘܚ ܚܕܐ ܐܘܡܬܐ. ܚܕܐ ܐܘܡܬܐ ܝܠܗ ܗܡܙܡܢ̈ܐ ܕܐܡܪܚ ܠܗ ܡܢ ܬܫܥܝܬܢ ܒܒܠ ܘܐܬܘܪ، ܡܢ ܐܕܝܘܡ ܠܫܢܢ ܕܝܠܗ ܚܕ ܠܫܢܐ، ܡܢ ܐܬܪܢ ܝܠܗ ܚܕ ܐܬܪܐ ܘܚܕ ܐܪܥܐ، ܡܢ ܩܢܝܬܢ ܕܥܬܝܕ ܕܝܢ ܝܠܗ ܚܕ ܕܥܬܝܕ، ܚܕ destiny. ܠܐ ܡܓܪܒܝ ܦܪܫܝ ܠܢ ܡܢ ܚܕܕܐ. ܐܕܝܘܡ ܐܚܢܝ ܐܝܟ ܕܐܡܪܚ ܪܫ ܫܢܬܐ ܒܒܠܝܬܐ ܐܬܘܪܝܬܐ، ܘܪܝܕܢ ܝܠܗ ܒܓܘ ܒܒܠ ܐܦ ܐܚܢܝ. ܠܐ ܝܘܚ ܢܘܟܪ̈ܝܐ ܡܘ ܐܬܪܐ، ܒܒܠ ܝܗܘܐ ܐܒܗ̈ܬܢ. ܡܢ ܒܒܠ ܦܠܝܛ ܠܢ ܒܢܐ ܠܢ ܐܬܘܪ. ܦܫܡܢ ܐܡܪܝ، ܓܗ ܐܢ ܝܠܗ ܡܪܕܘܝܐ ܚܕ ܫܠܝܛܢܐ، ܚܕ ܚܘܟܡܐ، ܩܕ ܦܘܠܓܐ ܒܪܐ ܓܘ ܐܘܡܬܝ، ܝܢ ܝܕܥܬܐ ܠܝܬ ܠܗ ܘܦܪܡܝܬܐ ܠܝܬ ܠܗ ܒܬܫܥܝܬܐ ܘܐܒܗ̈ܬܐ ܡܢܝ ܝܠܗ. ܠܫܢܘܟ ܝܠܗ ܚܕ ܠܫܢܐ. ܐܢܬ ܠܐ ܒܣܢܕܐ ܗܘ ܠܫܢܐ ܗܝ ܡܪܕܘܬܐ. ܘܐܢ ܠܝܬ ܠܘܟ ܠܫܢܐ ܘܡܪܕܘܬܐ، ܠܝܬ ܠܘܟ ܠܫܢܐ ܠܐ ܗܘܐ ܠܘܟ ܡܪܕܘܬܐ، ܐܢ ܠܝܬ ܠܘܟ ܡܪܕܘܬܐ ܠܐ ܝܘܬ ܐܘܡܬܐ. ܒܣ ܕܐܟܝ ܡܪܘܡܐ ܪܘܫܡܐ ܕܐܕܝܘܡ ܦܝܫܐ ܝܘܬ ܐܘܡܬܢܝܐ ܩܫܝܐ، ܐܝܢܐ ܟܘ ܡܢܕܝ ܡܢ ܡܪܕܘܬܐ ܐܘܡܬܢܝܬܐ ܠܝܬ ܠܘܟ. ܐܘ ܕܝܠܗ ܫܪܝܪܐܝܬ ܐܘܡܬܢܝܐ، ܩܡ ܟܠ ܡܢܕܝ ܠܫܢܐ ܡܚܒ ܠܗ، ܣܢܕ ܠܗ، ܡܩܪܐ ܠܗ، ܡܠܦ ܠܗ، ܘܚܪܬܐ ܐܬܐ ܡܨܘܬ ܠܗ ܒܘܬ ܐܘܡܬܐ. ܐܚܢܝ ܗܝ ܡܙܠܬܐ ܕܚܙܐ ܠܗ، ܐܢ ܐܟܐ ܐܢ ܓܘ ܕܫܬܐ ܕܢܝܢܘܐ، ܦܫܡܢ ܐܡܪܢ، ܬܟܠܬ ܐܬܝ ܠܩܕܡܐ ܡܢܢ، ܣܢܕܝ ܠܢ، ܣܒܒ ܐܚܢܢ ܚܝܠܢ ܐܒܘܟܘܢ ܝܠܗ، ܚܝܠܢ ܒܟܢܫܐ ܝܠܗ، ܒܐܘܡܬܐ. ܠܐ ܝܘܚ ܡܪܘܬܐ ܠܐ ܕܢܘܛܐ ܘܠܐ ܬܓܪܘܬܐ ܕܚܕܟܡܐ ܕܝܠܗ ܥܒܕܐ ܠܗ. ܐܚܢܝ ܐܝܬܠܢ ܗܝܡܢܘܬܐ، ܒܗܝܡܢܘܬܐ ܒܘܫ ܩܘܝܐ ܝܘܚ ܡܢܝܗܝ. ܦܣܒܪܐ ܐܝܬܠܢ ܩܕ ܪܫܝ ܐܢܝ ܕܝܢܐ ܒܙܪܥܐ ܦܘܠܓܐ ܓܘ ܐܘܡܬܐ، ܝܢ ܒܥܝ ܦܪܫܝ ܠܗ ܐܘܡܬܐ ܩܛܥ̈ܐ، ܚܕܟܐ ܚܝܪܝ ܒܘܫ ܙܘܕܐ، ܒܘܫ ܥܡܩܘ. ܐܘܐ ܥܐܕܐ ܝܠܗ ܥܐܕܐ ܐܘܡܬܢܝܐ ܡܓܡܘܝܢ ܠܐܟܐ ܚܙܝܬܘܢ ܐܕܝܘܡ، ܒܢܘܢ̈ܐ ܕܒܓܕܝܕܐ ܝܗܘܐ ܠܐܟܐ ܡܪܘܡܐ ܐܬܐ، ܝܢ ܒܢܘܢ̈ܐ ܕܐܠܩܘܫ ܝܗܘܐ، ܝܢ ܒܢܘܢ̈ܐ ܕܛܘܪ ܥܒܕܝܢ ܝܗܘܐ ܡܢܢ ܠܐܟܐ. ܝܠܗ ܚܕܐ ܐܘܡܬܐ، ܠܐ ܦܪܫܝ ܠܢ ܡܢ ܚܕܕܐ. ܗܘ ܝܘܡܐ ܒܬ ܗܘܚ ܒܪܫܐ ܪܡܐ ܓܘ ܐܬܪܐ، ܐܝܢܐ ܟܢ ܗܘܚ ܦܘܠܓܐ. ܐܘ ܡܫܝܚܐ ܗܘܡܙܡ ܠܗ ܒܗܘ ܡܢܕܝ. ܗܘ ܒܝܬܐ ܕܦܐܫ ܦܘܠܓܐ ܓܘܗ ܗܘ ܒܬ ܬܠܚ ܒܚܪܘ. ܗܝܓܗ ܕܐܟܝ ܐܚܢܝ ܥܠܢ̈ܐ ܓܘ ܥܕܬܐ ܐܬܝ ܗܕܟܐ ܦܝܫܝ ܒܪܩܘܒܠ ܕܚܕܕܐ، ܚܕ ܡܪܦܐ ܒܗܘ ܐܚܪܢܐ، ܐܝ ܠܐ ܝܠܗ ܩܒܠܬܐ ܝܥܢܝ. على كل، ܕܝܪܢ ܚܒܪܝ ܐܚܪܝܐ ܐܡܪܢ ܠܗ، ܐܚܢܢ ܐܝܐ ܒܠܟܐ ܕܝܠܗ ܐܢܐ ܙܘܕܐ ܠ20 ܫܢ̈ܐ ܓܘ ܕܐܝܐ ܡܕܝܢܬܐ ܗܕܟܐ ܡܙܝܘܚܚ، ܐܕܝܘܡ ܫܩܠܐ ܠܗ ܫܘܦܐ ܓܘ ܟܠܗ ܒܪܝܬܐ، ܚܕܘܬܐ ܝܠܗ ܩܬܢ. ܐܝܢܐ ܬܟܠܬ ܗܘ ܟܠܢ ܒܚܫܒܝ ܠܗ، ܒܚܫܒܝ ܠܗ ܩܐ ܚܘܝܕܐ ܕܐܘܡܬܐ. ܐܢܝ ܝܠܗ أساس ܡܢܬܝܬܐ ܘܩܢܝܬܐ ܙܕܩ̈ܐ ܐܘܡܬܢܝ̈ܐ. ܡܘܒܪܐ ܐܚܪܢܐ ܐܡܪܢ، ܗܝܒܝ ܐܝܬܠܢ ܩܕ ܫܘܬܐܣܢ ܓܒܢ ܡܘܕܟܪܝ، ܗܘܚ ܒܘܫ ܙܘܕܐ ܩܘܪܒܐ ܠܚܕܕܐ. ܐܚܢܝ ܠܐ ܝܘܚ ܡܘܬܒܐ ܗܝܟ ܚܕ veto ܠܐܦ ܚܕ. ܐܝܢܐ ܐܝܓܗ ܕܗܘܐ ܠܗ ܨܒܝܢܐ ܐܚܪܐ، ܦܘܣܩܢܐ ܐܚܪܐ، ܗܘ ܐܚܘܢܢ ܝܠܗ. ܡܗܝܡܢ ܒܚܘܝܕܐ ܕܐܘܡܬܐ، ܗܘ ܝܠܗ ܗܪ ܐܝܟ ܕܟܬܒܐ ܚܕ ܙܘܥܐ ܝܠܗ. ܐܝܢܐ ܐܢ ܬܚܡܢ ܐܚܢܝ ܐܢ ܝܘܚ ܬܪܝ ܘܬܠܬܐ، ܠܐ ܒܠܐ ܠܐ ܝܘܚ ܚܘܪܒܐ. ܗܘ ܝܢ ܒܫܠܡܐ ܝܠܗ ܠܚܕ ܓܒܐ ܘܕܪ ܡܢ ܐܘܡܬܐ ܕܠܐ ܒܥܐ ܠܗ ܚܝܪ ܕܐܝܐ ܐܘܡܬܐ، ܝܢ ܠܝܬ ܠܗ ܝܕܥܬܐ ܘܦܪܡܝܬܐ ܒܫܘܠܐ ܦܘܠܚܢܐ ܕܝܗ، ܒܐܘܡܬܐ ܕܝܗ. ܦܣܒܪܐ ܐܝܬܠܢ ܐܦ ܓܒ̈ܐ ܫܘܬܐܣ̈ܐ ܕܐܘܡܬܢ ܗܘܐ ܠܢ ܚܕܟܡܐ ܦܣܘܥܝܬ̈ܐ ܩܘܪܒܐ ܕܐܢܐ إن شاء الله. ܐܝܕܢ ܦܫܝܛܬܐ ܝܠܗ، ܦܫܝܛܬܐ ܝܠܗ ܠܕܐܢܝ ܕܝܠܗ ܦܘܣܩܢܐ ܐܚܪܐ ܘܨܒܝܢܐ ܐܚܪܐ. ܐܡܐ ܩܐ ܐܡܐ. ܠܝܬܠܢ ܟܘ veto ܠܐܦ ܚܕ ܐܢܫܐ. ܘܠܐ ܝܘܚ ܐܚܢܝ ܙܒܝܛܐ ܠܗ ܐܘܡܬܐ ܡܘܬܝܐ ܠܗ ܠܐܟܐ ܟܠܗ ܒܚܝܠܐ. ܐܘܡܬܐ ܒܚܐܪܘܬܐ ܕܓܢܗ ܐܬܝܬܐ ܝܠܗ ܠܐܟܐ. ܚܕܟܡܐ ܐܡܪܐ ܝܠܗ ܟܠܗ ܙܡܪ̈ܐ ܒܫܩܠܐ ܝܠܗ ܙܘܥܐ. ܟܠܗ ܠܐ ܡܢ ܟܢܫܐ، ܐܚܢܝ ܠܐ ܝܘܚ ܫܩܝܠܐ. ܟܢܫܐ ܒܓܢܗ ܐܬܝܐ ܝܠܗ. ܟܢܫܐ ܐܬܝܐ ܝܠܗ ܣܒܒ ܒܝܕܥܝܐ ܝܠܗ ܡܢܝ ܝܠܗ ܐܨܠܝܐ، ܡܢܝ ܙܝܦܢܐ. ܡܓܒܘܝܐ ܝܠܗ ܓܘ ܐܘܡܬܐ، ܝܕܥ ܪܒܐ ܨܦܝܝ ܐܘܡܬܐ ܐܝܬ ܠܗ ܥܝܢܐ، ܐܝܬ ܠܗ ܨܠܝܠܐ ܝܠܗ. ܝܕܥܝ ܦܪܫܝ ܡܢܝ ܝܠܗ، ܠܐ ܒܥܝܢ ܙܘܕܐ ܡܙܝܕܢ، ܡܢܝ ܕܘܙ ܡܢܝ ܠܐ ܕܘܙ. ܚܕ ܓܗܐ ܐܚܪܬܐ ܒܥܝܢ ܛܥܢܢ ܡܢܬܐ ܡܢ ܟܠܘܟܘܢ، ܛܥܢܚ ܡܢܬܐ ܡܢ ܟܠܗ ܐܘܡܬܢ، ܟܠܗ ܒܪܝܬܐ ܕܝܠܗ ܩܝܡܐ ܡܙܝܘܚܐ ܒܐܢܝ ܝܘܡܬ̈ܐ، ܐܡܪܚ ܠܗ ܐܘܡܬܢܝ̈ܐ، ܙܘܝܚܐ ܐܘܡܬܢܝܐ، ܥܐܕܘܬ̈ܐ ܐܘܡܬܢܝ̈ܐ. ܣܒܪܐ ܐܝܬܠܢ ܡܢܕܝ ܕܦܝܫܐ ܝܠܗ ܐܕܝܘܡ ܓܘ ܦܪܠܡܢ ܕܥܝܪܩ ܝܢ ܓܘ ܐܩܠܝܡܐ، ܡܨܚ ܡܫܪܪܚ ܠܗ، ܐܘܦܢ ܕܠܐ ܝܘܚ ܐܕܝܘܡ ܬܡܐ، ܦܝܫܐ ܝܠܗ ܓܢܝܒܐ ܟܘܪܣܝܐ ܡܢ ܐܘܡܬܐ. ܐܝܢܐ ܡܢܕܪܫ ܓܪܒܚ ܐܚܢܝ ܠܐ ܝܠܗ، ܪܘܚܢ ܠܐ ܝܠܗ ܫܡܛܐ، ܐܚܢܝ ܗܪ ܐܢܝ ܝܘܚ، ܐܢܝ ܒܚܫܒܐ ܗܘܘ ܐܢ ܓܢܒܝ ܗܘܘ ܠܗ ܦܪܩܐ ܗܘܐ ܩܨܬ ܕܝܢ، ܐܝܢܐ ܠܐ ܝܠܗ، ܓܠܝܛܐ ܝܠܗ، ܪܒܐ ܝܠܗ ܓܠܝܛܐ. ܪܒܐ ܝܠܗ ܓܠܝܛܐ ܒܕܐܝܐ ܟܢܫܐ ܠܐ ܡܨܝ، ܡܨܝ ܓܢܒܝ ܓܟܝܬܝ، ܡܨܝ ܓܢܒܝ ܙܘܙܝ، ܐܚܟܝ ܠܐ ܡܨܝ ܓܢܒܝ ܚܘܒܐ ܕܟܢܫܐ ܡܢ ܙܘܥܐ ܘܡܢ ܫܒܝܠܐ ܬܪܝܨܐ ܕܐܘܡܬܐ. ܚܘܬܡܐ ܗܘܝܬܘܢ ܒܣܝܡ̈ܐ ܪܒܐ ܚܕ ܓܗܐ ܐܚܪܬܐ. ܦܚܠܝܬܘܢ ܠܝ ܓܘ ܗܕܟܐ ܝܠܗ ܩܣܡܬܢ ܐܝܐ ܘܐܚܟܝ ܐܚܪܢܐ. ܙܘܝܚܐ ܐܘܡܬܢܝܐ، ܣܢܝܩܬܐ ܝܠܗ ܗܘܚ ܚܐܨܪ. ܒܣܝܡ̈ܐ ܪܒܐ ܩܐ ܡܫܡܥܬܘܟܘܢ ܚܝܐ ܓܢܘܟܘܢ. ܒܣܝܡܐ ܪܒܝ ܝܘܢܕܡ ܟܢܐ ܠܐܗܐ ܡܡܠܠܐ ܛܝܡܢܐ. ܐܪܥܟ ܚܪܚܬܐ ܡܫܬܢܐ ܒܕܡܝ ܙܟܝܐ، ܓܢܝ ܕܒܚܐ ܒܥܒܕܢܐ ܠܡܕܒܚܐ ܩܕܡܝܐ، ܩܕ ܡܨܝ ܚܝܝ ܒܪܘܢܝ ܐܬܘܪܝܐ. ܗܕܝܐ ܒܬ ܗܘܚ ܥܡ ܡܡܠܠܐ ܕܡܘܬܒܐ ܐܘܡܬܢܝܐ ܐܬܘܪܝܐ ܕܐܠܝܢܘܝ، ܡܩܪܘܒ ܠܗ ܡܝܩܪܐ ܐܘܓܪ ܡܠܟ ܐܣܡܥܝܠ. ܫܠܡܐ ܠܘܟܘܢ ܒܢܘܢ̈ܐ ܕܐܘܡܬܢ. ܫܝܠܐ ܡܢ ܫܝܟܓܘ ܡܘܬܝܐ ܠܢ ܩܪܬܐ ܐܠܘܟܘܢ ܠܐܟܐ. ܐܝܐ ܦܝܫܟܫ ܕܝܕܢ ܐܠܘܟܘܢ. ܠܐ، ܠܐ، ܫܟܪܐ. ܢܛܪ ܐܪܙܐ ܕܙܘܥܐ ܕܝܡܘܩܪܛܝܐ ܐܬܘܪܝܐ، ܥܡ ܟܠܗ ܗܕܡ̈ܐ ܘܗܕܡܝ̈ܬܐ ܕܐܗܐ ܙܘܥܐ ܚܩܝܪܐ، ܟܠܗ ܒܢܘܢ̈ܐ ܘܒܢܬ̈ܐ ܕܐܘܡܬܢ ܕܝܢܐ ܡܫܘܪܟܐ ܥܡܢ. ܐܝܬ ܠܝ ܐܝܩܪܐ ܘܛܥܢܬܐ ܕܡܢܬܐ ܡܢܘܟܘܢ ܩܕ ܝܗܒܐ ܠܘܟܘܢ ܐܗܐ ܦܪܣܬ ܐܠܢ، ܒܫܡܐ ܕܡܘܬܒܐ ܐܘܡܬܢܝܐ ܐܬܘܪܝܐ ܒܐܠܝܢܘܝ، ܩܡ ܡܩܪܒܚ ܬܗܢܝܬܢ ܒܐܘܐ ܝܘܡܐ ܓܘܪܐ، ܐܘܐ ܝܘܡܐ ܚܩܝܪܐ ܓܘ ܬܫܥܝܬܐ ܕܝܕܢ. ܒܗܝܒܝ ܝܘܢ ܗܘܚ ܗܕܟܐ ܟܠܗ ܥܕܢܐ ܩܡܝܛܐ ܒܚܕܕܐ. ܪܒܝ ܝܥܩܘܒ ܡܘܕܟܪܗ ܓܘ ܡܡܠܠܐ ܕܝܕܗ ܩܕ ܡܓܪܘܒܐ ܝܠܗ ܡܚܝܐ ܐܠܢ. ܐܝܢܐ ܐܢܐ ܒܚܫܒܬܝ ܐܚܢܝ ܝܘܚ ܡܚܝܐ ܠܓܢܢ. ܐܢ ܐܚܢܝ ܠܐ ܗܘܚ ܚܕ ܢܘܟܪܝܐ ܠܐ ܥܒܕ ܠܢ ܚܕ ܐܘܝ، ܗܘ ܩܐܡ ܕܪܩܘܒܠܢ. ܡܓܘܢ ܐܝܬ ܦܠܚܐ ܠܐ ܒܐܘܪܚܐ ܕܘܙ. ܐܕܝܘܡ ܝܘܡܐ ܐܢܐ ܠܐ ܝܘܢ ܓܒܝܐ، ܗܝܟ ܠܐ ܝܘܢ ܗܘܝܐ ܓܒܝܐ. ܐܝܢܐ ܗܘܠܗ ܡܕܘܥܐ ܩܐ ܕܘܢܝܐ، ܩܐ ܟܠܗ ܚܙܐ ܠܗ ܐܕܝ ܝܠܗ ܦܠܚܐ ܠܐܪܥܐ. ܓܪܓ ܐܘ ܕܠܐ ܦܠܚ، ܦܠܛ ܒܓܢܗ، ܐܢ ܦܠܛ ܒܐܘܪ̈ܚܬܐ ܐܚܪ̈ܢܐ. ܐܢ ܠܐ ܡܣܦܚ ܚܕܕܐ، ܗܝܟ ܠܐ ܡܛܚ ܠܚܩܘܬܢ. ܐܚܢܝ ܡܪܚ ܒܬ ܐܬܚ ܠܐܬܪܐ ܕܐܒܗ̈ܬܢ، ܐܝܢܐ ܥܠܬܐ ܕܦܫܡܬܐ ܝܠܗ ܕܐܬܝ ܠܐܬܪܐ ܕܐܒܗ̈ܬܝ ܡܟܠܝ ܠܝ ܓܘ airport ܒܣܥܬ̈ܐ، ܘܐܦ visa ܫܩܠܝܢ، ܘܠܐ ܩܒܠܝ ܡܗܡܙܡܝܢ ܒܫܘ ܠܫܢܐ ܐܢ ܠܐ ܝܠܦܝܢ ܠܫܢܐ. ܐܝܐ ܗܘ ܡܢܕܝ ܕܚܙܐ ܠܝ ܒܥܝܢܝ ܘܐܢܐ ܬܡܪܝܢ ܫܪܪܐ، ܐܢ ܗܘܐ ܡܘܕܝ، ܐܢ ܡܘܕܝ ܒܪܐ ܓܘ ܕܘܢܝܐ ܫܪܪܐ ܓܪܓ ܦܝܫܐ ܐܡܝܪܬܐ. ܡܘܟܠܐ ܠܗ ܐܠܝ ܒܣܥܬ̈ܐ. ܐܝܢܐ ܐܡܝܪܝ ܩܐ ܚܕ ܡܢܗ، ܐܡܝܪܝ ܐܢܐ ܗܘ ܐܬܪܝ ܝܠܗ ܒܚܝܠܐ ܕܐܠܗܐ ܬܐ ܥܕܢܐ ܕܐܬܝܢ ܘܕܥܒܪܝܢ ܡܐܟܐ ܘܐܦ ܚܕ ܠܐ ܐܡܪܝ ܠܗ ܟܕ ܒܚܫܐ. ܗܘܝܬܘܢ ܒܣܝܡ̈ܐ ܪܒܐ، ܒܗܝܒܝ ܝܘܢ ܐܝܐ ܫܢܬܐ ܗܘܝܐ ܫܢܬܐ ܩܐ ܒܪܝܟܐ ܩܐ ܟܠܗ ܒܢܘܢ̈ܐ ܘܒܢܬ̈ܐ ܕܝܕܢ، ܟܠܗ ܩܘܪ̈ܢܝܬܐ ܕܕܘܢܝܐ ܘܟܦܫܚ ܠܐܟܐ ܓܘ ܐܬܪܐ ܕܐܒܗ̈ܬܢ ܟܠܢ ܒܚܐܪܘܬܐ. ܒܣܝܡ̈ܐ ܪܒܐ. ܒܣܝܡܐ ܪܒܐ ܠܡܝܩܪܘܬܘܟ ܠܐܗܐ ܡܡܠܠܐ. ܟܠܕܘ ܐܫܘܪ ܣܘܪܝܝܐ، ܚܕ ܫܡܐ ܟܬܝܒܐ ܠܩܝܐ، ܓܘ ܒܝܬ ܢܗܪܝܢ ܒܚܝܐ، ܚܕ ܢܝܫܐ ܐܘܡܬܢܝܐ. ܐܪܚܢ ܡܝܩܪ̈ܐ، ܗܕܝܐ ܒܗܘܚ ܥܡ ܡܡܠܠܐ ܕܡܛܟܣܬܐ ܕܓܫܪܘ، ܒܬ ܡܩܪܘܒ ܠܗ ܡܝܩܪܐ ܦܝܬܪ ܐܘܪܗܡ. ܫܒܘܩ ܦܩܕ. ܫܠܡܐ ܘܒܪܟܬܐ ܕܐܟܝܬܘ 6703 ܡܢ ܓܫܪܘ ܩܐ ܟܠܗ ܒܢܝ̈ ܐܘܡܬܢ ܓܘ ܬܒܝܠ. ܚܘܕܬܐ ܕܢܝܣܢ، ܚܘܕܬܐ ܕܓܫܪܐ ܒܝܢܬ ܡܥܪܒܐ ܘܡܕܢܚܐ. ܡܢ ܩܕܡ 10 ܫܢ̈ܐ، ܒܪܐ ܠܗ ܚܕ ܪܢܝܐ ܛܒܐ ܠܡܡܛܘܝܐ ܥܠܝܡ̈ܐ ܕܓܠܘܬܐ ܠܐܬܪܐ ܕܐܒܗ̈ܬܢ. ܓܘ ܕܐܢܝ 10 ܫܢ̈ܐ ܕܥܒܪ، ܬܦܝܩܚ ܒܫܘܬܐܣ̈ܐ ܦܪ̈ܝܫܐ، ܓܒ̈ܐ ܘܥܕܬ̈ܐ، ܒܢܝܚ ܝܣܘܪܐ ܕܚܒܪܘܬܐ ܡܢ ܡܬܐ ܠܡܬܐ، ܥܒܝܪܚ ܓܘ ܚܫܐ ܘܬܥܙܝ ܘܪܩܝܕܚ ܓܘ ܚܠܘܠܢ̈ܐ. ܓܘܓܐ ܓܘܓܐ ܓܘ ܡܕܝܢܬܐ ܕܢܘܗܕܪܐ ܒܢܝ̈ ܐܘܡܬܢ ܪܓܫ ܠܢ ܒܣܒܪܐ ܕܐܘܡܬܢ، ܚܕܘܬܐ ܕܐܘܡܬܢ. ܦܪܝܫܐܝܬ، ܐܝܬܠܢ ܛܥܢܬܐ ܕܡܢܬܐ ܡܢ ܡܘܬܒܐ ܐܬܘܪܝܐ ܕܐܠܝܢܘܝ ܩܕ ܣܢܕ ܠܗ ܚܕ ܕܪܝܐ ܕܝܠܘܦ̈ܐ، ܘܗܘܐ ܠܗܘܢ ܡܨܝܢ̈ܐ ܕܐܬܝ ܡܢܢ ܐܝܐ ܫܢܬܐ. ܒܫܡܝ ܘܒܫܡܐ ܕܥܒܘܕ̈ܐ ܟܫܝܪ̈ܐ ܕܓܫܪܘ، ܘ34 ܓܢܬ̈ܐ ܕܝܢܐ ܣܓܒܘܪܐ ܠܐܬܪܐ ܩܐ ܓܗܐ ܩܕܡܝܬܐ، ܒܪܘܟܐ ܝܘܚ ܪܫ ܫܢܬܐ ܐܫܘܪܝܬܐ ܩܐ ܟܠܗ ܒܢܝ̈ ܥܡܢ. ܬܘܕܝ ܣܓܝ. ܐܝܐ ܒܪܬܐ ܙܥܘܪܬܐ ܘܠܐ ܛܠܝܩܬܐ ܠܘܝ ܙܡܬ، ܒܪܬܐ ܕܝܢ ܝܠܗ ܐܬܝ ܫܩܠܝ ܠܗ ܡܐܟܐ. ܫܡܗ ܟܐܬܪܝܢ. ܝܐ ܒܢܘܢܝ ܪܘܫܘܢ، ܥܠ ܙܕܘܥܬܐ ܕܘܫܘܢ، ܐܢ ܒܥܝܬܘܢ ܙܕܩܘܟܘܢ، ܒܐܘܪܚܐ ܕܣܗܕ̈ܐ ܚܘܫܘܢ. ܐܗܐ ܐܘܪܚܐ ܐܬܘܪܝܬܐ ܗܡܫܐ ܝܠܗ ܚܝܬܐ، ܒܐܠܦܝ̈ܐ ܕܫܢ̈ܐ ܘܕܪ̈ܐ ܚܝܬܐ ܝܠܗ ܘܗܝܟ ܠܐ ܡܝܬܐ. ܗܕܝܐ ܒܬ ܗܘܚ ܥܡ ܡܡܠܠܐ ܕܪܫܐ ܕܡܘܬܒܐ ܥܡܡܝܐ ܐܬܘܪܝܐ ܕܣܘܪܝܐ، ܡܩܪܘܒ ܠܗ ܡܝܩܪܐ ܐܠܝܣ ܥܢܬܪ. ܡܢ ܚܒܘܪ ܕܘܪܒܢܐ، ܡܢ ܡܬܘܬ̈ܐ ܕܚܒܘܪ ܠܒܝܫܐ ܟܘܡܐ، ܒܕܪܝܐ ܗܘܪ، ܡܢ ܣܗܕܢ ܡܓܝܠܝܒܐ ܠܚܢܦܐ، ܡܢ ܛܠ ܣܥܘܪܐ ܣܒܐ ܓܘܢܩ، ܐܬܐ ܠܢ ܕܪܚ ܚܕ ܫܠܡܐ ܠܒܢܝ̈ ܥܡܢ ܓܘ ܐܬܪܐ ܕܐܒܗܬܢ، ܘܒܩܠܐ ܪܡܐ ܡܩܘܚܚ. ܒܢܘܢ̈ܐ ܕܐܫܘܪ ܠܐ ܡܝܬܝ، ܒܢܘܢ̈ܐ ܕܐܫܘܪ ܒܬ ܚܝܝ. ܐܢ ܓܪܒܝ ܠܡܚܝܢ ܙܩܝܦܐ، ܐܚܢܢ ܩܒܠܚ، ܗܝܟ ܠܐ ܫܬܩܚ. ܝܗܘܐ ܚܕ ܚܘܠܡܐ ܩܐ ܕܝܝ ܕܥܒܕܢ ܗܘܐ ܚܕ زيارة ܠܐܬܪܐ ܕܐܒܗܬܝ، ܐܢܐ ܥܒܝܕܢ زيارة، ܩܕ ܬܦܩܢ ܗܘܐ ܒܩܒܪܐ ܕܣܗܕ̈ܐ ܙܘܥܢ ܐܬܘܪܝܐ، ܦܝܫ ܠܗܘܢ ܙܪܝܥܐ ܒܐܪܥܐ ܕܐܒܗܬܢ، ܕܪܐ ܠܢ ܚܕ ܫܠܡܐ ܐܠܝܗܝ. ܒܪܟ ܠܢ ܘܐܡܝܪܢ، ܦܚܠܘ ܠܢ ܣܗܕܢ، ܩܘܠܐ ܕܝܗܒ ܠܢ ܩܐ ܕܝܘܟܘܢ ܠܐ ܦܠܛ ܠܢ ܚܫܝܚܐ ܐܠܗ. ܡܚܘܝܢ. ܠܐ ܒܪܟܚ ܠܡܢܝ ܫܒܝܩ ܠܗ ܠܣܗܕܢ ܘܥܪܩ ܠܗ. ܘܒܛܠܒܚ، ܐܢܐ ܫܡܥ ܠܝ ܡܢ ܡܝܩܪܐ ܝܘܢܕܡ، ܛܠܒܢ ܡܢ ܒܢܝ̈ ܥܡܝ ܡܢ ܫܘܬܐܣ̈ܐ ܘܓܒ̈ܐ، ܓܒܐ ܕܙܪܥܝ ܟܬܘ̈ܐ ܒܐܘܪܚܐ ܕܐܘܚܕܠܐ، ܙܪܥܝ ܘܪ̈ܕܐ ܘܙܪܥܝ ܚܘܝܕܐ ܘܚܘܒܐ. ܠܐ ܗܘܚ ܪ̈ܓܐ ܡܗܘܡܢ̈ܐ ܘܒܚܝܐ ܫܠܡܐ ܘܡܫܦܪܬܐ، ܩܐ ܦܝܫܢ ܒܝܘܩܪܐ ܠܚܣܒܐ ܕܒܢܝ̈ ܥܡܝ. ܚܕܘܬܝ ܪܒܐ ܓܘܪܬܐ ܝܠܗ، ܘܒܬ ܛܠܒܢ ܡܢ ܪܫ ܙܘܥܐ ܘܡܢ ܒܢܝ̈ ܥܡܝ، ܫܢܬܐ ܕܝܠܗ ܒܐܬܝܐ ܒܢܘܢ̈ܐ ܕܚܒܘܪ، ܡܝܬܢܘܟܘܢ ܟܡܝܘܬܐ ܪܒܐ، ܩܕ ܡܙܒܛܚ ܩܐ ܕܝܘܟܘܢ ܗܠܐ ܦܝܫܐ ܝܘܚ ܓܘ ܚܒܘܪ، ܘܐܝܟ ܟܬܘ̈ܐ ܦܝܫܚ ܓܘ ܒܠܘܬܝܗܝ. ܘܒܣܝܡ̈ܐ ܪܒܐ، ܘܐܟܝܬܘ ܒܪܝܟܐ ܠܘܟܘܢ ܘܠܟܠ ܥܡܢ، ܐܬܪܢ ܘܓܠܘܬܐ. 6773، ܐܠܝܣ ܥܢܬܪ، ܪܫ ܗܕܡܐ، ܡܘܬܒܐ ܐܘܡܬܢܝܐ ܐܬܘܪܝܐ، ܘܓܒܐ ܣܘܪܝܝܐ ܕܝܡܘܩܪܛܝܐ، ܡܘܬܒܐ ܥܣܟܪ ܕܚܒܘܪ. ܚܕܟܡܐ ܩܪܬܐ ܡܘܕ ܕܟܪܢ ܠܝ. ܒܣܝܡܐ ܪܒܐ. ܒܣܝܡܐ ܡܝܩܪܐ ܐܠܝܣ ܥܢܬܪ ܠܕܐܗܐ ܡܡܠܠܐ. ܢܘܗܕܪܐ ܒܩܠܐ ܚܠܝܐ، ܒܙܡܪܐ ܒܢܝܣܢ ܕܐܬܐ، ܓܘܢܩ̈ܐ ܘܚܡܬ̈ܐ ܡܠܝܬܐ، ܡܣܘܩܠܐ ܒܓܘܢ̈ܐ ܚܕܬ̈ܐ. ܘܐܕܝܐ ܦܩܕܐ ܡܝܩܪܬܐ ܙܟܝܐ ܟܢܣܘ ܠܡܩܪܒܬܐ ܕܡܡܠܠܐ ܕܚܘܝܕܐ ܕܢܫ̈ܐ ܐܬܘܪ̈ܝܐ ܣܘܝܕ. ܫܠܡܐ ܥܠܝܟܘܢ، ܫܠܘܡܐ ܥܠ ܟܠܝܟܘܢ. ܗܪܟܐ ܡܢ ܡܕܝܢܬܐ ܕܢܘܗܕܪܐ، ܒܫܡܐ ܕܚܘܝܕܐ ܐܬܘܪܝܐ ܕܢܫ̈ܐ ܕܣܘܝܕ، ܥܡ ܐܗܐ ܕܘܡܝܕܐ، ܥܡ ܡܣܚܬܝܕܐ ܕܝܠܗ ܢܘܝܕ، ܥܡ ܐܗܐ ܕܘܡܝܕܐ ܕܐܬܢ ܗܪܟܐ ܥܡ ܡܣܚܬܐ ܕܣܡܐ ܝܘܡܢܐ ܚܝܐ ܥܡܝܢܐ ܟܡܢܚܘ ܠܟܠܝܟܘܢ ܐܟܝܬܘ ܕܫܬܐ ܕ6773 ܗܘܝܐ، ܐܠܦܐ ܒܪܝܟܐ ܚܕ ܒܚܕ ܡܢܝܟܘܢ. ܕܝܠܗ ܢܘܝܕ ܗܘܝܐ ܫܬܐ ܐܟܝܬܘ ܕܒܪܝܟܐ ܠܘ ܥܡܝܕܢ ܕܟܚܘܝܢ ܒܢ ܐܪܒܥ ܒܪܝܘܬܐ ܩܪܢܘܬܐ ܕܒܪܝܬܐ ܟܠܗ. ܚܘܝܕܐ ܟܐܡܪ ܗܠܒܬ ܬܘܕܝ ܣܓܝ ܕܝܘܡܢܐ ܕܟܬܝܐ ܪܫܡܝܐ ܒܡܕܝܢܬܐ ܕܟܬܝܐ ܒܢܘܗܕܪܐ. ܗܢܘ ܡܕܐ ܪܒܐ ܝܐ ܠܘ ܚܘܝܕܐ ܕܢܫ̈ܐ. ܚܘܝܕܐ ܕܢܫ̈ܐ ܟܬܠܗ ܬܪܝ ܢܝܫ̈ܐ، ܟܒܥܝܢܐ ܕܗܘܝܢܐ ܒܙܝܕ ܩܝܕܢ ܡܩܘܝܢܐ ܘܠܫܢܐ ܕܝܡܐ، ܐܝ ܗܝܘܬܝܕܢ، ܐܝ ܡܪܕܘܬܝܕܢ، ܘܥܕܬ ܕܝܕܢ ܕܦܝܫܝ ܥܡܝܢܐ. ܐܘܠܨܘܝܘܣ ܕܗܘܐ ܓܠܒܐ، ܕܗܘܝܢܐ، ܕܥܝܫܝܢܐ ܒܡܕܝܢܬܐ ܕܟܚܘܝܢܐ، ܥܡ ܙܕܩܐ، ܒܚܕܘܝܘܬܐ، ܘܒܫܘܝܘܬܐ، ܘܒܕܡܩܪܛܝܘܬܐ، ܥܡ ܥܡܐ ܕܟܥܝܫܝܢܐ ܥܡܝܗܝ. ܟܒܥܘܢܐ ܕܡܘܢܐ ܬܘܕܝ ܣܓܝ ܠܙܚܬܐ ܕܢܝܫܐ ܕܙܘܥܐ، ܦܬܚܐ ܐܒܘܬܬܐ، ܡܚܘܠܐ ܠܢ ܕܪܒܘܢܐ ܓܠܒܐ، ܫܡܥܝܢܐ ܐܘܡܕܐ ܕܟܝܬܘ ܒܠܒܝܗ، ܟܡܘܢܘ ܒܚܕܘ ܒܚܕܘ ܡܢܝ ܫܢܝ ܬܘܕܝ ܣܓܝ، ܘܕܝܠܗܘܢ ܠܐ ܩܪܝܒܘܬܘ ܕܙܢܘ ܙܪܝ ܠܢ، ܦܬܚܐ ܐܒܘܬܬܐ، ܬܘܕܝ ܬܘܕܝ ܠܚܘܒܘ ܕܡܚܘܠܟܘ ܠܢ. ܟܡܥܘܢܘ ܕܡܘܢܘ ܐܟܝܬܘ ܒܪܝܟܘ، ܐܟܝܬܘ ܦܝܪܘܙ ܒܝ، ܐܟܝܬܘ ܡܘܒܪܟ، ܐܟܝܬܘ kutlu olsun, Happy Assyrian New Year. ܥܡ ܡܝܠܢܝ ܟܡܥܘܢܘ ܩܪܝܘܢܘ ܡܝܩܪܘ ܝܘܢܕܢ ܟܢܐ ܕܘܬܐ ܠܡܨܕܪܘ، ܘܚܘܝܘ ܕܕܢܝ ܫܝܟܘ ܒܥܕ ܒܝܠܗ ܕܫܢܘ. ܗܘܝ ܠܢ ܫܒܬܘ ܐܚܢܐ ܗܪܟܐ ܒܥܝܢ، ܡܫܝܠܝ ܠܝ ܚܒܪܘ ܒܗܝܓܗ ܡܠܝ ܟܒܥܝܢܐ ܕܚܘܙܝܢܐ ܝܘܢܕܢ ܟܠܐ ܘܝܘܡܐ ܕܘܬܝܢܐ ܕܙܝܪܝܢܐ ܠܚܘܒܝܬܘ ܡܠܐ ܠܟܘܒܐ ܛܡܘ. ܒܣ ܐܙܢܘ ܠܝ ܩܪܝܬܘ ܕܢܘܗܕܪܐ، ܚܙܐ ܠܢ ܫܓܠܝܢܐ ܐܥܡܐ، ܗܘܠܐ ܠܢ ܝܘܩܪܘ ܓܠܒܐ، ܐܡܐ ܠܐ ܝܕܘܟ ܓܡܒܠܝܢܐ ܠܗ ܐܥܡܝܢܐ ܠܣܘܝܕ، ܟܬܠܢ ܓܠܒܐ ܫܘܒܗܪܐ ܒܘܟ، ܕܟܡܣܟܬ ܥܡ ܝܕܘܟ ܒܚܕܘܝܘܬܘ ܬܘܕܝ ܣܓܝ، ܬܘܚ ܠܡܨܕܪܘ. ܒܐܟܝܬܘ ܫܪܐ ܠܗ ܫܠܡܐ، ܙܘܥܐ ܕܐܘܡܬܢ ܠܩܕܡܐ، ܓܘ ܐܬܪܐ ܕܐܒܗ̈ܬܢ، ܐܕܝܘܡ ܒܪܐ ܠܗ ܩܘܝܡܐ. ܗܕܝܐ ܒܬ ܗܘܚ ܥܡ ܡܡܠܠܐ ܕܒܝܬ ܨܡܚܐ ܐܬܘܪܝܐ ܕܣܘܝܕ، ܣܘܕܪܬܠܝܐ، ܡܩܪܒܐ ܠܗ ܡܝܩܪܬܐ ܣܘܢܝܐ ܐܚܘ. ܫܠܘܡܐ ܘܪܫܐ ܕܫܢܬܐ ܒܪܝܟܬܐ ܥܠ ܟܠܝܟܘܢ. ܦܨܝܚܬܘܢ ܐܕܝܘܡ ܕܟܬܢܘ ܚܕܘ ܡܠܦܘܬ ܕܢܫ̈ܐ ܗܪܟܐ ܕܠܐܝܡܝ ܒܕܟܬܘܚܬܘ ܘܡܩܪܢܘܬܘ ܕܒܪܝܬܘ ܟܠܗ ܟܝܬܘ ܡܘܥܐ ܡܝܕܢ ܗܪܟܐ. ܟܬܚܘ ܫܠܘܡܐ ܚܡܝܡܐ ܡܢ ܡܕܝܢܬܐ ܕܣܘܕܪܬܠܝܐ ܘܡܘ ܣܘܝܕ. ܐܝ ܫܢܬܐ ܕܦܐܬ ܟܬܘܢ ܚܡܫܐ ܦܪ̈ܨܘܦܐ، group ܢܥܝܡܐ ܕܐܬܝܢܐ. ܐܕ ܫܢܬܐ ܗܘܝܢܐ 50 ܦܪ̈ܨܘܦܐ ܕܐܬܝܢ ܡܘ ܣܘܝܕ. ܕܐܠܗܐ ܕܨܒܐ، ܐܝ ܫܢܬܐ ܕܓܕܘܬܐ ܓܕܘܝܢܐ 1000 ܫܚܨܬ ܕܓܕܘܬܢ ܡܘ ܣܘܝܕ. ܡܕܐ ܣܓܝ ܡܦܨܚܘܢܐ ܝܘ ܕܓܠܬ ܡܝܢܐ ܗܘܚܐ ܣܓܝ ܡܢܝܢܐ ܕܥܡܐ ܒܚܕܐ ܕܘܟܬܐ ܘܒܝܘܡܐ ܕܦܨܝܚܘܬܐ. ܗܢܐ ܟܠܗ ܘܬܥܒܐ ܕܙܘܥܐ ܝܘ، ܬܘܕܝܬܐ ܣܓܝ ܕܡܚܕܪ ܠܗ ܗܘܚܐ ܝܘܡܐ ܕܠܐܝܡ ܘܥܡܝܕܢ ܡܢ ܐܪܒܥ ܩܪܢܘܬܐ ܘܐܬܪ̈ܘܬܐ ܡܫܚܠܦ̈ܐ ܕܠܬܡܝܢܐ ܒܚܕܐ ܕܘܟܬܐ ܚܕ ܡܚܝܕܐ ܒܚܕܐ ܕܘܟܬܐ ܘܒܦܨܝܚܘܬܐ. ܬܘܕܝܬܐ ܚܡܝܡܐ ܠܝ ܣܚܬܘܣܬܐ ܕܘܚܘ ܥܒܕܘ ܕܐܢ ܢܝܫ̈ܐ ܕܗܪܟܐ ܕܢܘܗܕܪܐ، ܕܟܠ ܩܐ ܚܕܝܪ̈ܐ ܝܢܐ ܕܡܥܕܪܝ، ܘܒܚܘܒܗ ܓܠܩܠܢ ܒܘܫ ܟܠ ܕܠܩܝܠܢ، ܟܡܢܐ ܬܘܕܝܘܬܗ ܣܓܝ، ܘܒܣܝܡܬܐ ܪܒܐ ܠܟܠ ܡܝܕܐ ܕܣܡܟܘ ܠܘܠܩܘ ܝܕܢ. ܬܘܕܝܘܬܗ. ܒܢܝ̈ ܐܘܡܬܢ ܚܒܝܒ̈ܐ، ܒܫܒܩܚ ܠܘܟܘܢ ܥܡ ܡܡܠܠܐ ܕܣܥܬܐ ܕܥܘܕܪܢܐ ܐܬܘܪܝܬܐ ܐܡܪܝܟܐ، ܡܩܪܘܒܐ ܠܗ ܪܫܐ ܕܣܥܬܐ ܡܝܩܪܬܐ ܢܬܠܝ ܒܒܠܐ. ܫܒܘܩ ܦܩܕܐ. ܒܢܝ̈ ܐܘܡܬܝ ܡܘܚܒ̈ܐ، ܫܠܡܐ ܠܘܟܘܢ. ܒܢܝ̈ ܐܘܡܬܝ ܡܘܚܒ̈ܐ، ܫܠܡܐ ܠܘܟܘܢ. ܡܩܪܘܒܐ ܝܘܢ ܬܗܢܝܬܝ ܒܘܬ ܐܟܝܬܘ 6773، ܕܟܦܝܫܐ ܝܘܚ ܠܐܟܐ ܡܢ ܟܠܗ ܦܢܝ̈ܬܐ ܕܬܒܝܠ، ܘܡܙܝܘܚܐ ܝܘܚ ܐܗܐ ܝܘܡܐ ܒܪܝܟܐ ܓܘ ܐܬܪܐ ܕܐܒܗ̈ܬܢ. ܡܢ ܓܒܐ ܕܓܢܝ ܘܟܠܗ ܗܕܡ̈ܐ ܕܣܝܥܬܐ ܕܥܘܕܪܢܐ ܐܬܘܪܝܬܐ ܕܐܡܪܝܟܐ ܘܒܢܝ̈ ܐܘܡܬܢ ܕܒܥܡܪܐ ܝܢܐ ܓܘ ܓܠܘܬܐ، ܒܐܡܪܐ ܝܘܢ ܫܘܒܚܐ ܘܪܘܡܪܡܐ ܠܪܘܚܐ ܕܣܗܕܢ، ܣܗܕ̈ܐ ܕܐܘܡܬܢ، ܘܚܘܒܝ ܘܐܝܩܪܝ ܠܟܠܗ ܒܢܝ̈ ܐܘܡܬܢ ܡܘܚܒ̈ܐ ܕܐܕܝܘܡ ܝܘܡܐ ܦܠܚܐ ܝܢܐ ܒܟܫܝܪܘܬܐ ܩܐ ܕܗܘ ܢܝܫܐ ܛܒܐ ܘܥܠܝܐ ܕܚܡܝܬܐ ܕܐܝܬܘܬܢ ܘܐܘܡܬܢ ܓܢܒܪܬܐ. ܐܝܬ ܠܝ ܩܘܒܠܛܝܒܘܬܐ ܡܢ ܟܠܗ ܥܒܘܕ̈ܐ ܘܣܢܕܢ̈ܐ ܕܣܝܥܬܐ ܕܥܘܕܪܢܐ ܕܒܚܝܐ ܝܢܐ ܓܘ ܐܬܪܐ ܕܐܡܪܝܟܐ ܩܐ ܣܢܕܬܐ ܡܢ ܙܘܕܐ ܡܢ 30 ܫܢ̈ܐ. ܐܟܝܬܘ ܗܘܐ ܒܪܝܟܐ ܘܡܠܝܐ ܡܢ ܦܨܝܚܘܬܐ ܘܡܢܬܝܬܐ ܩܐ ܐܘܡܬܢ. ܗܘܝܬܘܢ ܒܣܝܡ̈ܐ ܪܒܐ. ܗܕܝܐ ܒܬ ܗܘܚ ܥܡ ܡܡܠܠܐ ܕܚܘܝܕܐ ܐܬܘܪܝܐ ܕܣܘܝܕ، ܡܩܪܘܒܐ ܠܗ ܪܫܐ ܕܚܘܝܕܐ ܡܗܐ ܫܡܥܘܢ. ܫܒܘܩ ܦܩܕܐ. ܫܠܡܐ ܥܠܝܟܘܢ، ܫܠܘܡܐ ܥܠ ܟܠܝܟܘܢ. ܫܢܬܐ ܒܪܝܟܬܐ ܐܬܘܪܝܬܐ ܒܪܝܟܬܐ ܥܠܝܟܘܢ، 6773. ܕܫܪܐ ܠܗ ܟܬܒܐ ܠܝ ܚܠܡܐ، ܝܘܡܐ ܡܐ ܝܘܡܐ ܕܐܬܝܢܐ ܣܝܡܢܐ ܫܢܬܐ ܒܪܝܟܬܐ، ܡܚܬܦܠ ܠܗ ܒܝܢ ܥܡܝ ܕܝܝ ܒܘ ܐܬܪܝ ܕܝܝ، ܝܘܡܐ ܡܩܕܫܐ، ܝܘܡܐ ܪܚܝܡܐ ܒܝܢ ܥܡܐ ܟܠܗ. ܘܝܘܡܐ ܕܫܪܐ ܠܗ ܐܘܥܕܐ ܗܘܝ ܡܚܘܐ ܠܗ ܘܓܠܒܐ ܦܨܚܝܬܢܐ. ܬܘܕܝ ܣܓܝ ܠܙܘܥܐ ܕܗܘܠܐ ܠܝ ܝܦܬܬܐ ܕܡܘܢܐ ܬܪܝ ܚܒܪ̈ܢܐ ܠܥܡܐ. ܠܩܐ ܚܪܬܐ ܟܡܘܢܐ ܫܢܬܐ ܒܪܝܟܬܐ ܥܠ ܥܡܐ ܟܠܗ ܕܝܕܢ، ܒܢ ܐܪܒܥܐ ܩܪ̈ܢܘܬܐ ܕܒܪܝܬܐ، ܘܒܘܫ ܡܝܕܐ ܟܡܝ ܟܠܗ ܐܡ ܫܟܠܗ. ܒܣܝܡܐ ܝܘܬ ܕܚܙܝܢܐ ܠܟܘ ܗܪܟܐ ܥܡ ܚܕܘܕܐ، ܝܘܡܐ ܕܚܘܒܐ، ܝܘܡܐ ܕܚܘܝܕܐ ܘܝܘܡܐ ܕܐܘܝܘܬܐ. ܫܢܬܐ ܒܪܝܟܬܐ، ܐܟܝܬܐ ܒܪܝܟܐ ܥܠ ܟܠܝܟܘ. ܬܘܕܝ ܣܓܝ. ܐܪ̈ܚܢ ܡܝܩܪ̈ܐ، ܡܛܐ ܠܗܘܢ ܠܐܝܕܬܢ ܡܢܝܢܐ ܡܢ ܒܪܩܝܬ̈ܐ ܕܬܗܢܝܬܐ، ܐܝܢܐ ܠܐܝܩܘܬܐ ܕܥܕܢܐ ܒܬ ܩܪܚ ܒܠܚܘܕ ܠܫܡܢܝܗܝ. ܒܪܩܝܬܐ ܕܬܗܢܝܬܐ ܡܢ ܓܒܐ ܣܘܪܝܝܐ ܕܝܡܘܩܪܛܝܐ ܣܘܪܝܐ، ܒܪܩܝܬܐ ܡܢ ܡܛܟܣܬܐ ܐܬܘܪܝܬܐ ܕܝܡܘܩܪܛܝܬܐ ܣܘܪܝܐ، ܒܪܩܝܬܐ ܡܢ ܡܘܬܒܐ ܕܢܛܘܪ̈ܐ ܕܚܒܘܪ ܐܬܘܪܝܐ ܣܘܪܝܐ. ܐܪ̈ܚܢ ܡܝܩܪ̈ܐ، ܗܕܝܐ ܒܬ ܗܘܚ ܥܡ ܣܗܡܐ ܬܪܝ ܓܘ ܕܐܗܐ ܙܘܝܚܐ ܕܝܠܗ ܣܗܡܐ ܐܡܢܝܐ ܕܒܚܫܒܢ ܟܠܘܟܘܢ ܣܦܪܐ ܝܬܘܢ ܐܠܗ. ܒܫܘܪܝܐ ܒܬ ܗܘܚ ܥܡ ܓܢܒܪܐ، ܥܡ ܐܫܘܪ ܕܙܡܪܬܐ ܐܘܡܬܢܝܬܐ، ܥܡ ܚܘܒܐ ܕܐܗܐ ܙܡܪܬܐ ܘܐܗܐ ܐܬܪܐ، ܕܚܕ ܒܢܝܣܢ ܠܐ ܫܟܠ ܐܠܐ ܒܝܗ. ܐܝܡܢ ܕܐܡܪܝ ܚܕ ܒܢܝܣܢ ܝܠܗ، ܒܐܡܪܝ ܒܗܘܐ ܗܕܝܪܐ، ܕܠܐ ܕܝܗ ܙܘܝܚܐ ܕܢܝܣܢ ܠܝܬ ܠܗ ܛܥܡܐ. ܐܢܐ ܘܐܚܬܘܢ ܟܠܢ ܡܚܕܕܐ ܒܚܕ ܚܘܒܐ ܓܘܪܐ ܩܒܠܚ ܙܡܪܐ ܕܐܘܡܬܐ، ܐܫܘܪ ܕܚܘܒܐ، ܐܫܘܪ ܒܝܬ ܣܪܓܝܣ. ܪܫ ܫܢܬܘܟܘܢ ܒܪܝܟܬܐ. ܚܘܒܝ ܘܐܝܩܪܝ ܩܐ ܟܠܘܟܘܢ. ܪܒܝ. ܝܐ ܣܪܐ ܡܝ ܟܐܬܝ ܠܘܟ، ܥܠ ܕܐܗܐ ܐܬܪܐ ܕܐܟܝ ܘܐܢܬ ܠܐ ܡܕܥ ܠܘܟ، ܒܚܙܝܬܘܟ ܟܡܐ ܡܘܟܢܝܐ، ܨܠܝܬ ܚܒܩܢܘܟ ܒܨܕܪܝ ܗܪ ܐܕܝܐ. ܦܪܩܢܝ ܡܢ ܚܫܐ ܕܦܪܫܬܐ، ܟܠܐ ܚܠܝܬܝ ܕܒܟܬܐ ܝܐ ܪܫܬܐ، ܡܡܛܝ ܠܝ ܠܬܚܘܒܐ ܕܫܡܫܘܟ، ܚܘܬ ܐܠܦ̈ܐ ܟܬܡ̈ܐ ܫܦܝܪ̈ܐ ܕܪܡܫܘܟ. ܝܐ ܣܪܐ ܬܢܝ ܕܐܟܝ ܝܠܗ ܡܬܢ، ܕܐܟܝ ܝܢܐ ܪ̈ܙܐ ܕܐܢ ܐܒܗܬܢ، ܡܢܝ ܟܐ ܪܚܩ ܠܩܘܪܒܐ ܕܪܡܘܠܐ، ܙܘܪܢܐ ܕܣܢܚܝܪܘܢ ܝܢܘܣ ܠܪܘܠܐ. ܐܢ ܬܪܝ ܢܪ̈ܘܬܐ ܒܓܪܝܐ ܒܫܢ̈ܐ، ܐܘܪ ܫܪܝܬ ܐܬܘܪ ܒܒܢܝܐ ܬܢܝ، ܗܝܟ ܐܝܬ ܠܗ ܚܒܪܐ ܟܦܘܪܐ ܕܪܐ، ܐܕܘܢ ܕܐܬܘܪ ܠܐ ܐܬܝ ܠܬܒܪܐ. ܝܐ ܣܪܐ ܬܢܝ ܒܫܪܪܐ، ܕܐܟܝ ܦܝܫܠܗ ܡܢܕܝ ܥܒܪܐ، ܬܕܪܚ ܥܠ ܕܗܝ ܫܡܫܐ، ܐܗܐ ܫܡܫܐ ܠܝܬ ܠܗ ܩܬܢ ܒܪܐ، ܒܓܢܘܟ ܠܐ ܙܝܕ ܫܒܩܬ ܠܝ، ܝܘ ܓܪܝܒܘܬܐ ܚܕܘܬܐ ܠܝܬ ܠܝ، ܡܢܕܪܫ ܡܡܛܝ ܠܝ ܥܠ ܐܘܪܚܐ ܕܡܬܐ، ܒܒܝ ܐܡ ܝܡܝ ܐܚܘܢܝ ܘܚܬܐ. ܡܘܚܢܝܢ ܡܢ ܕܗܝ ܡܬܢ ܚܠܝܬܐ، ܚܘܒܐ ܐܬܘܪܝܐ ܓܘ ܠܒܝ ܙܪܝܥܬܐ، ܐܦܢ ܒܝܬܢ ܒܢܝܘ ܡܛܝܢܐ، ܡܚܦܘܠܐ ܕܟܠܝ ܓܘ ܕܘܟܬܐ ܠܩܝܢܐ، ܐܘܪܚܝ ܚܘܪܕܝܬܐ ܒܛܘܪ ܣܢܓ̈ܐ، ܐܬܢ ܪܦܪܘܦܐ ܒܝܘܛܠܐ ܪܢܓܐ، ܡܡܛܝܡܘܢ ܚܒܪܐ ܠܕܫܡܢ ܟܦܘܪܐ، ܩܕܘܢ ܕܐܘܡܬܝ ܡܚܕܝ ܠܗ ܒܢܘܪܐ. ܠܐ ܫܡܥܝܐ ܬܦܘܚܘܢ. ܗܕܟܐ ܗܝ. ܚܝܐ ܐܬܘܪ. ܚܝܐ ܙܘܥܐ. ܝܠܐ ܙܡܘܪܘܢ ܡܢܝ، ܡܢ ܩܕܡܬܐ. ܝܐ ܣܪܡܝ ܟܬܝܠܘܟ، ܒܚܙܝܬܘܟ ܝܘܢ ܡܘܚܢܝܐ. ܦܪܩܢܝ ܡܢ ܚܫܐ. ܙܡܘܪܘܢ. ܟܠ ܚܛܝܬܝ ܕܒܚܬܝܐ ܪܫܬܐ، ܡܡܛܝ ܠܝ ܥܠ ܚܘܒܐ ܕܫܡܫܘܟ، ܒܘܬ ܐܠܦ̈ܐ ܟܘܟܒ̈ܐ ܫܦܝܪ̈ܐ ܕܪܡܫܘܟ. ܝܐ ܣܪܬܢܝ ܕܐܟܝ ܝܠܗ ܡܬܢ، ܕܐܟܝ ܝܢܐ ܪ̈ܙܐ ܕܐܢ ܐܒܗܬܢ. ܡܢܝ ܟܐ ܪܩܕ ܠܩܘܪܒܐ ܕܪܒܘܠܐ، ܙܥܘܪܢܐ ܕܣܢܚܝܪܘܢܝ ܢܘܣܐ ܠܕܘܠܐ. ܐܢ ܬܪܝ ܢܪ̈ܘܬܝ ܒܓܪܝܐ ܒܫܢ̈ܐ، ܗܘ ܢܫܪܐ ܕܐܬܘܪ ܒܒܢܝܐ ܩܢܐ. ܗܝܟ ܐܝܬ ܠܗ ܚܒܪܐ ܟܦܘܪܐ ܕܪܐ، ܩܕܘܢ ܕܐܘܡܬܝ ܠܐ ܐܬܝ ܠܡܬܘܪܐ. ܗܝܟ ܐܝܬ ܠܗ ܚܒܪܐ ܟܦܘܪܐ ܕܪܐ، ܩܕܘܢ ܕܐܘܡܬܝ ܠܐ ܐܬܝ ܠܡܬܘܪܐ. ܨܝܠܐ ܩܡܐ ܙܘܥܢ ܚܘܫ، ܕܫܬܐ ܕܢܝܢܘܐ ܐܘܪܚܐ ܓܪܘܫ، ܡܢ ܕܐ ܙܒܢܐ، ܡܢ ܕܐ ܠܒܝ ܝܬܪܐ ܓܪܘܫ. ܚܝܐ ܙܘܥܐ، ܚܝܐ ܙܘܥܐ، ܥܝܢܝ ܙܘܥܐ، ܠܒܝ ܙܘܥܐ، ܟܠܢ ܙܘܥܐ. ܫܦܝܪܬܐ ܕܫܦܝܪ̈ܝܬܐ، ܒܘܫ ܫܦܝܪܬܐ ܡܢ ܟܠ ܡܬܘ̈ܬܐ. ܩܘܪܒܝ ܫܘܦܪܐ ܕܓܦܝܬܐ، ܚܡܪܐ ܣܡܘܩܐ ܡܢ ܦܝܫܬܐ ܡܬܝܢܝ. ܡܢܕܪܫ. ܫܦܝܪܬܐ ܕܫܦܝܪ̈ܝܬܐ، ܒܘܫ ܫܦܝܪܬܐ ܡܢ ܟܠ ܡܬܘ̈ܬܐ ܡܬܝܢܝ. ܩܘܪܒܝ ܫܘܦܪܐ ܕܓܦܝܬܐ، ܚܡܪܐ ܣܡܘܩܐ ܡܢ ܦܝܫܬܐ ܡܬܝܢܝ. ܡܬܢ ܙܪܝܪܐ ܝܠܝܐ، ܚܠܩܬܐ ܕܐܪܥܐ ܫܡܝܐ، ܚܕ ܟܘܟܒܐ ܨܠܝܐ ܠܓܪܘܬܐ ܕܡܬܝܢܝ. ܡܬܢ ܙܪܝܪܐ ܝܠܝܐ، ܚܠܩܬܐ ܕܐܪܥܐ ܫܡܝܐ، ܕܐܢܝ ܕܚܕ ܟܘܟܒܐ ܨܠܝܐ ܠܓܪܘܬܐ ܕܡܬܝܢܝ. ܫܪܐ ܝܠܗ ܙܘܝܚܐ ܝܠܗ ܪܩܕܐ ܝܠܗ ܠܩܝܕܡܬܐ، ܒܝܬ ܢܝܣܢ ܡܛܝܐ ܝܠܗ ܚܘܝܕܐ ܩܐ ܒܢܝ̈ ܐܘܡܬܐ. ܫܪܐ ܝܠܗ ܙܘܝܚܐ ܝܠܗ ܪܩܕܐ ܝܠܗ ܠܩܝܕܡܬܐ، ܒܝܬ ܢܝܣܢ ܡܛܝܐ ܝܠܗ ܚܘܝܕܐ ܩܐ ܒܢܝ̈ ܐܘܡܬܐ. ܫܦܝܪܬܐ ܕܫܦܝܪ̈ܝܬܐ ܒܫܦܝܪܬܐ ܡܬܢܝ. ܩܘܪܒܝ ܫܘܦܪܐ ܕܥܘܡܪ̈ܢܢ، ܨܘܪܬܐ ܕܡܪܢ ܘܢܘܗܪܐ ܨܠܒ ܡܬܢܝ. ܡܬܢ ܙܪܝܪܐ ܝܠܝܐ، ܚܠܩܬܐ ܕܐܪܥܐ ܫܡܝܐ، ܬܢܝ ܕܚܕ ܟܘܟܒܐ ܨܠܝܐ ܠܓܪ̈ܡܬܐ ܕܡܬܢܝ. ܡܬܢ ܙܪܝܪܐ ܝܠܝܐ، ܚܠܩܬܐ ܕܐܪܥܐ ܫܡܝܐ، ܬܢܝ ܕܚܕ ܟܘܟܒܐ ܨܠܝܐ ܠܓܪ̈ܡܬܐ ܕܡܬܢܝ. ܫܪܐ ܝܠܗ، ܫܪܐ ܝܠܗ، ܙܘܝܚܐ ܝܠܗ، ܪܩܕܐ ܝܠܗ ܠܩܕܡܬܐ، ܒܝܬ ܢܝܣܢ̈ܐ ܡܛܝܐ ܝܠܗ ܚܘܝܕܐ ܩܐ ܒܢܝ̈ ܐܘܡܬܐ. ܫܪܐ ܝܠܗ، ܙܘܝܚܐ ܝܠܗ، ܪܩܕܐ ܝܠܗ ܠܩܕܡܬܐ، ܒܝܬ ܢܝܣܢ̈ܐ ܡܛܝܐ ܝܠܗ ܚܘܝܕܐ ܩܐ ܒܢܝ̈ ܐܘܡܬܐ. ܫܦܝܪܬܐ ܕܫܦܝܪ̈ܝܬܐ ܒܫܦܝܪܬܐ ܡܟܠ ܡܬܘ̈ܬܐ ܡܬܢܝ. ܩܘܪܒܝ ܫܘܦܪܐ ܕܥܘܡܪ̈ܢܢ، ܨܘܪܬܐ ܕܡܪܢ ܢܘܗܪܐ ܝܬܐ ܡܬܢܝ. ܡܬܢ ܙܪܝܪܐ ܝܠܝܐ، ܚܠܩܬܐ ܕܐܪܥܐ ܫܡܝܐ، ܬܢܝ ܕܚܕ ܟܘܟܒܐ ܨܠܝܐ. ܡܬܢ ܙܪܝܪܐ ܝܠܝܐ، ܚܠܩܬܐ ܕܐܪܥܐ ܫܡܝܐ، ܬܢܝ ܕܚܕ ܟܘܟܒܐ ܨܠܝܐ ܠܓܪ̈ܡܬܐ ܕܡܬܢܝ. ܫܪܐ ܝܠܗ، ܙܘܝܚܐ ܝܠܗ، ܪܩܕܐ ܝܠܗ ܠܩܕܡܬܐ، ܒܝܬ ܢܝܣܢ̈ܐ ܡܛܝܐ ܝܠܗ ܚܘܝܕܐ ܩܐ ܒܢܝ̈ ܐܘܡܬܐ. ܫܪܐ ܝܠܗ، ܙܘܝܚܐ ܝܠܗ، ܪܩܕܐ ܝܠܗ ܠܩܕܡܬܐ، ܒܝܬ ܢܝܣܢ̈ܐ ܡܛܝܐ ܝܠܗ ܚܘܝܕܐ ܩܐ ܒܢܝ̈ ܐܘܡܬܐ. ܪܘܚ ܪܡܐ، ܝܐ ܢܫܪܐ، ܪܘܚ ܪܡܐ، ܝܐ ܢܫܪܐ، ܒܬ ܗܘܝܢ ܦܘܚܐ ܬܚܘܬ ܓܘܠܦܢܘܟ. ܒܬ ܒܢܝܢ ܚܕ ܓܫܪܐ، ܒܬ ܒܢܝܢ ܚܕ ܓܫܪܐ، ܡܡܛܢ ܠܕܟܢܐ ܕܒܢܝܢܘܟ. ܪܘܚ ܪܡܐ، ܪܘܚ ܪܡܐ، ܒܬ ܗܘܝܢ ܦܘܚܐ ܬܚܘܬ ܓܘܠܦܢܘܟ. ܒܬ ܒܢܝܢ ܚܕ ܓܫܪܐ، ܒܬ ܒܢܝܢ ܚܕ ܓܫܪܐ، ܡܡܛܢ ܠܕܟܢܐ ܕܒܢܝܢܘܟ. ܒܬ ܦܪܚܢ ܡܚܕܝܘܟ ܡܪܝ ܡܠܝܚܐ ܒܕܝܘܟ، ܒܘܫ ܪܡܐ ܓܒܝܪܘܬܐ ܕܫܡܝܐ. ܝܐ ܡܠܟܐ ܕܒܝܬ ܢܗܪܝܢ، ܝܐ ܡܠܟܐ ܕܒܝܬ ܢܗܪܝܢ، ܡܢ ܚܝܠܘܟ ܫܡܫܐ ܕܐܬܘܪ ܡܠܝܐ. ܡܠܦܢܝ ܪ̈ܚܡܝ ܗܘܝܢ ܓܢܒܪܐ، ܦܪܚܢ ܠܟܪܝ ܒܓܘܠܦܢܐ ܕܚܘܪܪܐ. ܬܡܡܛܝ ܠܐܝܕܝ ܪ ܩܪܒܢܘܢ ܠܐܟܐ، ܩܪܒܢܘܢ، ܙܡܪܝܬܘܢ ܡܢܝ. ܐܗܐ ܒܪܘܢܐ ܕܡܝܠܝ، ܫܡܗ ܝܠܗ ܣܬܝܘܪܬ، ܕܘܠܗ ܬܠܩܐ ܠܐܘܗܐ. ܐܢ ܠܐ ܐܬܝܬܘܢ ܒܫܩܠܢ ܠܗ ܡܢܝ. ܐܝܬܠܢ ܚܕ ܙܡܪܐ ܚܕܬܐ. ܪܫܝ ܘܫܢܬܝ ܒܚܩܠܝ ܩܝܢܐ، ܒܝܬܢ ܥܬܝܩܐ ܕܦܝܐ ܡܛܝܢܐ، ܠܚܡܝ ܦܝܝܐ ܓܘ ܬܢܘܪܐ، ܛܥܘܢܝܬܐ ܕܐܦܪܝܫܐ ܡܢܝܢܐ. ܪܫܝ ܘܫܢܬܝ ܒܚܩܠܝ ܩܝܢܐ، ܒܝܬܢ ܥܬܝܩܐ ܡܠܝܐ ܡܛܝܢܐ، ܠܚܡܝ ܦܝܝܐ ܓܘ ܬܢܘܪܐ، ܛܥܘܢܝܬܐ ܕܐܦܪܝܫܐ ܡܢܝܢܐ. ܪܘܫ ܡܢ ܫܢܬܐ، ܪܘܫ ܝܐ ܐܘܡܬܐ، ܪܘܫ ܘܩܕܢܐ ܩܘܪܒܢܬܐ، ܐܝܕܐ ܒܐܝܕܐ ܒܓܘܪܐܬ ܪܡܬܐ، ܪܝܬ ܠܗ ܫܢܬܢ ܗܝܐ ܩܘܪܬܐ. ܪܘܫ، ܪܘܫ، ܪܘܫ. ܐܝܕܐ ܒܐܝܕܐ ܒܓܘܪܐܬ ܪܡܬܐ، ܪܝܬ ܠܗ ܫܢܬܢ ܗܝܐ. ܪܫܝ ܘܫܢܬܝ ܟܠ ܝܘܡ ܚܕܝܐ ܒܕܫܬܐ ܕܢܝܢܘܐ، ܗܘ ܒܝܬܝ، ܗܘ ܒܢܝ، ܝܘܡܐ ܕܫܒܝܩ ܠܝ ܠܒܝ ܩܛܝܐ. ܪܫܝ ܘܫܢܬܝ ܟܠ ܝܘܡ ܚܕܝܐ، ܕܫܬܐ ܕܢܝܢܘܐ ܒܗܘܢ ܪܕܝܐ. ܝܘܡܐ ܕܫܒܝܩ ܠܝ ܠܒܝ ܩܛܝܐ. ܐܬܐ ܕܐܘܡܬܝ ܟܡܐ ܝܠܗ ܘܨܚܬܐ، ܒܛܠܥܐ ܓܘܢܗ ܠܨܕܪܝ ܕܡܝܟܬܐ. ܗܝܦܐ ܢܦܫܐ ܒܝܡܐ ܘܘܠܕܗ، ܩܐ ܟܠܝܢܝ ܗܘܝܐ ܒܪܝܟܬܐ. ܡܬܐ ܕܐܘܡܬܝ ܟܡܐ ܝܠܗ ܦܨܝܚܬܐ، ܒܛܠܥܐ ܓܘܢܗ ܠܨܕܪܝ ܕܡܝܟܬܐ. ܗܝܦܐ ܢܦܫܐ ܒܝܡܐ ܘܘܠܕܗ، ܩܐ ܟܠܝܢܝ ܗܘܝܐ ܒܪܝܟܬܐ. ܪܘܫ، ܪܘܫ ܡܢ ܫܢܬܐ، ܪܘܫ ܝܐ ܐܘܡܬܐ، ܪܘܫ ܘܩܐ ܥܕܢܐ ܩܘܪܒܢܬܐ، ܐܝܕܐ ܒܐܝܕܐ ܒܓܘܪܐ ܕܪܡܬܐ، ܒܪܝܬ ܠܗ ܫܢܬܢ ܗܝܐ ܩܘܪܬܐ. ܪܘܫ، ܪܘܫ، ܪܘܫ ܘܩܐ ܥܕܢܐ ܩܘܪܒܢܬܐ، ܐܝܕܐ ܒܐܝܕܐ ܒܓܘܪܐ ܕܪܡܬܐ، ܒܪܝܬ ܠܗ ܫܢܬܢ ܗܝܐ ܩܘܪܬܐ. ܦܝܫܢ ܒܫܢܬܝ ܟܠ ܝܘܡ ܚܕܝܐ، ܕܫܬܐ ܕܢܝܢܘܐ ܒܗܘܢ ܪܕܝܐ. ܐܘܢ ܒܝܬܝ، ܐܘܢ ܒܢܝ، ܝܘܡܐ ܕܫܒܝܬ ܠܝ ܠܒܝ ܩܛܝܐ. ܦܝܫܢ ܒܫܢܬܝ ܕܫܬܐ ܕܢܝܢܘܐ. ܐܘܢ ܒܝܬܝ، ܐܘܢ ܒܢܝ، ܝܘܡܐ ܕܫܒܝܬ ܠܝ ܠܒܝ ܩܛܝܐ. ܐܗܐ ܝܠܗ ܐܬܪܝ ܒܝܬ ܢܗܪܝܢ. ܐܗܐ ܝܠܗ ܐܬܪܝ، ܐܗܐ ܝܠܗ. ܕܡܢ ܩܛܝܪܐ ܝܠܗ ܠܒܢܘܫܐ. ܐܗܐ ܝܠܗ ܐܬܪܝ، ܐܗܐ ܝܠܗ. ܪܘܫ، ܪܘܫ، ܪܘܫ. ܡܢܕܪܫ. ܪܫܢ ܒܫܢܬܝ ܟܠ ܝܘܡ ܚܕܝܐ، ܒܕܫܬܐ ܕܢܝܢܘܐ ܒܗܘܢ ܪܕܝܐ. ܐܘܢ ܒܝܬܝ، ܐܘܢ ܒܢܝ، ܝܘܡܐ ܕܫܒܝܬ ܠܝ ܠܒܝ ܩܛܝܐ. ܪܫܢ ܒܫܢܬܝ ܟܠ ܝܘܡ ܚܕܝܐ، ܕܫܬܐ ܕܢܝܢܘܐ ܒܗܘܢ ܪܕܝܐ. ܝܘܡܐ ܕܫܒܝܬ ܠܝ ܠܒܝ ܩܛܝܐ. ܒܣܝܡܐ ܪܒܐ. ܨܦܩ ܩܐ ܡܝܩܪܐ ܣܪܓܘܢ، ܡܝܩܪܐ ܥܘܝܩܐ، ܩܐ ܡܝܩܪܐ ܣܥܕ، ܘܪܚܡܝ ܫܪܝܪܐ ܡܢ ܐܡܪܝܟܐ، ܢܝܢܘܐ ܐܪܣܢܘܣ. ܗܘܝܬܘܢ ܒܣܝܡ̈ܐ ܪܒܐ. Test. ܒܢܝ̈ ܐܘܡܬܝ ܡܘܚܒ̈ܐ، ܒܢܝ̈ ܐܘܡܬܝ ܡܘܚܒ̈ܐ، ܒܚܕ ܚܘܒܐ ܓܘܪܐ ܡܚܕܕܐ ܩܒܠܚ ܙܡܪܢ ܕܐܬܝܐ ܝܠܗ ܡܢ ܟܢܕܐ ܩܕ ܫܘܬܦ ܥܡܢ ܓܘ ܙܘܝܚܐ ܕܢܝܣܢ، ܙܡܪܢ ܡܘܚܒܐ ܛܠܐܠ ܓܪܝܫ. ܚܝܬܘ ܪܩܕܐ. ܐܪܚܐ ܡܝܩܪܐ، ܪܫ ܫܢܬܘܟܘܢ ܒܒܠܝܬܐ ܐܫܘܪܝܬܐ ܒܪܝܟܬܐ، ܒܚܝܠܐ ܕܡܪܝܐ ܐܠܗܐ، ܐܠܗܐ ܚܡܝ ܠܘܟܘܢ ܫܪܐ ܫܝܢܐ ܘܫܠܡܐ ܘܚܘܒܐ ܩܐ ܐܬܪܢ ܚܒܝܒܐ ܒܝܬ ܢܗܪܝܢ. ܙܡܪܢ ܠܘܟܘܢ ܙܡܪܬܐ ܒܪܬ ܬܡܝ، ܒܥܝܢ ܫܪܝܟܝܬܘܢ ܡܢܝ. ܗܙܪ ܝܬܘܢ؟ ܐܘܟܝ. ܠܝܫ ܡܥܝ، ܗܙܪ ܝܬܘܢ؟ ܐܘܟܝ. ܟܝܒܘ. ܒܪܬ ܬܡܝ ܠܐ ܒܪܬ ܬܡܝ، ܣܪܕܫܬܐ ܘܟܠܗ ܓܘܪ̈ܐ، ܘܡܬܐ ܠܗ ܘܡܠܝܬܐ ܡܚܪܐ، ܓܢܒܪ̈ܐ ܘܠܐ ܬܠܐ ܙܕܘܥܬܐ، ܘܐܡܪ ܠܗ ܒܐ ܟܘܬ ܚܡܡ، ܡܚܓܓ ܡܢܒܠܬܐ، ܒܢܝ ܬܡܝ ܠܐ. ܘܓܘܢ ܟܝܒܘ ܪܩܕܐ. ܫܘܫܘܠܐ. ܒܪܬ ܬܡܝ ܣܘܪܘܟܐ ܪܡܐ، ܫܝܬܐ ܟܡܐ ܓܢܒܪܐ، ܘܪܙܘܬܐ ܕܝܫܐ ܠܐܕܝܘܡ، ܚܩܪܢ ܐܒܐ ܘܐܝܩܪܐ، ܡܘܪܐ ܒܠܒܐ ܕܕܫܡܢ̈ܐ، ܙܕܘܥܬܐ ܘܠܐ ܬܠܐ ܟܘܟܪܐ، ܘܗܠ ܐܕܝܘܡ ܚܩܪܝ ܫܡ ܣܘܪܘܟܐ ܪܒ ܫܘܗܪܐ، ܒܢܝ ܬܡܝ ܠܐ ܡܛܝܪ̈ܐ، ܘܐܡܪ ܠܗ ܒܐ ܒܫܡ ܡܗܕܝܐ ܗܘܐ ܐܬܪܐ. ܫܘܫܬܐ ܒܪܬ ܬܡܝ. ܘܐܘܕܝ ܫܘܬܦܐ ܒܪܝܬܐ، ܕܘܪܝܐ ܝܢܐ ܠܚܠܝܬܐ، ܘܝܢ ܕܝܢ ܚܕ ܒܗܐ ܣܕܘ، ܚܓܪܐ ܠܓܘܬܐ ܬܠܝܬܐ، ܬܪܝ ܐܪ̈ܝܐ ܢܝܠܐ ܓܦܐ، ܘܪܙܘܬܐ ܟܡܐ ܫܟܠܐ ܠܗ، ܘܚܢܓܪܐ ܠܓܘܬܐ ܝܐ ܬܠܝܐ، ܛܝܪܐ ܡܪܡܝ ܘܠܐ. ܒܢܝ ܬܡܝ، ܒܢܝ ܬܡܝ، ܒܢܝ ܬܡܝ ܠܐ ܡܛܝܪ̈ܐ، ܘܐܡܪ ܠܗ ܒܐ ܒܫܡ ܡܗܕܝܐ ܗܘܐ، ܐܨܠܐ ܨܦܝܐ ܡܗܟܪ̈ܐ. ܚܝ ܓܢܘܟܘܢ. Okay. ܒܫܝܢܐ. ܓܘܙܐ؟ ܟܟܝ؟ ܐܢ ܙܡܪܝ ܓܘܙܐ ܠܙܡ ܥܒܕܚ ܟܠܫܝ ܐܕܝܘܡ ܚܫܒܢ. ܓܘܙܐ ܓܘ ܓܘܙܐ. ܫܘܫܘ ܓܘܒܘ ܚܡܬܐ ܟܝܘ. ܥܙܝܙܬܐ ܕܐܚܘܢܘ̈ܬܐ، ܫܒܪܬܐ ܘܠܝܬ ܩܘܬܐ، ܫܩܠܬܐ ܡܢ ܒܒܐ ܚܨܝܦܝܘܬܐ، ܡܝܡܥ ܟܠܗ ܫܝܦܬܐ. ܥܙܝܙܬܐ ܕܐܚܘܢܘ̈ܬܐ، ܫܒܪܬܐ ܘܠܝܬ ܩܘܬܐ، ܫܩܠܬܐ ܡܢ ܒܒܐ ܚܨܝܦܝܘܬܐ. ܟܠܘܟܘܢ ܥܡܝ. Go! ܘܝܢ ܟܠ ܟܠܫ ܦܪܚ ܒܝܢܬ ܘܪܕܐ ܠܡܪܩܘܙܐ. ܫܦܝ. ܫܠܡܝ ܘܚܘܒܐ ܘܐܝܩܪܐ. ܐܡܢܐ ܒܫܡܗܐ ܢܒܝܠ ܓܪܝܫ. ܫܒܘ. ܡܚܕܬܐ ܕܨܘܒܬܐ، ܒܫܝܠܐ ܒܩܘܡܐ ܓܪܝܫܬܐ، ܝܡܐ ܚܠܝܬܐ ܦܪܝܫܬܐ، ܒܝܢܬ ܢܝܫܐ ܘܚܡܬܐ. ܐܝܢܐ ܚܡܐ ܥܝܢܬܐ، ܥܝܢܐ ܕܝܡܐ ܚܠܘܝܐ، ܟܘܣܐ ܪܘܫܐ ܡܫܪܫܘܝܐ، ܒܠܝܠܐ ܕܡ ܒܘܩܝܬܐ، ܝܡܐ ܚܘܪܬܐ ܩܬܠܓܐ، ܒܩܠܐ ܦܠܝܐ ܒܦܠܓܐ، ܒܠܟܐ ܦܝܫܐ ܒܩܣܡܬܝ ܚܕ ܟܠ ܙܒܢܝ ܡܠܟܐ. ܝܡܐ ܚܘܪܬܐ ܩܬܠܓܐ، ܒܩܠܐ ܦܠܝܐ ܒܦܠܓܐ، ܒܠܟܐ ܦܝܫܐ ܒܩܣܡܬܝ ܚܕ ܟܠ ܙܒܢܝ ܡܠܟܐ. ܓܘܙܐ ܘܓܘ ܕܓܘܙܐ. ܘܐܢ ܟܠ ܟܠܫ ܦܪܚ ܒܝܢܬ ܘܪܕܐ ܠܡܪܩܘܙܐ. ܘܠܦܐ ܕܐܡܪܬ ܕܟܐ ܝܠܗ، ܘܠܦܐ ܠܐ ܕܝܕ ܩܝܢܝ ܠܗ، ܟܠܝ ܠܒܐ ܟܡܐ ܝܠܗ ܒܘܚܬܐ، ܫܘܦܪܐ ܘܩܘܡܬܐ ܕܝܪܝܢܝ. ܠܦܐ ܕܐܡܪܬ ܕܟܐ ܝܠܗ، ܘܠܦܐ ܠܐ ܕܝܕ ܩܝܢܝ ܠܗ، ܟܠܝ ܠܒܐ ܟܡܐ ܝܠܗ ܒܘܚܬܐ، ܫܘܦܪܐ ܘܩܘܡܬܐ ܕܝܪܝܢܝ ܠܗ. ܘܢܒܝܠܬܐ ܙܘܕܝܬܐ ܠܦܪܫܐ ܡܘܪܘܡܐ ܟܐ، ܡܠܟ ܒܘܝܐ ܡܢ ܫܝܬܝܐ ܚܫܒܬ ܝܪܠܬ. ܡܢܒܠܬܐ ܙܘܕ ܢܬܢ ܬܪܫܐ ܡܘܪܘܡܟܬ. ܡܠܟ ܒܘܝܐ ܡܢ ܫܝܬܝܐ ܚܫܒܬ ܝܪܠܬ. ܠܦܐ ܕܐܡܪܐ ܕܟܐܝ، ܠܦܐ ܠܕܝܕ ܩܝܕܝ، ܟܠܝ ܠܒܐ ܟܡܐ ܠܒܘܟ، ܫܦܪܐ ܩܘܡܬܐ ܕܝܪܝܢܝ ܠܗ. شوشو رجب وخامات. ܚܠܝܬܐ ܡܚܣܝܪܐ، ܒܗܘܪܬܐ ܩܘܒܝܪܐ، ܡܟܬܐ ܗܘܢܢܬܐ، ܫܝܢܝܬܐ ܩܘܛܝܪܐ. ܚܘܒ ܚܣܝܪܐ ܒܠܒܝ، ܚܘܒܝ ܒܠܒܐ ܚܣܝܪܐ، ܫܒܩ ܘܠܐ ܛܠܝ، ܡܪܝܢܐ ܛܝܪܐ. ܡܘ ܝܘܡܐ ܕܚܙܝܐ ܠܝ، ܒܠܝ ܕܗܘܝܐ ܛܠܝ، ܒܪܬܐ ܚܠܝܬܐ، ܟܠܝ ܒܝܒܝ ܝܠܝ. ܡܘ ܝܘܡܐ ܕܚܙܝܐ ܠܝ، ܒܠܝ ܕܗܘܝܐ ܛܠܝ، ܒܪܬܐ ܚܠܝܬܐ، ܟܠܝ ܒܝܒܝ ܝܠܝ. ܐܝ ܠܐ ܥܙܝܙܬܝ، ܐܝ ܠܐ ܕܠܠܬܝ، ܐܝ ܠܐ ܐܬܟܒܢܐ ܘܟܬܚܪܢܐ ܓܘ ܙܡܪܬܝ. ܚܠܝܬܐ ܡܚܫܟܪ، ܠܒܝ ܩܪܒܝ ܠܒܝ، ܠܢ ܢܚܬܪ ܫܢ̈ܐ، ܒܢܝ ܘܚܕܐ ܣܝܦܐ. ܚܠܝܬܐ ܡܚܕܘܫܐ، ܡܢܝ ܕܠܟ ܒܕܘܫܐ، ܪܘܫܐ ܠܘ ܪܘܫܐ، ܘܠܐ ܬܘܒܐ ܟܘ ܐܝܒܐ. ܚܝ ܓܢܘܟܘܢ، ܚܝܬܘܢ. ܐܘܟܝ، ܐܝܬܠܝ ܚܕܐ ܙܡܪܬܐ ܦܝܫܐ. ܒܪܘܪ. ܐܘܟܝ. ܒܪܘܪ. ܟܠܘܟܘܢ ܡܢܝ. ܒܪܘܪܝ، ܒܪܘܪܝ ܝܠܗ، ܘܫܛܪܢܬܝ ܘܕܠܠܝ ܝܠܗ. ܘܒܪܘܪܝ، ܒܪܘܪܝ ܝܠܗ، ܗܘܝ، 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 ܡܗܡܢܐ، ܫܛܪܢܬܝ ܘܕܠܠܝ، ܐܝܟ ܒܒܘܟ، ܒܒܘܟ، ܒܐܢܘܢܐ ܝܡ ܕܘܪܐ ܝܠܗ، ܐܝܕ ܝܡ ܬܫܝܫ ܝܠܗ، ܓܕܝܕܐ ܘܡܢ ܡܝܐ، ܫܠܟ ܝܡ ܣܪܕܫܬܐ ܝܠܗ، ܘܒܪܘܪܝ، ܒܪܘܪܝ، ܗܘܝ، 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 ܡܗܡܢܐ، ܫܛܪܢܬܝ ܘܕܠܠܝ، ܐܝܟ ܒܒܘܟ، ܒܒܘ ܡܢܐ. ܟܝܡܘ ܒܪܘܪܢܝܐ. ܦܘܫܝ ܠܪܫܐ ܕܝܗ، ܟܡܗܪܐ ܠܚܨܐ ܚܕܝܐ، ܐܦܪܐ ܓܘܢܐ ܓܘܢܐ، ܗܕܟܐ ܝܠܗ ܫܘܦܪܐ ܕܝ، ܡܗܝܣ ܝܢ ܡܢ ܥܩܪܝ ܝܠܗ، ܝܢ ܬܘܬܐ ܫܡܝܐ ܝܠܗ، ܕܪܫܟܐ ܫܩܠܐ، ܫܘܦܪܐ ܕܒܫܡܝܬܐ ܝܠܗ، ܘܒܪܘܪܝ، ܒܪܘܪܝ، ܗܘܝ، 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 ܡܗܡܢܐ، ܫܛܪܢܬܝ ܘܕܠܠܝ، ܐܝܟ ܒܒܘܟ، ܒܒܘ ܡܢܐ. ܕܘܫ ܠܐܠܩܘܫܢܝܐ. ܘܐܠܩܘܫ ܝܡܝ ܕܓܢܒܪ̈ܐ، ܫܡܟܝ ܟܬܝܒܐ ܠܡܕܪܐ. ܐܠܩܘܫ ܝܡܝ ܕܓܢܒܪ̈ܐ، ܫܡܟܝ ܟܬܝܒܐ ܠܡܕܪܐ. ܓܘ ܥܘܩܢܐ ܘܓܘܢܓܪ̈ܐ، ܫܡܟܝ ܒܣܡܝ ܙܘܡܪ̈ܐ. ܐܠܩܘܫ ܘܝܐ ܡܬܐ ܕܙܒܢܐ، ܐܠܩܘܫ ܬܐ ܟܠܢ ܥܘܢܐ. ܐܠܩܘܫ، ܐܠܩܘܫ، ܨܕܪܢ ܒܝܒܘܢܐ. ܐܠܩܘܫ، ܐܠܩܘܫ، ܒܨܕܪܢ ܒܝܒܘܢܐ. ܒܣܡܐ ܓܢܘܟܘܢ، ܒܣܝܡܐ ܪܒܐ. ܐܠܗܐ ܢܛܪܘܟܘܢ. ܚܝܐ ܐܘܡܬܐ. ܚܙܘܟ ܟܦܐ ܚܝܠܢܐ ܩܕܣ ܡܘܣܝܩܪܐ ܡܝܩܪܐ ܐܘܓܝܢ ܣܥܙܝ، ܡܝܩܪܐ ܐܒܝܩܡ ܘܡܝܩܪܐ ܣܪܓܘܢ، ܡܝܩܪܐ ܢܝܢܘ. ܒܣܝܡܐ ܪܒܐ، ܒܚܙܢܘܟܘܢ ܦܨܚܘܬܐ ܘܚܕܘܝܬܐ. Thank you. ܪܫܬܘܟܘܢ ܒܪܝܟܬܐ. ܗܕܝܐ ܡܚܕܕܐ ܒܩܒܠܚ ܒܚܕ ܚܘܒܐ ܓܘܪܐ ܙܡܪܢ ܡܘܚܒܐ ܪܡܙ ܒܝܬ ܫܡܘܐܝܠ. Test, test. ܫܠܡܐ ܥܠ ܟܠܘܟܘܢ، ܚܘܒܝ ܘܐܝܩܪܝ ܩܐ ܟܠܘܟܘܢ، ܫܢܬܘܟܘܢ ܗܘܝܐ ܒܪܝܟܬܐ، ܚܝܠܐ ܕܡܪܝܐ، ܫܢܬܐ ܕܚܕܘܬܐ ܘܡܢܬܝܬܐ ܩܐ ܟܠܘܟܘܢ. ܒܣܝܡܐ ܪܒܐ. ܡܐ ܕܐܡܪܢ ܡܘܚܢܝܘܢ، ܐܬܪܝ ܒܬ ܢܗܪܢ، ܐܝܟܐ ܕܐܙܠܢ ܓܘ ܕܘܢܝܐ ܒܝܗ ܠܐ ܚܙܢ. ܡܐ ܕܐܡܪܢ ܡܘܚܢܝܘܢ، ܐܬܪܝ ܒܬ ܢܗܪܢ، ܐܝܟܐ ܕܐܙܠܢ ܓܘ ܕܘܢܝܐ ܒܝܗ ܠܐ ܚܙܢ. ܐܬܪܐ ܡܒܘܪܟܐ ܝܠܗ ܡܪܝܐ، ܗܝ ܕܘܟܬܐ ܕܓܢܝ ܫܪܝܐ. ܐܬܪܐ ܡܒܘܪܟܐ ܝܠܗ ܡܪܝܐ، ܗܝ ܕܘܟܬܐ ܚܝܠܬܐ ܕܓܢܝ ܫܪܝܐ، ܩܕ ܢܗܪܝܢ ܩܕ ܨܡܠܦܝ، ܗܕܟܐ ܟܐ ܪܓܫܬ، ܝܘܡܝ ܙܝܕ ܚܘܒܝ، ܡܕܪܚܐ ܦܝܫܬ، ܩܕ ܢܗܪܝܢ ܩܕ ܨܡܠܦܝ، ܗܕܟܐ ܟܐ ܪܓܫܬ، ܘܠܝܘܡܝ ܙܝܕ ܚܘܒܝ، ܡܕܪܚܐ ܦܝܫܬ. ܡܫܢ̈ܐ ܥܠܢ ܥܒܪܝ، ܗܪ ܦܝܫܬ ܚܪܘ، ܗܪ ܪܫܐ ܡܢܬܐ ܒܕܝܪܐ ܠܡܪܘ. ܡܫܢ̈ܐ ܥܠܢ ܥܒܪܝ، ܗܪ ܦܝܫܬ ܚܪܘ، ܗܪ ܪܫܐ ܡܢܬܐ ܒܕܝܪܐ ܠܡܪܘ. ܐܬܪܐ ܒܘܪܟܐ ܝܠܗ ܡܪܝܐ، ܗܝ ܕܘܟܬܐ ܕܓܢܝ ܫܠܝܐ. ܐܬܪܐ ܒܘܪܟܐ ܝܠܗ ܡܪܝܐ، ܗܝ ܕܘܟܬܐ ܕܓܢܝ ܫܠܝܐ، ܩܕ ܢܗܪܝܢ ܩܕ ܨܡܠܦܝ، ܗܕܟܐ ܟܐ ܪܓܫܬ، ܟܠ ܝܘܡܝ ܙܝܕ ܚܘܒܝ، ܟܡܐ ܕܪܚܩܐ ܦܝܫܬ، ܩܕ ܢܗܪܝܢ ܩܕ ܨܡܠܦܝ، ܗܕܟܐ ܟܐ ܪܓܫܬ، ܟܠ ܝܘܡܝ ܙܝܕ ܚܘܒܝ، ܟܡܐ ܕܪܚܩܐ ܦܝܫܬ. ܟܡܐ ܕܐܡܪܢ ܡܘܚܢܝ ܝܘܢ، ܐܬܪܝ ܒܬ ܢܗܪܢ، ܐܝܟܐ ܕܐܙܠܢ ܓܘ ܕܘܢܝܐ، ܠܝܐ ܠܐ ܚܙܢ. ܟܡܐ ܕܐܡܪܢ ܡܘܚܢܝ ܝܘܢ، ܐܬܪܝ ܒܬ ܢܗܪܢ، ܐܝܟܐ ܕܐܙܠܢ ܓܘ ܕܘܢܝܐ، ܠܝܐ ܠܐ ܚܙܢ. ܐܬܪܐ ܒܘܪܟܐ ܝܠܗ ܡܪܝܐ، ܗܝ ܕܘܟܬܐ ܕܓܢܝ ܫܠܝܐ. ܐܬܪܐ ܒܘܪܟܐ ܝܠܗ ܡܪܝܐ، ܗܝ ܕܘܟܬܐ ܕܓܢܝ ܫܠܝܐ، ܒܬ ܢܗܪܢ ܩܕ ܨܡܠܦܝ، ܗܕܟܐ ܟܐ ܪܓܫܬ، ܟܠ ܝܘܡܝ ܙܝܕ ܚܘܒܝ، ܟܡܐ ܕܪܚܩܐ ܦܝܫܬ، ܒܬ ܢܗܪܢ ܩܕ ܨܡܠܦܝ، ܗܕܟܐ ܟܐ ܪܓܫܬ، ܟܠ ܝܘܡܝ ܙܝܕ ܚܘܒܝ، ܟܡܐ ܕܪܚܩܐ ܦܝܫܬ. ܝܠܐ، ܝܠܐ، ܝܠܐ. ܟܐ ܪܓܫܝ ܡܫܢܬܐ، ܠܝܬ ܒܙܕܘܥܬܐ ܘܠܝܬ ܠܗܘܢ ܗܝܟ ܡܢܬܐ. ܐܢ ܟܠܗ ܕܘܢܝܐ ܚܕܪܐ ܠܕܗܒܐ، ܝܡܝܢܐ ܒܢܛܪܝ ܩܐ ܒܒܢ ܣܒܐ. ܫܡܫܐ ܕܠܐ ܙܪܩܐ ܟܐ ܪܓܫܝ ܡܫܢܬܐ، ܠܝܬ ܒܙܕܘܥܬܐ ܘܠܝܬ ܠܗܘܢ ܗܝܟ ܡܢܬܐ. ܘܐܢ ܟܠܗ ܕܘܢܝܐ ܚܕܪܐ ܠܕܗܒܐ، ܝܡܝܢܐ ܒܢܛܪܝ ܩܐ ܒܒܢ ܣܒܐ. ܒܢܘܢ̈ܐ ܕܒܢܝ ܦܠܡ ܣܪܓܘܢ ܙܚܡܐ، ܒܬܪ ܕܦܘܫܢܓܐ ܥܠ ܨܕܪܝ ܠܚܡܐ، ܠܐ ܨܠܝ ܠܡܝܕܢ ܠܐ ܪܩܕܐ ܫܪܐ، ܚܪܝ ܫܪܐ ܡܘܟܘܣܝܬܐ ܕܦܪܐ. ܒܢܘܢ̈ܐ ܕܒܢܝ ܦܠܡ ܣܪܓܘܢ ܙܚܡܐ، ܒܬܪ ܕܦܘܫܢܓܐ ܥܠ ܨܕܪܝ ܠܚܡܐ، ܠܐ ܨܠܝ ܠܡܝܕܢ ܠܐ ܪܩܕܐ ܫܪܐ، ܚܪܝ ܫܪܐ ܡܘܟܘܣܝܬܐ ܕܕܘܢܝܐ ܚܕܪܐ ܠܕܐܘܐ، ܝܡܝܢܐ ܒܢܛܪܝܩܐ ܒܒܢ ܣܒܐ. ܡܢ ܟܠܗ ܕܘܢܝܐ ܚܕܪܐ ܠܕܐܘܐ، ܝܡܝܢܐ ܒܢܛܪܝܩܐ ܒܒܢ ܣܒܐ. ܛܝܐ ܕܪܘܬܢܐ ܒܓܘܪܐܬܐ ܕܐܪܝܐ، ܙܕܘܥܬܐ ܓܘ ܠܒܗ ܠܝܬ ممكن ܫܪܝܐ، ܡܚܝ ܠܗ ܨܕܪܗ ܥܠ ܡܘܬܐ ܘܢܘܪܐ، ܚܘܛܝ ܠܗ ܕܡܗ ܒܥܦܪܐ ܕܢܘܗܕܪܐ. ܫܡܗ ܩܪܘܬܢܐ ܒܓܘܪܐܬܐ ܕܐܪܝܐ، ܙܕܘܥܬܐ ܓܘ ܠܒܗ ܠܝܬ ممكن ܫܪܝܐ، ܡܚܝ ܠܗ ܨܕܪܗ ܥܠ ܡܘܬܐ ܘܢܘܪܐ، ܚܘܛܝ ܠܗ ܕܡܗ ܒܥܦܪܐ ܕܢܘܗܕܪܐ. ܢܘܢܐ ܕܒܢܝ ܦܠܐ ܡܣܪܣܘ ܙܚܡܐ، ܡܬܐ ܕܕܘܫܢܓܐ ܥܠ ܨܕܪܗ ܠܚܡܐ، ܠܐ ܨܠܝ ܠܡܝܕܢ ܕܪܩ ܕܫܪܐ، ܚܪܝ ܫܪܐ ܡܘܟܘܣܝ ܬܟܬܪܐ. ܡܢ ܟܠܗ ܕܘܢܝܐ ܚܕܪܐ ܠܕܐܘܐ، ܕܡܝܢܐ ܒܢܛܪܝܩܐ ܒܒܢ ܣܒܐ. ܡܢ ܟܠܗ ܕܘܢܝܐ ܚܕܪܐ ܠܕܐܘܐ، ܝܡܝܢܐ ܒܢܛܪܝܩܐ ܒܒܢ ܣܒܐ. ܚܝܐ ܓܢܘܟܘܢ. ܐܕܝܐ ܙܡܪܢ ܠܘܟܘܢ ܢܫܪܐ ܕܐܬܘܪ ܩܐ ܟܠܘܟܘܢ. ܒܣܝܡܐ. ܝܠܐ ܟܠܘܟܘܢ. ܝܐ ܢܫܪܐ ܕܐܬܘܪ، ܡܠܟܐ ܕܓܘ ܛܝܪ̈ܐ، ܣܘܩܠܢ ܓܘܠܦܢܘܟ، ܬܪܚܝܢ ܠܛܝܪ̈ܐ، ܠܐܘܪܡܝ ܘܡܘܨܠ، ܬܪܘܝ ܒܪܘܪ̈ܐ، ܗܪ ܩܡ ܡܠܬܝ ܐܬܘܪ ܥܬܝܩܬܐ. ܝܐ ܢܫܪܐ ܕܐܬܘܪ، ܡܠܟܐ ܕܓܘ ܛܝܪ̈ܐ، ܬܘܟܠܢ ܓܘܠܦܢܘܟ، ܬܪܚܝܢ ܠܛܝܪ̈ܐ، ܠܐܘܪܡܝ ܘܡܘܨܠ، ܬܪܘܝ ܒܪܘܪ̈ܐ، ܗܪ ܩܡ ܡܠܬܝ ܐܬܘܪ ܥܬܝܩܬܐ. ܫܘܫܠܢ ܓܘܠܦܢܘܟ ܓܢܒܪ ܡܚܫܐ، ܒܪܘܚܬܝ ܠܐ ܩܡܐ ܠܐ ܥܘܬ ܚܫܐ. ܬܘܟܠܢ ܓܘܠܦܢܘܟ ܓܢܒܪ ܡܚܫܐ، ܒܪܘܚܬܝ ܠܐ ܩܡܐ ܠܐ ܥܘܬ ܚܫܐ. ܣܚܒܪ ܠܓܘ ܙܚܡܐ ܘܦܠܫܐ، ܕܒܝܚܐ ܝܠܗ ܒܚܝ̈ܐ ܐܬܘܪ ܣܒܬܐ. ܣܚܒܪ ܠܓܘ ܙܚܡܐ ܘܦܠܫܐ، ܕܒܝܚܐ ܝܠܗ ܒܚܝ̈ܐ ܐܬܘܪ ܣܒܬܐ. ܝܐ ܢܫܪܐ ܕܐܬܘܪ، ܡܠܟܐ ܕܓܘ ܛܝܪ̈ܐ، ܬܘܟܠܢ ܓܘܠܦܢܘܟ، ܬܪܚܝܢ ܠܛܝܪ̈ܐ. ܝܠܐ، ܝܠܐ، ܚܝܬܘ. ܗܪ ܚܙܐ ܠܘܟ ܡܛܝܠܝ ܢܝܫܘܟ ܥܠܝܐ، ܝܐ ܢܫܪܐ ܕܐܬܘܪ ܙܘܐ ܥܠܝܐ، ܡܪܦܬ ܠܟܐܦܐ ܠܐ ܪܚܡ ܠܚܝܐ، ܡܝܬܢ ܚܕܘܟܐ ܐܬܘܪ ܥܬܝܩܬܐ. ܪܦܬ ܠܟܐܦܐ ܠܐ ܪܚܡ ܠܚܝܐ، ܡܝܬܢ ܚܕܘܚܐ، ܐܬܘܪ ܥܬܝܩܬܐ، ܥܠ ܩܪܝ ܙܥܘܪܬܐ، ܒܚܘܬܪܡܬܐ ܚܘܪܬܐ، ܪܦܬ ܠܗ ܠܟܐܦܐ، ܡܟܦܬܐ ܕܪܫܐ، ܘܥܠ ܩܪܝ ܙܥܘܪܬܐ، ܒܚܘܬܪܡܬܐ ܚܘܪܬܐ، ܪܦܬ ܠܗ ܠܟܐܦܐ، ܡܟܦܬܐ ܕܪܫܐ. ܝܐ ܢܫܪܐ ܕܐܬܘܪ، ܡܠܟܐ ܕܟܠ ܛܝܪ̈ܐ، ܬܚܡܢ ܓܘܠܦܢܗ، ܦܪܚܝܢ ܠܛܝܪ̈ܐ، ܘܠܐ ܐܘܪܡܝ ܘܡܘܨܠ، ܬܪܘܝ ܒܪܘܪ̈ܐ، ܦܪܩܝ ܡܠܬܝ، ܐܬܘܪ ܥܬܝܩܬܐ. ܫܘܪܢ ܒܙ ܫܘܪܐ، ܣܒܝ ܐܫܘܪ ܓܠܒܢܐ، ܦܬܚܢ ܩܝܣܬܐ، ܡܠܟܐ ܣܪܓܘܢ ܙܪܒܢܐ. ܫܘܪܢ ܒܙ ܫܘܪܐ، ܣܒܝ ܐܫܘܪ ܓܠܒܢܐ، ܦܬܚܢ ܩܝܣܬܐ، ܡܠܟܐ ܣܪܓܘܢ ܙܪܒܢܐ. ܛܝܪܐ ܕܓܪܕܐ ܒܝܠܨܪ، ܠܐ ܚܛܪ ܘܒܣܡܢܐ. ܛܝܪܐ ܕܓܪܕܐ ܒܝܠܨܪ، ܠܐ ܚܛܪ ܘܒܣܡܢܐ. ܘܐܢܐ ܝܘܢ ܕܘܪܐ ܚܕܬܐ، ܒܪܘܢܐ ܙܘܥܐ ܩܪܘܬܢܐ. ܘܐܢܐ ܝܘܢ ܕܘܪܐ ܚܕܬܐ، ܒܪܘܢܐ ܙܘܥܐ ܩܪܘܬܢܐ. ܫܘܪܢ ܒܙ ܫܘܪܐ، ܣܒܝ ܐܫܘܪ ܓܠܒܢܐ، ܦܬܚܢ ܩܝܣܬܐ، ܡܠܟܐ ܣܪܓܘܢ ܙܪܒܢܐ. ܡܢ ܩܝܐ ܠܩܝܐ ܗܘܢ، ܓܘ ܛܘܪܐ ܘܝܣܪܐ، ܘܒܥܠ ܕܫܬܐ ܟܐ ܨܠܢ، ܘܕܫܡܢܝ ܒܬ ܛܪܐ. ܡܢ ܩܝܐ ܠܩܝܐ ܗܘܢ، ܓܘ ܛܘܪܐ ܘܝܣܪܐ، ܘܒܥܠ ܕܫܬܐ ܟܐ ܨܠܢ، ܕܫܡܢܝ ܒܬ ܛܪܐ. ܠܒܝ ܫܩܝܠܐ ܘܙܕܘܥܬܐ، ܫܘܦ ܙܪܝܢ ܒܢܘܬܐ. ܠܒܝ ܫܩܝܠܐ ܘܙܕܘܥܬܐ، ܫܘܦ ܙܪܝܢ ܒܢܘܬܐ. ܗܘܢ ܣܒܪܐ ܩܐ ܐܘܡܬܝ، ܒܫܢ̈ܐ ܦܝܫܬܐ ܙܠܡܬܐ. ܗܘܢ ܣܒܪܐ ܩܐ ܐܘܡܬܝ، ܒܫܢ̈ܐ ܦܝܫܬܐ ܙܠܡܬܐ. ܫܘܪܢ ܒܙ ܫܘܪܐ، ܣܒܝ ܐܫܘܪ ܓܠܒܢܐ، ܦܬܚܢ ܩܝܣܬܐ، ܡܠܟܐ ܣܪܓܘܢ ܙܪܒܢܐ. ܗܝ ܙܪܒܢܐ، ܗܝ ܙܪܒܢܐ، ܗܝ، ܗܝ، ܗܝ ܙܘܥܐ، ܗܝ ܐܘܡܬܢ. ܙܘܕܐ ܝܠܗ ܝܡܝ ܦܝܬܐ، ܓܘ ܟܢܬܝ ܒܪܘܫܝ ܕܒܝܬܐ، ܘܪܚܬܝ ܨܠܝܒܢ̈ܐ ܩܡܝܬܐ، ܘܬܘܒܝ ܗܙܪ ܚܩܝܬܐ. ܙܘܕܐ ܝܠܗ ܝܡܝ ܦܝܬܐ، ܘܓܘ ܟܢܬܝ ܒܪܘܫܝ ܕܒܝܬܐ، ܪܚܬܝ ܨܠܝܒܢ̈ܐ ܩܡܝܬܐ، ܘܬܘܒܝ ܗܙܪ ܚܩܝܬܐ. ܓܘ ܐܪܥܬܢ ܫܡܝܢܐ، ܡܢ ܙܘܥܐ ܗܠ ܚܘܪܐ، ܓܘ ܐܪܥܬܢ ܫܡܝܢܐ، ܡܢ ܙܘܥܐ ܗܠ ܚܘܪܐ. ܡܝܙܐ ܬܘܒܝ ܡܒܪܘܩܐ، ܚܘܬ ܫܡܫܐ ܕܚܘܪܪܐ. ܡܝܙܐ ܬܘܒܝ ܡܒܪܘܩܐ، ܚܘܬ ܫܡܫܐ ܕܚܘܪܪܐ. ܫܘܪܢ ܒܙ ܫܘܪܐ، ܣܒܝ ܐܫܘܪ ܓܠܒܢܐ، ܦܬܚܢ ܩܝܣܬܐ، ܡܠܟܐ ܣܪܓܘܢ ܙܪܒܢܐ. ܘܐܝܬܠܝ ܐܝܩܪܐ ܕܝܘܢ ܙܘܥܝܐ، ܚܐܪܘܬܐ ܕܐܘܡܬܝ ܢܝܫܝ ܥܠܝܐ. ܘܐܝܬܠܝ ܐܝܩܪܐ ܕܝܘܢ ܙܘܥܝܐ، ܚܐܪܘܬܐ ܕܐܘܡܬܝ ܢܝܫܝ ܥܠܝܐ. ܗܘ ܕܦܠܚ ܨܦܝܐ ܣܕܪܘ ܠܗ ܚܝܐ، ܓܘ ܟܠ ܟܘܬܫܐ ܝܠܗ ܩܕܡܝܐ. ܗܘ ܕܦܠܚ ܩܫܝܐ ܣܕܪܘ ܠܗ ܚܝܐ، ܓܘ ܟܠ ܟܘܬܫܐ ܝܠܗ ܩܕܡܝܐ. ܘܐܝܬܠܝ ܘܐܝܩܪܐ ܕܝܘܢ ܙܘܥܝܐ، ܚܐܪܘܬܐ ܕܐܘܡܬܝ ܢܝܫܝ ܥܠܝܐ. ܘܐܝܬ ܠܝ ܐܝܩܪܐ ܕܝܘܢ ܙܘܥܝܐ، ܚܐܪܘܬܐ ܕܐܘܡܬܝ ܢܝܫܝ ܥܠܝܐ. ܘܐܝܬ ܠܝ ܐܝܩܪܐ ܕܝܘܢ ܙܘܥܝܐ، ܚܐܪܘܬܐ ܕܐܘܡܬܝ ܢܝܫܝ ܥܠܝܐ. ܚܝܐ ܓܢܘܟܘܢ، ܚܝܐ ܐܘܡܬܢ، ܚܝܐ ܙܘܥܢ، ܒܣܝܡܐ ܪܒܐ ܟܠܘܟܘܢ. ܐܠܘ. ܒܢܝ̈ ܐܘܡܬܝ ܡܘܚܒ̈ܐ، ܒܚܕ ܚܘܒܐ ܓܘܪܐ، ܚܕܟܡܐ ܟܦ̈ܐ ܚܝܠܢ̈ܐ، ܟܠܢ ܡܚܕܕܐ ܡܩܒܠܚ ܙܡܪܬܐ ܡܢ ܕܐܢܝ ܩܕܡܝ̈ܐ ܕܐܬܝ ܗܘܘ ܘܫܘܬܦܝ ܗܘܘ ܥܡܢ ܓܘ ܙܘܝܚܐ ܕ1 ܒܢܝܣܢ ܫܢܬܐ ܕ97، ܝܗܘܐ ܡܢ ܩܕܡܝ̈ܐ. ܒܟܠ ܚܘܒܐ ܐܬܝܬܐ ܝܠܗ ܩܕ ܡܚܙܐ ܚܘܒܐ ܕܝܗ ܩܐ ܟܠܘܟܘܢ. ܡܚܕܕܐ ܩܒܠܚ ܒܫܝܢܐ ܙܡܪܬܢ ܡܘܚܒܬܐ ܡܪܠܝܢ ܚܘܫܒܐ. ܐܕܝܐ ܡܦܚܝܬܘܢ ܠܝ. ܝܕܥܝܬܘܢ ܟܡܐ ܒܥܝܢܘܟܘܢ. I love you. ܚܝܐ ܐܘܡܬܢ ܘܚܝܐ ܙܘܥܐ. ܚܝܐ ܐܘܡܬܢ، ܚܝܐ ܙܘܥܐ ܕܝܠܗ ܓܡܘܥܢ ܡܢ ܟܠܗ ܓܒܢ̈ܐ ܕܕܘܢܝܐ. ܒܙܪܥܐ ܝܠܗ ܚܕ ܚܘܒܐ ܘܐܝܩܪܐ ܘܚܘܝܕܐ ܓܘ ܠܒܢ. Especially ܐܢܐ ܕܝܢܐ ܙܥܘܪ̈ܐ، ܗܡܫܐ ܗܘܝܬܘܢ ܐܣܝܪ̈ܐ ܒܚܕܕܐ، because ܐܘܡܬܢ ܐܢ ܠܐ ܐܣܪܚ، ܒܪܒܙܚ. ܪܫ ܫܢܬܘܟܘܢ ܗܘܝܐ ܒܪܝܟܐ، ܘܗܡܫܐ ܗܘܝܬܘܢ ܚܕܝ̈ܐ ܘܦܨܝܚ̈ܐ، ܚܘܒܢ̈ܐ ܥܡ ܐܘܝܕܠܐ. ܙܡܪܢܘܟܘܢ ܬܪܝ ܙܡܪ̈ܝܬܐ ܚܕ̈ܬܐ ܥܒܝܕܐ ܠܝ ܩܐ ܕܐܘܐ ܝܘܡܐ. ܒܚܝܠܐ ܕܐܠܗܐ ܓܪܒܢ ܡܡܛܝܢ ܩܠܝ ܕܘܠܗ ܡܪܝܥܐ، ܐܚܪܢܐ ܝܘܡܢ̈ܐ ܪܒܐ ܩܪܬܐ ܝܠܗ. ܘܝܕܥܢ ܚܒܘܠܐ ܝܬܘܢ ܐܘܦ ܐܚܬܘܢ. Go ahead. Yeah. ܐܫܘܪ ܟܗܢܝ ܦܠܡܢ̈ܐ، ܚܟܝܡ̈ܐ ܥܠ ܐܪܥܐ ܕܝܡܐ، ܦܪ̈ܝܣܐ ܡܪܕܘܬܐ ܩܬܢ، ܢܘܟܪ̈ܝܐ ܝܠܝܦܐ ܡܢܗ، ܡܠܦܚ ܠܗ ܩܐ ܕܐܢ ܒܢܘܢ̈ܐ. ܙܘܝܚܢ ܕܘܪܐ ܠܕܘܪܐ، ܙܘܝܚܢ ܐܕܝܘܡ ܕܟܪܐ، ܙܘܝܚܢ ܕܘܪܐ ܠܕܘܪܐ، ܘܒܢܘܟܪ̈ܝܐ ܡܙܝܚܝ ܠܗ. ܩܘܕܘܢ ܩܘܕܘܢ ܓܢܒܪ̈ܐ، ܙܘܝܚܐ ܚܘܒܐ ܡܫܪܐ، ܠܒܝܫܐ ܓܘܠܐ ܕܚܘܡܪܐ، ܕܢܓܐ ܕܪܩܕܐ ܠܐ ܟܠܐ، ܠܒܝܫܐ ܓܘܠܐ ܕܐܡܝܪ̈ܐ، ܣܪܓܘܢ ܘܐܫܘܪ ܟܫܝܪ̈ܐ، ܙܘܝܚܐ ܟܐ ܡܣܩܠܝ ܠܗ، ܠܒܢ ܗܝܒܝ ܟܐ ܡܠܝ ܠܗ. ܙܘܝܚܢ ܕܘܪܐ ܡܕܘܪܐ، ܙܘܝܚܢ ܐܕܝܘܡ ܕܟܪܐ، ܙܘܝܚܢ ܕܘܪܐ ܡܕܘܪܐ، ܘܒܢܘܟܪ̈ܝܐ ܡܙܝܚܝ ܠܗ. ܙܘܝܚܢ ܕܘܪܐ ܠܕܘܪܐ، ܙܘܝܚܢ ܝܘܡ ܕܘܟܪܢܐ، ܙܘܝܚܢ ܕܘܪܐ ܠܕܘܪܐ، ܘܒܢܘܟܪ̈ܝܐ ܡܙܝܚܝ ܠܗ. ܙܘܝܚܢ ܕܘܪܐ ܠܕܘܪܐ، ܙܘܝܚܢ ܐܕܝܘܡ ܕܟܪܐ، ܙܘܝܚܢ ܕܘܪܐ ܠܕܘܪܐ، ܘܒܢܘܟܪ̈ܝܐ ܡܙܝܚܝ ܠܗ. ܙܘܝܚܢ ܕܘܪܐ ܠܕܘܪܐ، ܙܘܝܚܢ ܐܕܝܘܡ ܕܟܪܐ، ܙܘܝܚܢ ܕܘܪܐ. ܓܪܓ ܙܡܪܝܬܘܢ ܗܘܐ ܠܗ ܡܢܝ. ܚܕܬܐ ܝܠܗ ܡܘܒܬܐ، next year ܒܚܝܠܐ ܕܐܠܗܐ ܒܙܡܪܝܬܘܢ ܠܗ ܡܢܝ. ܐܕܝܐ ܒܙܡܪܢܘܟܘܢ ܚܕܐ ܐܚܪܬܐ. ܠܐ ܒܚܙܝܐ ܪܩܕܐ. ܙܘܝܚܐ ܐܠܗܝܐ ܡܙܝܚܝ ܗܘܐ ܓܘ ܒܒܠ ܡܕܝܢܬܐ، ܛܘܦܣܐ ܕܡܪܢ ܘܐܠܗܢ ܥܒܪܬܐ ܠܐܘܪܫܠܡ ܡܕܝܢܬܐ، ܡܘܨܒܬ ܠܕܐܗܐ ܙܘܝܚܐ ܦܘܫܥܢܐ ܘܡܘܬܐ ܘܩܝܡܬܐ، ܘܐܕܝܘܡ ܓܡܝܥܐ ܝܘܚ ܠܐܟܐ ܡܙܝܘܚܐ ܠܐܪܥܐ ܕܝܡܐ. ܐܟܝܬܘ ܝܪܚܐ ܒܪܝܟܐ، ܐܟܝܬܘ ܝܪܚܐ ܚܩܝܪܐ، ܙܘܝܚܐ ܒܢܝܣܢ، ܙܘܝܚܐ ܒܚܝܘܬܐ. ܐܒܗ̈ܢ ܟܐ ܡܣܩܠܝ ܗܘܘ ܬܪ̈ܥܢܐ ܒܓܠܐ ܐܝܢܐ، ܢܝܫܢܩܐ ܕܚܝܘܬܐ ܪܫܝܡܐ ܗܘܘ ܕܩܢܐ ܢܝܣܢ. ܐܒܗ̈ܢ ܟܐ ܡܩܕܫܝ ܗܘܘ ܐܝܠܢܬܐ ܕܚܝܘܬܐ، ܝܗܒܐ ܠܘܛܬܐ ܦܪܝܥܬܐ ܐܟܠܝ ܗܘܘ ܟܠܗ ܫܢܬܐ. ܐܟܝܬܘ ܝܪܚܐ ܒܪܝܟܐ، ܐܟܝܬܘ ܝܪܚܐ ܚܩܝܪܐ، ܙܘܝܚܐ ܒܢܝܣܢ، ܙܘܝܚܐ ܒܚܝܘܬܐ. ܚܝܐ ܐܘܡܬܐ ܐܬܘܪܝܬܐ، ܚܝܐ ܙܘܥܐ. ܙܘܝܚܐ ܒܟܠܗ ܕܘܢܝܐ، ܚܕܬܬܐ ܒܚܝ̈ܐ ܚܕܬܐ، ܫܪܝ ܒܒܠܐ ܘܪܝܚܢܐ، ܡܓܝܘܢܐ ܐܬܘܪ̈ܢܐ. ܙܘܝܚܐ ܒܟܠܗ ܕܘܢܝܐ، ܚܕܬܬܐ ܒܚܝ̈ܐ ܚܕܬܐ، ܘܒܛܝܪܐ ܠܟܠܗ ܪܚܫܐ، ܙܝܚܝ ܥܡ ܐܘܕܠܐ. ܐܟܝܬܘ ܝܪܚܐ ܒܪܝܟܐ، ܐܟܝܬܘ ܝܪܚܐ ܚܩܝܪܐ، ܙܘܝܚܐ ܒܢܝܣܢ̈ܐ، ܙܘܝܚܐ ܒܚܝܘܬܐ. ܒܐܟܝܬܘ ܝܪܚܐ ܒܪܝܟܐ، ܒܐܟܝܬܘ ܝܪܚܐ ܝܩܝܪܐ، ܙܘܝܚܐ ܒܢܝܣܢ̈ܐ، ܙܘܝܚܐ ܒܚܝܘܬܐ. ܒܐܟܝܬܘ، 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 ܒܐܟܝܬܘ ܒܚܝܘܬܐ. ܒܣܝܡܐ ܪܒܐ. ܗܘܝܬܘܢ ܒܣܝܡ̈ܐ، ܐܝܬܠܢ ܪܒܐ ܐܪ̈ܚܐ ܕܝܢܐ ܐܬܝܐ ܡܢ ܐܬܪ̈ܘܬܐ ܐܚܪ̈ܢܐ، ܕܐܘܦ ܐܢܝ ܫܪܝܟܐ ܥܡܢ ܓܗܐ ܩܕܡܝܬܐ، ܚܕܟܡܐ ܡܢܝܗܝ ܐܬܝܐ ܝܢܐ. ܗܘܝܬܘܢ ܒܣܝܡ̈ܐ، ܒܚܝܠܐ ܕܐܠܗܐ ܒܚܙܚ ܠܘܟܘܢ ܚܪܬܐ. ܒܣܝܡ̈ܐ. ܙܡܪܬܢ ܡܘܚܒܬܐ ܘܕܡܥܐ ܕܥܝܢܐ ܝܠܗ ܪܒܐ ܩܐ ܟܠ ܚܕ ܡܢܢ. ܓܘ ܢܝܣܢ ܡܢ ܟܠܝܗܝ ܫܘܦܢ̈ܐ ܐܬܝܐ ܝܢܐ ܩܕ ܫܘܬܦܝ، ܘܙܡܪ̈ܢ ܘܐܡܢ̈ܢ ܡܘܚܒ̈ܐ ܒܟܠܝܗܝ ܠܥܙ̈ܐ ܒܙܡܪܐ ܝܠܗܝ. ܠܝܬ ܬܦܘܬ، ܟܠܢ ܝܘܚ ܐܚܘܢܘ̈ܬܐ، ܝܘܚ ܚܕ ܕܡܐ. ܗܕܝܐ ܡܚܕܕܐ ܒܩܒܠܚ ܙܡܪܬܢ ܒܙܡܪܐ ܠܢ ܒܠܥܙܐ ܡܥܪܒܝܐ، ܐܬܝܬܐ ܝܠܗ ܡܢ ܐܬܪܐ ܕܐܠܡܢܝܐ، ܠܝܢܕܐ ܚܕܝܟܘ. ܫܠܡܐ ܥܠ ܟܠܘܟܘܢ. ܡܩܝܡܐ ܟܠ ܡܢܕܝ ܟܒܥܘܢ ܕܘܡܘܢܘ. ܫܢܬܐ ܐܬܘܪܝܬܐ ܗܘܝܐ ܒܪܝܟܬܐ ܥܠܝܟܘܢ ܥܠ ܟܠܝܢܐ. ܓܠܒܐ ܦܨܝܚܘܬܘܢ ܕܟܬܢܘ ܗܪܟܐ. ܟܕܠܝ ܫܘܒܗܪܐ ܕܟܬܢܘ ܥܠ ܡܣܪܚ ܥܡ ܙܡܪ̈ܐ، ܡܘܣܝܩܪ̈ܐ ܓܠܒܐ ܡܫܡܗ̈ܐ. ܟܡܘܢ ܬܘܕܝ ܣܓܝ ܠܫܘܬܐܣܐ ܕܙܘܥܐ ܕܗܘܠܐ ܠܝ ܡܟܘܢܐ ܬܝܘܢܐ ܗܪܟܐ. ܘܕܟܐ ܩܝܡܝ ܒܟܠ ܫܢܬܐ ܒܛܥܢܐ ܘܝܩܘܪܐ ܗܘ ܚܕ ܕܟܐ ܡܠܝܡܝ ܒܢ ܐܠܦܘ̈ܬܐ ܦܪ̈ܨܘܦܐ ܠܚܕܕܐ. ܬܘܕܝ ܠܦܠܚܘܢܐ، ܝܘܡܐ ܒܣܝܡܐ ܠܟܠܘܟܘܢ. ܬܘܕܝ ܣܓܝ، ܒܣܪܓܘܢ ܠܐ ܚܘܪܘܢܐ. ܙܡܪܝܢܐ ܘܪܩܕܝܢܐ، ܨܦܪܝܬܘܟ ܫܘܗܪܝܢܐ، ܙܡܪܝܢܐ ܘܪܩܕܝܢܐ، ܨܦܪܝܬܘܟ ܫܘܗܪܝܢܐ، ܣܘܪܝܘ ܣܘܪܝܝܬܘ، ܟܘܣܐ ܕܚܘܒܘ ܡܠܝܢܐ، ܣܘܪܝܘ ܣܘܪܝܝܬܘ، ܟܘܣܐ ܕܚܘܒܘ ܡܠܝܢܐ، ܙܡܪܝܢܐ ܘܪܩܕܝܢܐ، ܨܦܪܝܬܘܟ ܫܘܗܪܝܢܐ، ܙܡܪܝܢܐ ܘܪܩܕܝܢܐ، ܨܦܪܝܬܘܟ ܫܘܗܪܝܢܐ، ܣܘܪܝܘ ܣܘܪܝܝܬܘ، ܟܘܣܐ ܕܚܘܒܘ ܡܠܝܢܐ، ܣܘܪܝܘ ܣܘܪܝܝܬܘ، ܟܘܣܐ ܕܚܘܒܘ ܡܠܝܢܐ. ܣܪܓܘܢ، ܙܘܪܢܐ، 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 ܝܠܐ. ܐܢܘܢܐ ܒܡܝܐ، ܟܘܣܘܗ ܕܝܠܗ ܚܘܒܝܢܐ، ܐܢܘܢܐ ܒܡܝܐ، ܟܘܣܘܗ ܕܝܠܗ ܚܘܒܝܢܐ، ܐܛܝܪܐ ܒܫܡܝܘ، ܟܘ ܩܘܪܢ ܫܡܘܢܝܢܐ، ܐܛܝܪܐ ܒܫܡܝܘ، ܟܘ ܩܘܪܢ ܫܡܘܢܝܢܐ، ܐܢܘܢܐ ܒܡܝܐ، ܟܘܣܘܗ ܕܝܠܗ ܚܘܒܝܢܐ، ܐܢܘܢܐ ܒܡܝܐ، ܟܘܣܘܗ ܕܝܠܗ ܚܘܒܝܢܐ، ܘܐܛܝܪܐ ܒܫܡܝܘ، ܟܘ ܩܘܪܢ ܫܡܘܢܝܢܐ، ܐܛܝܪܐ ܒܫܡܝܘ، ܟܘ ܩܘܪܢ ܫܡܘܢܝܢܐ، ܙܡܪܝܢܐ ܘܪܩܕܝܢܐ، ܨܦܪܝܬܘܟ ܫܘܗܪܝܢܐ، ܙܡܪܝܢܐ ܘܪܩܕܝܢܐ، ܨܦܪܝܬܘܟ ܫܘܗܪܝܢܐ، ܣܘܪܝܘ ܣܘܪܝܝܬܘ، ܟܘܣܐ ܕܚܘܒܘ ܡܠܝܢܐ، ܣܘܪܝܘ ܣܘܪܝܝܬܘ، ܟܘܣܐ ܕܚܘܒܘ ܡܠܝܢܐ. ܙܘܪܢܐ، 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 ܝܠܐ، ܝܐ. ܙܒܢܐ ܘܕܘܪܐ ܫܦܝܥܝ، ܙܒܢܐ ܘܕܘܪܐ ܫܦܝܥܝ، ܐܝܢܐ ܗܕܟܐ ܕܦܝܫܝܢܐ ܠܝܠܐ، ܐܝܢܐ ܗܕܟܐ ܕܦܝܫܝܢܐ ܠܝܠܐ، ܬܪܝ ܠܒܒܐ ܚܕܘ ܪܘܚܐ، ܬܪܝ ܠܒܒܐ ܚܕܘ ܪܘܚܐ، ܕܥܬܝܕ ܫܦܝܪ ܣܟܝܢܐ ܠܝܠܐ، ܕܥܬܝܕ ܫܦܝܪ ܣܟܝܢܐ ܠܝܠܐ. ܝܠܐ ܣܪܓܘܢ، ܝܠܐ، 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 ܝܠܐ. ܬܘܕܝ ܣܓܝ. ܬܘܕܝ ܣܓܝ ܠܟܠܘܟܘܢ، ܝܘܡܐ ܒܣܝܡܐ، ܐܟܝܬܘ ܒܪܝܟܐ. Thank you. ܒܣܝܡܐ، ܒܣܝܡܐ. Sargon, thank you. Thank you so much. ܚܕ ܟܦܐ ܚܝܠܢܐ ܩܐ ܙܡܪܬܢ ܩܐ ܓܗܐ ܩܕܡܝܬܐ ܙܡܝܪܐ، ܠܝܢܕܐ ܚܕܝܟܘ. ܘܗܕܝܐ ܡܚܕܕܐ ܒܩܒܠܚ ܒܚܕ ܚܘܒܐ ܓܘܪܐ ܙܡܪܢ ܡܘܚܒܐ ܐܠܒܪܬ ܘܝܠܝܡ. ܪܫ ܫܢܬܘܟܘܢ ܗܘܝܐ ܒܪܝܟܬܐ. ܒܥܝܚ ܒܝܕܟ̈ܐ ܘܟܦ̈ܐ ܘܗܘܠܠ̈ܐ ܘܟܠܟܠܝܬ̈ܐ، please. ܐܝ ܓܗܐ ܩܕܡܝܬܐ ܝܠܗ ܫܪܘܟܢ، ܐܚܟܝ ܚܕ ܪܓܫܬܐ، ܚܕ ܡܢܕܝ ܐܚܪܢܐ ܝܠܗ. ܚܝܐ ܐܘܡܬܐ ܐܫܘܪܝܬܐ. ܬܟܠܬ ܒܪܢܘܐ ܡܢܕܪܫ، ܕܚܙܢ ܢܝܢܘܐ ܚܝܬܐ، ܗܝ ܐܬܘܪ ܗܘܝܐ ܕܘܪܬܐ، ܥܠ ܡܠܟܘܬܗ ܩܕܡܝܬܐ. ܬܟܠܬ ܚܙܢܘܢ ܡܢܕܪܫ، ܡܠܟܢ ܓܢܒܪܐ ܚܝܐ، ܠܐ ܩܝܡܝܬ̈ܐ ܫܬܝܩ̈ܐ، ܓܘ ܒܝܬ ܥܬܝܩ̈ܐ ܕܢܘܟܪ̈ܝܐ. ܐܗܐ ܙܡܝܪܬܐ ܝܠܗ ܕܓܢܝ، ܒܚܝܠܐ ܕܡܪܝܐ ܒܬ ܡܣܒܥܚ ܠܘܟܘܢ. ܟܐܢܐ ܟܦܝܟܘܢ. ܝܠܐ. ܬܟܠܬ ܒܪܢ ܘܡܢܕܪܢ، ܕܚܙܢܢ ܢܘܚܝܬܐ، ܐܝ ܐܬܘܪ ܗܘܝܐ ܕܘܪܬܐ، ܥܠ ܡܠܟܘܬܘ ܩܕܡܝܬܐ. ܬܟܠܬ ܚܙܢܘܢ ܡܢܕܪܫ، ܡܠܟܢ ܓܢܒܪܐ ܚܝܐ، ܠܐ ܩܝܡ ܝܐ ܬܫܬܝܩܐ، ܕܘܒܬ ܕܩܕܢ ܚܪܝܐ. ܬܟܠܬ ܒܪܢ ܘܡܢܕܪܫ، ܚܙܢ ܒܒܠ ܚܝܬܐ، ܐܢܐ ܫܘܬܝ ܘܨܦܝܐ، ܪܚܩܐ ܡܢ ܟܪܒܐ ܘܣܢܝܬܐ. ܬܟܠܬ ܒܪܢ ܘܡܢܕܪܫ، ܚܙܢ ܒܒܠ ܚܝܬܐ، ܐܢܐ ܫܘܬܝ ܘܨܦܝܐ، ܪܚܩܐ ܡܢ ܟܪܒܐ ܘܣܢܝܬܐ. ܩܡ ܐܩܠܬ ܚܡܘܪܒܝ، ܒܪܟܢ ܘܡܟܦܢ ܪܫܐ، ܒܬܪ ܕܝܘܟ ܝܐ ܫܪܝܪܐ، ܠܝܬܢ ܗܩܘܬܐ ܦܝܫܐ. ܩܡ ܐܩܠܬ ܚܡܘܪܒܝ، ܒܪܟܢ ܘܡܟܦܢ ܪܫܐ، ܒܬܪ ܕܝܘܟ ܝܐ ܫܪܝܪܐ، ܠܝܬܢ ܗܩܘܬܐ ܦܝܫܐ. ܗܠܐ ܪܘܡܢܐ. ܚܒܠܐ ܕܡܠܟܢ ܓܢܒܪܐ، ܦܝܫܠܗܘܢ ܬܚܘܬ ܥܦܪܐ ܕܡܝܟܐ، ܘܐܚܢܢ ܝܘܚ ܒܚܝܐ، ܠܐ ܝܘܚ ܡܚܕܢ̈ܐ ܚܫܝܚܐ. ܚܒܠܐ ܕܢܝܢܘܐ ܘܒܒܠ، ܦܝܠܐ ܒܐܝܕܐ ܕܢܘܟܪ̈ܝܐ، ܠܐ ܝܢܐ ܗܡܙܘܡܐ ܐܢܫ̈ܐ ܠܫܢܐ ܕܐܬܘܪ̈ܝܐ. ܝܠܐ. ܒܣܢܝܘ ܠܕܝܘܓܢܝ، ܬܝܘܢ ܬܡܐ ܒܚܝܐ، ܠܐ ܝܘܢ ܚܫܝܚܐ ܩܕ ܗܘܢ ܐܢܐ ܚܕ ܐܬܘܪܝܐ. ܒܣܢܝܘ ܠܕܝܘܓܢܝ، ܬܝܘܢ ܬܡܐ ܒܚܝܐ، ܠܐ ܝܘܢ ܚܫܝܚܐ ܩܕ ܗܘܢ ܐܢܐ ܚܕ ܐܬܘܪܝܐ. ܐܢ ܕܝܬܘܢ ܦܝܫܐ ܠܐܟܐ، ܐܚܬܘܢ ܝܬܘܢ ܒܢܘܢ̈ܐ ܕܐܘܡܬܐ، ܐܚܬܘܢ ܝܬܘܢ ܫܒܝܩܐ ܘܐܕܝܘܡ ܗܝ ܐܬܢ ܦܝܫܐ ܪܡܬܐ. ܘܐܢ ܕܝܢܐ ܦܝܫܐ ܬܡܐ، ܐܢܝ ܝܢܐ ܒܢܘܢ̈ܐ ܕܐܘܡܬܐ، ܐܢܝ ܝܢܐ ܫܒܝܩܐ ܘܐܕܝܘܡ ܗܝ ܐܬܢ ܦܝܫܐ ܪܡܬܐ. ܒܚܝܠܐ ܕܡܪܝܐ ܐܠܗܐ ܗܡܫܐ ܦܝܫܐ ܐܬܢ ܪܡܢܬܐ. ܚܝ ܓܢܘܟܘܢ. ܙܡܪܢ ܠܘܟܘܢ ܙܡܪܬܐ ܐܚܪܝܬܐ ܘܚܪܬܐ، ܗܠܒܬ ܐܝܬܠܢ ܥܡܢ̈ܐ ܕܝܢܐ ܐܬܝܐ ܡܢ ܒܕܪ. ܟܐܢܐ ܟܦܘܟܘܢ، ܝܠܐ. ܫܠܡܝ ܡܚܘܒܝ ܟܠ ܐܬܘܪܝܐ، ܡܢ ܕܡܐ ܨܦܝܐ ܐܘܡܬܢܝܐ. ܫܠܡܝ ܡܚܘܒܝ ܟܠ ܐܬܘܪܝܐ، ܡܢ ܕܡܐ ܨܦܝܐ ܐܘܡܬܢܝܐ. ܕܝܩܐ ܓܘ ܕܘܢܝܐ ܗܘܝܐ ܢܘܟܪܝܐ، ܗܠܐ ܒܢܛܪܐ ܠܫܢܐ ܝܡܝܐ. ܕܝܩܐ ܓܘ ܕܘܢܝܐ ܗܘܝܐ ܢܘܟܪܝܐ، ܗܠܐ ܒܢܛܪܐ ܠܫܢܐ ܝܡܝܐ. ܠܫܢܐ ܕܝܡܐ، ܦܩܪܐ ܘܐܝܩܪܐ، تاريخ ܕܐܬܘܪ ܐܝܬܠܢ ܫܘܗܪܐ. ܠܫܢܐ ܕܝܡܐ، ܦܩܪܐ ܘܐܝܩܪܐ، تاريخ ܕܐܬܘܪ ܐܝܬܠܢ ܫܘܗܪܐ. ܠܘܡܐ ܥܠ ܙܪܥܐ ܐܫܘܪ ܓܢܒܪܐ، ܐܢ ܩܐ ܐܘܡܬܐ ܝܠܗ ܗܘܬ ܚܟܪܝܐ. ܠܘܡܐ ܥܠ ܙܪܥܐ ܐܫܘܪ ܓܢܒܪܐ، ܐܢ ܩܐ ܐܘܡܬܐ ܝܠܗ ܗܘܬ ܚܟܪܝܐ. ܟܠܢ ܢܦܝܠܐ ܝܘܚ ܒܬܪ ܒܣܝܡܘܬܐ، ܟܕ ܐܚܘܢܘ̈ܬܢ ܒܫܩܝܘܬܐ. ܟܠܢ ܢܦܝܠܐ ܝܘܚ ܒܬܪ ܒܣܝܡܘܬܐ، ܟܕ ܐܚܘܢܘ̈ܬܢ ܒܫܩܝܘܬܐ. ܢܘܢ̈ܐ ܓܢܒܪ̈ܐ ܓܘܢܩ̈ܐ ܘܚܡܬ̈ܐ، ܝܠܗ ܠܒܝܬ ܢܗܪܝܢ ܠܡܪ̈ܘܬܐ. ܢܘܢ̈ܐ ܓܢܒܪ̈ܐ ܓܘܢܩ̈ܐ ܘܚܡܬ̈ܐ، ܝܠܗ ܠܒܝܬ ܢܗܪܝܢ ܠܡܪ̈ܘܬܐ. ܠܐ ܚܫܡܝ ܨܦܘܟܘܢ، ܟܠܟܠܝܬ̈ܐ. ܠܫܢܐ ܕܝܡܐ، ܦܩܪܐ ܘܐܝܩܪܐ، تاريخ ܕܐܬܘܪ ܐܝܬܠܢ ܫܘܗܪܐ. ܠܫܢܐ ܕܝܡܐ، ܦܩܪܐ ܘܐܝܩܪܐ، تاريخ ܕܐܬܘܪ ܐܝܬܠܢ ܫܘܗܪܐ. ܠܘܡܐ ܥܠ ܙܪܥܐ ܐܫܘܪ ܓܢܒܪܐ، ܐܢ ܩܐ ܐܘܡܬܐ ܝܠܗ ܗܘܬ ܚܟܪܝܐ. ܠܘܡܐ ܥܠ ܙܪܥܐ ܐܫܘܪ ܓܢܒܪܐ، ܐܢ ܩܐ ܐܘܡܬܐ ܝܠܗ ܗܘܬ ܚܟܪܝܐ. ܠܘܡܐ ܥܠ ܙܪܥܐ ܐܫܘܪ ܓܢܒܪܐ، ܐܢ ܩܐ ܐܘܡܬܐ ܝܠܗ ܗܘܬ ܚܟܪܝܐ. ܠܘܡܐ ܥܠ ܙܪܥܐ ܐܫܘܪ ܓܢܒܪܐ. ܐܢ ܩܐ ܐܘܡܬܐ ܝܠܗ ܗܘܬ ܚܟܪܝܐ. ܚܝ ܓܢܘܟܘܢ ܟܠܘܟܘܢ، ܘܪܫܝܬܘܟܘܢ ܗܘܝ ܒܪܝܟܬܐ، ܚܘܒܝ ܘܐܝܩܪܝ ܩܐ ܟܠܘܟܘܢ. ܐܚܟܝ please، ܒܥܝܢ ܚܕ ܟܦܐ ܘܟܠܟܠܝܬ̈ܐ ܪܒܐ ܓܘܪܐ ܩܐ ܕܣܬܐ ܕܡܘܣܝܩܪ̈ܢ ܒܣܡܐ ܠܘܟܘܢ، ܘܩܐ ܟܠܗ ܐܡܢ̈ܐ ܕܝܢܐ ܫܘܪܟܐ ܥܡܢ. ܚܘܒܝ ܘܐܝܩܪܝ ܩܐ ܟܠܘܟܘܢ. Thank you. ܥܡ ܐܡܢܬܢ ܡܘܚܒܬܐ، ܐܝܢ ܕܝܗܘܐ ܗܝ ܩܕܡܝܬܐ ܕܝܠܗ ܡܘܠܦܬܐ ܩܐ ܟܠܢ ܩܕ ܠܒܫܚ ܐܘܝܡܐ ܘܗܘܐ ܒܪܫܐ ܪܘܫܡܐ ܕܒܝܕܩ، ܕܝܠܗ ܙܡܝܪܬܐ ܓܘ ܙܘܝܚܐ ܩܕܡܝܐ ܕ1 ܒܢܝܣܢ، ܐܡܢܬܢ ܡܘܚܒܬܐ ܠܝܕܐ ܠܘܢܕܘ. ܡܝ ܡܚܒܝ ܠܟܝ، ܡܝ ܒܥܝ ܠܟܝ. ܒܣܝܡܬܐ ܥܙܝܙܬܝ. ܐܘܡܬܐ ܒܬ ܡܡܛܝ ܠܗ. ܒܕܪܝܢ ܓܘܠܦܚ ܓܘ ܫܡܝܐ، ܪܫ ܐܪܥܐ ܕܐܒܗ̈ܬܐ، ܟܠ ܣܝܥܬܐ ܡܢ ܥܦܪܐ ܘܡܝܐ، ܒܬ ܕܐܪ ܠܡܪ̈ܘܬܐ. ܟܘܟܒܚ ܒܬ ܫܪܐ ܠܗܝܐ، ܒܠܒܣ ܒܨܘܡܚܐ ܩܕܡܝܐ، ܨܒܝܢܐ ܕܒܢܘܢ̈ܚ ܛܢܢ̈ܐ، ܥܘܕܪܢܐ ܐܠܗܝܐ. ܟܘܟܒܚ ܒܬ ܫܪܐ ܠܗܝܐ، ܒܠܒܣ ܒܨܘܡܚܐ ܩܕܡܝܐ، ܨܒܝܢܐ ܕܒܢܘܢ̈ܚ ܛܢܢ̈ܐ، ܥܘܕܪܢܐ ܐܠܗܝܐ. ܡܘܡܝܬܐ ܕܝܡܝܢܐ ܡܘܡܝܠܢ، ܥܫܬܪܐ ܒܕܡܢ ܟܬܒܠܢ، ܚܦܛܚ ܗܠ ܕܡܛܚ ܠܚܐܪܘܬܢ، ܘܠܝܬܢ ܚܝܠܐ ܕܡܟܠܝܠܢ. ܗܠ ܙܪܩ ܚܕ ܝܘܡܐ ܚܕܬܐ، ܚܪܪ ܟܠ ܡܕܝܢܬܐ ܘܡܬܐ، ܚܝܚ ܓܘ ܐܬܪܢ ܒܚܐܪܘܬܐ، ܚܘܕܬܐ ܐܫܘܪܝܬܐ. ܗܠ ܙܪܩ ܚܕ ܝܘܡܐ ܚܕܬܐ، ܚܪܪ ܟܠ ܡܕܝܢܬܐ ܘܡܬܐ، ܚܝܚ ܓܘ ܐܬܪܢ ܒܚܐܪܘܬܐ، ܚܘܕܬܐ ܐܫܘܪܝܬܐ. ܫܠܡܐ ܠܘܟܘܢ ܐܪ̈ܚܐ ܡܘܚܒ̈ܐ. ܠܐ ܝܬܘܢ ܐܪ̈ܚܐ، ܐܚܢܝ ܝܘܚ ܐܪ̈ܚܐ ܘܐܚܬܘܢ ܝܬܘܢ ܠܒܐ ܕܐܬܪܐ، ܠܒܐ ܕܪܘܚܢ، ܩܕ ܐܚܢܝ ܗܡܫܐ ܐܝܓܗ ܕܐܬܚ ܫܩܠܚ ܚܝܠܐ ܡܢܘܟܘܢ. ܗܘܝܬܘܢ ܒܣܝܡ̈ܐ ܪܒܐ ܘܒܪܘܟܐ ܪܫ ܫܢܬܐ ܕܐܟܝܬܘ 6773. ܒܚܝܠܐ ܕܐܠܗܐ ܗܡܫܐ ܕܐܬܚ ܘܚܙܚ ܠܘܟܘܢ ܒܨܚܘܬܐ ܘܣܠܡܬܘܬܐ. ܐܚܬܘܢ ܡܪܐ ܐܕܝܘܡ ܩܪܬܐ ܝܠܗ، ܐܝܢܐ ܐܢܐ ܠܐ ܡܒܩܫܐ ܣܒܒ ܚܘܒܘܟܘܢ ܗܘܠܗ ܡܫܚܘܢܢ. ܦܐ ܒܣܝܡ̈ܐ. ܚܘܒܝ ܘܐܝܩܪܝ ܩܐ ܟܠܘܟܘܢ، ܚܘܒܐ ܘܐܝܩܪܐ ܩܐ ܙܘܥܐ ܕܝܡܘܩܪܛܝܐ ܐܬܘܪܝܐ ܩܕ ܐܝܡ ܠܗ ܒܕܐܗܐ ܘܓܒܘܬܐ ܘܠܝܬܐ، ܩܕ ܓܡܥ ܠܗ ܟܠܗ ܐܢܐ ܐܢܫ̈ܐ ܘܫܩܝܠ ܠܗ ܐܗܐ ܝܘܩܪܐ ܘܛܥܢܐ ܒܝܘܡܢ̈ܐ ܐܠܗ ܕܝܕܗ. ܗܘܐ ܒܣܝܡܐ، ܚܕ ܟܦܐ ܩܐ ܕܐܗܐ. ܒܣܝܡ̈ܐ. Thank you. Okay، ܗܕܝܐ ܒܙܡܪܢ ܙܡܪܬܐ ܕܢܝܣܢ، ܢܝܣܢ، ܢܝܣܢ̈ܐ. ܚܙܚ ܝܕܥܝܬܘܢ ܠܗ؟ ܢܝܣܢ، ܢܝܣܢ. ܟܠܗ، ܚܕ دقيقة ܣܪܓܘܢ. ܚܙܚ ܝܕܥܝܬܘܢ ܠܗ؟ ܢܝܣܢ، ܢܝܣܢ، ܢܝܣܢ̈ܐ، ܣܘܩ ܠܗ ܦܝܟܚ̈ܐ ܘܪܝܚܢ̈ܐ، ܛܝܪ̈ܐ ܒܩܠܐ ܚܠܝܐ، ܡܪܐ ܝܢܐ ܫܘܒܚܐ ܠܡܪܝܐ. ܢܝܣܢ، ܢܝܣܢ، ܢܝܣܢ̈ܐ، ܘܪܝܚܢ̈ܐ، ܛܝܪ̈ܐ ܒܩܠܐ ܚܠܝܐ، ܡܪܐ ܝܢܐ ܫܘܒܚܐ ܠܡܪܝܐ. ܘܢܝܣܢ، ܢܝܣܢ، ܢܝܣܢ̈ܐ، ܣܘܩ ܠܗ ܦܝܟܚ̈ܐ ܘܪܝܚܢ̈ܐ، ܛܝܪ̈ܐ ܒܩܠܐ ܚܠܝܐ، ܡܪܐ ܝܢܐ ܫܘܒܚܐ ܠܡܪܝܐ. ܘܝܗܪ ܝܪܚܐ ܠܕܫܬܐ، ܣܘܩ ܠܗ ܓܢܗ ܒܠܒܫܬܐ، ܪܒܐ ܪܢܓܐ ܒܪܢܐ، ܕܡܝ ܠܩܫܬܐ ܡܪܢܐ. ܡܬܚܐ ܕܐܢܐ ܬܪܝ ܝܪ̈ܚܐ، ܛܝܪ̈ܐ ܒܢܝ ܠܩܢܬܐ، ܙܝܐ ܓܘܗ ܠܦܪܚܝ، ܗܠ ܝܡܐ ܬܢܝܐ ܩܬܐ. ܝܠܐ. ܢܝܣܢ، ܢܝܣܢ، ܢܝܣܢ̈ܐ، ܛܝܪ̈ܐ ܒܩܠܐ ܚܠܝܐ، ܡܪܐ ܝܢܐ ܫܘܒܚܐ ܠܡܪܝܐ. ܘܢܝܣܢ، ܢܝܣܢ، ܢܝܣܢ̈ܐ، ܣܘܩ ܠܗ ܦܝܟܚ̈ܐ ܘܪܝܚܢ̈ܐ، ܛܝܪ̈ܐ ܒܩܠܐ ܚܠܝܐ، ܡܪܐ ܝܢܐ ܫܘܒܚܐ ܠܡܪܝܐ. ܦܪܚܝ، ܛܝܪܝ ܒܢܝ ܠܩܢܬܐ، ܙܝܐ ܓܘܗ ܠܐ ܦܪܚܝ، ܘܗܠ ܝܡܬܢ ܝܩܬܐ. ܘܡܢ ܩܝܨܐ ܕܟܬܢܐ ܚܘܪܐ، ܩܢܬܐ ܟܐ ܙܩܪܝ ܠܗܘܢ، ܦܟܚܝ ܚܘܟܡ ܣܝܣܪܐ، ܦܪܕܝܣܐ ܡܚܕܪܝ ܠܗܘܢ. ܢܝܣܢ، ܢܝܣܢ، ܢܝܣܢ̈ܐ، ܣܘܩܠܐ ܦܟܚܝ ܘܪܝܚܢ̈ܐ، ܛܝܪܝ ܒܘܩܠܐ ܚܠܝܐ، ܡܪܝܢܐ ܫܘܒܚܐ ܠܡܪܝܐ. ܢܝܣܢ، ܢܝܣܢ، ܢܝܣܢ̈ܐ، ܣܘܩܠܐ ܦܟܚܝ ܘܪܝܚܢ̈ܐ، ܛܝܪܝ ܒܘܩܠܐ ܚܠܝܐ، ܡܪܝܢܐ ܫܘܒܚܐ ܠܡܪܝܐ. ܝܠܐ ܣܪܓܘܣ، ܣܥܕ. ܝܠܐ، ܡܢܝ، ܡܢܝ، ܗܘܝ، ܬܝܠܝ، ܬܝܠܝ. ܗܘܝ ܬܝܠܝ ܘܬܝܠܝ ܘܬܝܠܝ ܠܐܬܪܐ ܕܐܒܗ̈. ܒܗܪܐ ܕܙܒܢܐ ܐܬܝܢܐ ܒܩܪܒܬܢ ܕܐܘܡܬܐ ܚܙܐ ܠܝ. ܒܗܪܐ ܕܙܒܢܐ ܐܬܝܢܐ ܒܩܪܒܬܢ ܕܐܘܡܬܐ ܚܙܐ ܠܝ. ܗܘܝ ܬܝܠܝ ܘܬܝܠܝ ܘܬܝܠܝ ܠܐܬܪܐ ܕܐܒܗ̈ܝ ܡܛܐ ܠܝ. ܗܘܝ ܬܝܠܝ ܘܬܝܠܝ ܘܬܝܠܝ ܠܐܬܪܐ ܕܐܒܗ̈ܝ ܡܛܐ ܠܝ. ܒܗܪܐ ܕܙܒܢܐ ܐܬܝܢܐ ܒܓܢܒܪܐ ܕܐܘܡܬܐ ܚܙܐ ܠܝ. ܒܗܪܐ ܕܙܒܢܐ ܐܬܝܢܐ ܒܓܢܒܪܐ ܕܐܘܡܬܐ ܚܙܐ ܠܝ. ܚܙܐ ܠܝ ܐܪܥܢ ܩܕܝܫܬܐ، ܦܟܚܐ ܒܢܘܫܐ ܠܒܝܫܬܐ. ܚܙܐ ܠܝ ܐܪܥܢ ܩܕܝܫܬܐ، ܦܟܚܐ ܒܢܘܫܐ ܠܒܝܫܬܐ. ܟܬܒܐ ܕܐܘܪܗܝ ܘܢܨܝܒܝܢ ܚܕ ܓܗܐ ܐܚܪܬܐ ܡܕܪܫܬܐ. ܟܬܒܐ ܕܐܘܪܗܝ ܘܢܨܝܒܝܢ ܚܕ ܓܗܐ ܐܚܪܬܐ ܡܕܪܫܬܐ. ܝܠܐ. ܗܘܝ ܬܝܠܝ ܬܝܠܝ ܬܝܠܝ. ܒܗܪܐ ܕܙܒܢܐ ܐܬܝܢܐ ܒܓܢܒܪܐ ܕܐܘܡܬܐ ܚܙܐ ܠܝ. ܒܗܪܐ ܕܙܒܢܐ ܐܬܝܢܐ ܒܓܢܒܪܐ ܕܐܘܡܬܐ ܚܙܐ ܠܝ. ܐܬܐ ܒܠܒܝ ܕܒܝܩܐ ܠܝ، ܙܡܪܬܝ ܒܚܩܪܐ ܙܡܝܪܐ ܠܝ. ܐܬܐ ܒܠܒܝ ܕܒܝܩܐ ܠܝ، ܙܡܪܬܝ ܒܚܩܪܐ ܙܡܝܪܐ ܠܝ. ܚܘܒܐ ܕܐܪܒܝܠ ܘܢܘܗܕܪܐ، ܡܢ ܢܘܐ ܫܡܥ ܒܪܩܐ ܠܝ. ܚܘܒܐ ܕܐܪܒܝܠ ܘܢܘܗܕܪܐ، ܡܢ ܢܘܐ ܫܡܥ ܒܪܩܐ ܠܝ. ܝܠܐ. ܗܘܝ ܬܝܠܝ ܬܝܠܝ ܬܝܠܝ، ܐܬܪܐ ܕܐܒܗ̈ܝ ܡܛܐ ܠܝ. ܝܠܐ. ܬܝܠܝ ܬܝܠܝ ܬܝܠܝ، ܐܬܪܐ ܕܐܒܗ̈ܝ ܡܛܐ ܠܝ. ܒܗܪܐ ܕܙܒܢܐ ܐܬܝܢܐ ܒܩܪܒܬܢ ܕܐܘܡܬܐ ܚܙܐ ܠܝ. ܒܗܪܐ ܕܙܒܢܐ ܐܬܝܢܐ ܒܩܪܒܬܢ ܕܐܘܡܬܐ. ܝܠܐ ܟܠܘܟܘܢ. ܗܘܝ ܬܝܠܝ ܬܝܠܝ ܬܝܠܝ، ܠܐܬܪܐ ܕܐܒܗ̈ܝ. ܚܕܟܡܐ ܡܟܝܦ ܠܗ ܩܠܐ. ܚܝܬܘܢ. ܗܘܝ ܬܝܠܝ ܬܝܠܝ ܬܝܠܝ، ܐܬܪܐ ܕܐܒܗ̈ܝ ܡܛܐ ܠܝ. ܗܘܝ ܬܝܠܝ ܬܝܠܝ ܬܝܠܝ، ܠܐܬܪܐ ܕܐܒܗ̈ܝ ܡܛܐ ܠܝ. ܒܗܪܐ ܕܙܒܢܐ ܐܬܝܢܐ ܒܓܢܒܪܐ ܕܐܘܡܬܐ ܚܙܐ ܠܝ. ܒܗܪܐ ܕܙܒܢܐ ܐܬܝܢܐ ܒܩܪܒܬܢ ܕܐܘܡܬܐ ܚܙܐ ܠܝ. ܚܝܬܘܢ، ܚܝܬܘܢ، ܚܘܒܝ ܘܐܝܩܪܝ ܩܐ ܕܝܘܟܘܢ، ܘܒܕ ܝܗܒܚ ܦܘܪܣܬ ܩܐ ܙܡܪ̈ܐ ܐܚܪ̈ܢܐ ܒܬ ܐܬܝ ܠܐܟܐ. ܐܝܬܠܢ ܐܝܩܪܐ ܘܚܘܒܐ ܩܐ ܟܠܘܟܘܢ، ܩܐ ܟܠܗ ܙܡܪ̈ܐ musician. ܒܣܝܡܐ ܪܒܐ. Thank you. I love you. ܗܘܝܐ ܒܣܝܡܬܐ ܪܒܐ ܙܡܪܬܢ ܠܝܕܐ ܠܘܢܕܘ ܩܐ ܕܐܢܐ ܙܡܪ̈ܝܬܐ ܒܣܝܡ̈ܐ. ܠܗܘܝܐ ܙܡܬ ܐܢܫ̈ܐ ܕܟܪܟܘܟ، ܗܘܠ ܣܦܪ ܠܘܟܘܢ ܐܬܢܒܝ ܠܗ ܩܕ ܐܙܠܝܬܘܢ. ܗܕܝܐ ܒܚܕ ܚܘܒܐ ܓܘܪܐ ܟܠܢ ܡܚܕܕܐ ܩܒܠܚ ܙܡܪܐ ܕܐܬܝܐ ܝܠܗ ܡܢ ܐܠܡܢܝܐ، ܦܝܕܠ ܕܢܝܐܠ. يلا. ܝܐ ܚܝܠܐ ܒܬܪ ܓܘܪ̈ܐ، ܡܠܟܐ ܓܢܒܪ̈ܐ، ܗܠܘܠܢ ܐܘܪ̈ܚܬܢ ܩܬܢ، ܡܡܚܠܬܢ، ܫܒܘܩܢ ܩܕ ܐܘܡܬܢ ܚܝܐ، ܚܝܘܬܐ ܒܥܝܐ، ܐܘܡܬܢ ܚܝܘܬܐ ܒܥܝܐ، ܫܒܘܩܢ ܩܕ ܚܝܐ. ܫܦܐ ܚܝܠܐ ܒܝܕܩܐ ܒܢ ܚܙܢܘ. ܗܠ ܟܬܒܐ ܘܩܠܡܐ ܘܝܐ ܚܝܘܬܐ ܫܠܡܐ، ܠܐ ܕܪܝܡܘܢ ܒܘܡܒܐ ܠܪܝܫܐ، ܠܐ ܡܙܒܚܘܢ ܠܐܢܫܐ. ܟܡܐ ܥܒܪܐ ܒܚܕܪܐ، ܡܢ ܬܪܥܐ ܠܬܪܥܐ ܥܒܪܐ، ܫܒܘܩܘܢ ܐܬܪܢ ܒܢܚ ܠܗ، ܬܪܥܐ ܠܐܪܚܐ ܦܬܚܚ ܠܗ. ܝܐ ܚܝܠܐ ܒܬܪ ܓܘܪ̈ܐ، ܡܠܟܐ ܓܢܒܪ̈ܐ، ܗܠܘܠܢ ܐܪ̈ܥܬܢ ܩܬܢ، ܡܪܡܚܠܬܢ، ܫܒܘܩܘܢ ܩܕ ܐܘܡܬܢ ܚܝܐ، ܚܝܘܬܐ ܒܥܝܐ، ܐܘܡܬܢ ܚܝܘܬܐ ܒܥܝܐ. ܟܝܠܗ ܩܠܐ ܠܒܫܡܥܐ ܟܠ ܡܘܕܠܐ، ܫܦܐ. ܚܛܝܬܐ ܝܠܗ ܚܛܝܬܐ، ܚܛܝܬܐ، ܚܛܝܬܐ ܟܬܘܒܬܐ ܒܬܫܥܝܬܐ، ܐܘܪܢܫܐ ܚܡܝܐ، ܠܐ ܚܘܝܬܐ ܒܚܝܐ، ܠܐ ܚܦܘܪܘܢ ܡܪܥܬܐ، ܠܐ ܠܒܠܘܢ ܩܝܡܝܬܐ، ܚܝܐ ܝܢܐ ܡܪ̈ܘܬܐ، ܫܒܘܩܘܢ ܚܝܚ ܒܐܬܪܢ. ܝܐ ܚܝܠܐ ܒܬܪ ܓܘܪ̈ܐ، ܗܠܘܠܢ ܐܪ̈ܥܬܢ ܩܬܢ، ܫܒܘܩܘܢ ܩܕ ܐܘܡܬܢ ܚܝܐ، ܐܘܡܬܢ ܚܝܘܬܐ ܒܥܝܐ، ܫܒܘܩܘܢ ܩܕ ܚܝܐ. ܫܦܐ. الله. ܒܛܘܠܬܐ ܝܘܬ ܝܐ ܕܘܢܝܐ، ܫܒܝܩܐ ܠܟܝ ܐܗܐ ܚܝܘܬܐ. ܒܛܘܠܬܐ ܝܘܬ ܝܐ ܕܘܢܝܐ، ܝܘܬ ܒܛܘܠܬܐ، ܫܒܝܩܐ ܠܟܝ ܐܗܐ ܚܝܘܬܐ، ܗܘܝܐ ܡܬܠܬܐ. ܩܡ ܒܪܝܬ ܠܢ ܠܐ ܝܕܥ ܠܢ ܩܡܘܕܝ ܒܪܐ ܠܢ، ܒܝܬ ܒܝܬܟܝ ܠܐ ܡܨܚ ܚܙܚ ܗܘ ܡܢܕܝ ܙܪܝܥܐ. ܩܡ ܒܪܝܬ ܠܢ ܠܐ ܝܕܥ ܠܢ ܩܡܘܕܝ ܒܪܐ ܠܢ، ܒܝܬ ܒܝܬܟܝ ܠܐ ܡܨܚ ܚܙܚ ܗܘ ܡܢܕܝ ܙܪܝܥܐ. ܕܠܠܝ. ܟܡܐ ܦܠܫ̈ܐ ܓܘܪ̈ܐ ܗܘܐ ܠܗܘܢ، ܐܢܫ̈ܐ ܗܘܪ ܕܪܐ ܠܗܘܢ، ܩܐ ܒܘܬ ܙܘܙ̈ܐ ܘܟܘܪ̈ܣܝܐ، ܐܠܦܝ ܓܘܢܩ̈ܐ ܒܢܐ ܠܗܘܢ. ܟܡܐ ܦܠܫ̈ܐ ܓܘܪ̈ܐ ܗܘܐ ܠܗܘܢ، ܐܢܫ̈ܐ ܗܘܪ ܕܪܐ ܠܗܘܢ، ܩܐ ܒܘܬ ܙܘܙ̈ܐ ܘܟܘܪ̈ܣܝܐ، ܐܠܦܝ ܓܘܢܩ̈ܐ ܒܢܐ ܠܗܘܢ. ܒܛܠܬܐ ܝܘܬ ܝܐ ܕܘܢܝܐ، ܫܒܝܩܐ ܠܟܝ ܐܗܐ ܚܝܘܬܐ. ܩܡ ܒܪܝܬ ܠܢ ܠܐ ܝܕܥ ܠܢ ܩܡܘܕܝ ܒܪܐ ܠܢ، ܒܝܬ ܒܝܬܟܝ ܠܐ ܡܨܚ ܚܙܚ ܗܘ ܡܢܕܝ ܙܪܝܥܐ. ܩܡ ܒܪܝܬ ܠܢ ܠܐ ܝܕܥ ܠܢ ܩܡܘܕܝ ܒܪܐ ܠܢ، ܒܝܬ ܒܝܬܟܝ ܠܐ ܡܨܚ ܚܙܚ ܗܘ ܡܢܕܝ ܙܪܝܥܐ. Jalide from Germany, special request. ܚܝܐ ܐܬܘܪ، ܟܐ ܝܠܗ ܒܝܕܩܐ ܒܥܝܢ ܚܙܢ ܟܠܗ، ܟܠܗ. ܚܝܐ ܓܢܘܟܘܢ. ܢܩܕܐ، ܢܩܕܐ، ܢܩܕܐ ܠܗ، ܡܪܡܐ ܢܩܕܐ ܠܗ، ܡܘܚܒܬܝ ܥܝܢܘ ܟܘܡܐ، ܫܘܦ ܙܪܩܬܐ ܕܫܡܫܐ ܝܠܗ، ܡܘܚܒܬܝ ܥܝܢܘ ܟܘܡܐ، ܫܘܦ ܙܪܩܬܐ ܕܫܡܫܐ ܝܠܗ. ܐܝܟ ܢܗܪܐ ܕܚܒܘܪ ܚܘܒܘ، ܪܫܢ ܘܫܘܪܫܝܐ ܝܠܗ. ܚܕ شعور ܝܠܗ، ܐܢܐ ܟܡܐ ܕܙܡܝܪܐ، ܐܝܢܐ ܗܕܟܐ شعور ܠܐ ܝܘܢ ܚܙܝܐ. ܚܕ ܟܦܐ ܡܢܘܟܘܢ ܐܠܘܟܘܢ. ܐܝܡܢ ܕܚܙܢ ܒܠܝܠܐ، ܫܘܦ ܪܡܟܚ ܗܘܐ ܕܠܝܠܐ، ܐܝܡܢ ܕܗܡܙܡ ܥܡܝ، ܝܐ ܡܪܝܐ ܡܘܕܝ ܩܠܐ ܝܠܗ، ܐܝܡܢ ܕܗܡܙܡ ܥܡܝ، ܝܐ ܡܪܝܐ ܡܘܕܝ ܩܠܐ ܝܠܗ. ܩܝܬܪܐ ܝܢ ܟܢܪܐ، ܝܐ ܒܘܠܒܘܠܬܐ ܗܪ ܝܠܗ، ܫܘܦܪܐ ܘܩܘܡܬܐ ܘܩܠܐ، ܐܡܪܐ ܕܡܠܐܟܐ ܝܠܗ، ܫܘܦܪܐ ܘܩܘܡܬܐ ܘܩܠܐ، ܐܡܪܐ ܕܡܠܐܟܐ ܝܠܗ. ܢܩܕܐ، ܢܩܕܐ. ܡܘܚܒܬܝ ܥܝܢܘ ܟܘܡܐ، ܫܘܦ ܙܪܩܬܐ ܕܫܡܫܐ ܝܠܗ، ܡܘܚܒܬܝ ܥܝܢܘ ܟܘܡܐ. ܚܝܐ ܓܢܘܟܘܢ، ܚܝܐ ܐܬܘܪ، ܚܝܐ ܙܘܥܐ، ܟܦܐ. ܐܢܐ ܕܡܢܬܢ ܐܕܝܘܡ ܡܢ ܝܘܟܘܢ ܫܒܩܬ ܡܝܘܬܘ ܠܝ ܦܪܣܬ ܩܕ ܙܡܪܢ. ܐܚܘܢܘܟܘܢ ܦܝܕܠ ܕܢܝܐܠ ܡܢ ܐܬܪܐ ܕܓܪܡܢ، ܒܚܝܠܐ ܕܐܠܗܐ ܟܠ ܫܢܬܐ ܒܚܙܢܘܟܘܢ. Thank you. ܡܘܚܒ̈ܝ، ܚܕ ܟܦܐ ܚܝܠܢܬܐ ܩܐ ܓܢܘܟܘܢ، ܓܘ ܕܐܗܐ ܩܪܬܐ، ܗܕܟܐ ܚܘܒܐ ܡܚܙܘܝܐ ܝܬܘܢ ܩܐ ܐܪܚܢ. ܩܐ ܓܢܘܟܘܢ ܚܘܡܘܢ. ܐܚܪܢܐ. ܒܣܡܐ ܓܢܘܟܘܢ، ܡܟܝܘܦܚ ܪܫܢ ܩܡ ܟܠܘܟܘܢ. ܗܕܝܐ ܘܩܐ ܓܗܐ ܩܕܡܝܬܐ، ܡܢ ܐܬܪܐ ܕܢܝܘܙܝܠܢܕܐ ܫܘܬܘܦܐ ܝܠܗ ܥܡܢ ܓܘ ܙܘܝܚܐ ܕܢܝܣܢ ܙܡܪܬܢ ܡܘܚܒܬܐ ܓܘܠܝܐ ܡܪܩܘܣ. ܘܪܕ ܒܪܝܣܢܐ. ܘܫܟܢܐ. ܘܒܡܢ ܙܪܝܪܐ ܕܝܘܡܐ ܒܘܫ ܚܝܠܢܐ ܘܡܒܪܐ. ܟܘܫܝ ܐܢܐ ܒܚܡܝܢܗ، ܗܘܝܢܢܗ ܘܗܘܝܢܢܗ ܘܗܘܝܢܢܗ. ܡܝܬ ܘܪܕܐ ܒܪܣܢܗ، ܗܘܝܢܢܐ ܘܗܘܝܢܢܐ ܘܗܘܝܢܢܐ. ܟܘܫܝ ܐܢܐ ܒܚܡܝܢܗ، ܗܘܝܢܢܗ ܘܗܘܝܢܢܗ ܘܗܘܝܢܢܗ. ܡܝܬ ܘܪܕܐ ܒܪܣܢܗ، ܗܘܝܢܢܐ ܘܗܘܝܢܢܐ ܘܗܘܝܢܢܐ. ܐܟܝܬܘ ܒܪܝܟܬܐ ܠܟܠܘܟܘܢ. ܐܪܚܢ ܡܝܩܪ̈ܐ، ܗܕܝܐ ܒܚܕ ܚܘܒܐ ܓܘܪܐ ܡܚܕܕܐ ܩܒܠܚ ܙܡܪܐ ܩܐ ܓܗܐ ܩܕܡܝܬܐ ܒܙܡܪܐ ܝܠܗ ܥܠ ܒܝܡܐ ܕܢܝܣܢ، ܐܬܝܐ ܝܠܗ ܡܢ ܐܡܪܝܟܐ ܙܡܪܐ ܐܫܘܪ ܕܐܘܕ. ܒܙܡܪܚ ܚܕ ܡܘܠ ܠܐܝܩܪܐ ܕܟܠܘܟܘܢ. ܒܠܐ ܠܐ ܝܠܗ ܣܢܝܐ ܟܠܝܬܐ ܠܐܟܐ، ܠܝܬ ܠܝ ܚܒܪ̈ܢܐ ܠܚܕܝܐ ܡܘ ܐܡܪܚ. ܐܢܐ 18 ܫܢ̈ܐ ܦܠܝܛܐ ܝܘܢ، ܚܕ ܓܗܐ ܝܘܢ ܒܣ ܐܬܝܐ ܠܐܟܐ ܠܙܡܪܐ، ܪܒܐ ܙܥܘܪܐ ܝܘܢ ܗܘܐ. ܐܬܝܐ ܝܘܢ ܗܘܐ ܒܣ ܚܕ ܒܢܝܣܢ ܐܝܟ ܕܝܘܟܘܢ، ܒܚܝܠܐ ܕܐܠܗܐ ܗܡܫܐ ܚܙܚ ܠܘܟܘܢ ܚܕܝܐ، ܘܪܫܐ ܕܫܢܬܐ ܕܟܠܘܟܘܢ ܗܘܝܐ ܒܪܝܟܬܐ. ܐܝܐ ܝܠܗ ܐܝܐ ܝܠܗ ܐܝܐ ܝܠܗ، ܐܝܐ ܝܠܗ، ܡܢܝ ܝܠܗ، ܡܢܝ ܝܠܗ، ܙܡܪܐ ܝܠܗ ܕܢܝܐ ܝܠܗ ܕܢܝܐ ܝܠܗ. ܒܢܕܝ ܘܠܠܝܢܝ. ܘܒܙܒܢܐ ܩܡܘ ܒܙܠܡܐ ܝܘܬ ܐܠܢ، ܘܒܙܒܢܐ ܩܡܘ ܒܙܠܡܐ ܝܘܬ ܐܠܢ، ܐܚܢܢ ܠܐ ܝܘܚ ܐܪ̈ܚܐ، ܐܚܢܢ ܐܢܫ̈ܐ ܕܐܘܐ ܐܬܪܐ ܝܘܚ، ܠܐ، ܠܐ ܝܘܚ ܐܪ̈ܚܐ. ܐܝܐ ܝܠܗ، ܐܝܐ ܝܠܗ، ܡܢܝ ܝܠܗ، ܡܢܝ ܝܠܗ، ܡܢܝ. ܙܡܪܐ ܝܠܗ ܘܬܢܝܐ ܝܠܗ ܒܢܕܝ ܘܠܠܝܢܝ. ܐܝܐ ܝܠܗ، ܐܝܐ ܝܠܗ، ܡܢܝ ܝܠܗ، ܡܢܝ ܝܠܗ، ܡܢܝ. ܙܡܪܐ ܝܠܗ ܘܬܢܝܐ ܝܠܗ ܒܢܕܝ ܘܠܠܝܢܝ. ܐܠܦܐ ܫܠܡܐ ܕܪܐ ܠܝ ܝܐ ܣܡܢܬܝ. ܟܠܗ ܒܝܕܟܐ، ܒܝܕܟܐ، ܒܝܚܙܚ. ܐܠܦܐ ܫܠܡܐ ܕܪܐ ܠܝ ܝܐ ܣܡܢܬܝ ܘܫܘܫܢܝ، ܝܐ ܣܡܢܬܝ ܘܫܘܫܢܝ. ܐܝܐ ܝܠܗ ܩܘܠܐ ܝܠܗ ܒܝܠܝ ܘܒܝܠ ܒܢܝܣܢܝ. ܓܝܪܝ ܕܝܡܝ، ܬܪܝ ܛܘܪ̈ܢܐ ܡܫܢܝ. ܐܝܐ ܝܠܗ ܘܩܘܠܐ ܝܠܗ ܒܝܠܝ ܘܒܝܠ ܒܢܝܣܢܝ، ܬܪܝ ܓܝܪܝ ܕܝܡܝ، ܬܪܝ ܛܘܪ̈ܢܐ ܡܫܢܝ. ܗܠܒܝ ܒܥܝ ܠܟܝ، ܡܢܝ ܒܥܝܬ ܡܪܡܢܝ. ܗܠܒܝ ܒܥܝ ܠܟܝ، ܡܢܝ ܒܥܝܬ ܡܪܡܢܝ. ܡܢܝ ܒܥܝܬ. ܝܠܐ ܙܡܪ. ܘܥܕܢܐ ܕܡܚܝܬ ܠܗ، ܐܩܠܟܝ ܬܪܝ ܬܠܬܐ ܓܗ̈ܐ، ܥܕܢܐ ܕܫܝܫܬ ܠܗܘܢ. ܒܘܫ ܩܘܝܐ، ܒܘܫ ܩܘܝܐ. ܕܡܚܝܬ ܠܗ، ܐܩܠܟܝ ܬܪܝ ܬܠܬܐ ܓܗ̈ܐ، ܥܕܢܐ ܕܫܝܫܬ ܠܗܘܢ، ܪܘܫܢܟܝ ܣܚܝܐ. ܝܥܒܕܬ ܗܕܟܐ ܘܗܕܟܐ، ܘܝܠܝ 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 ܕܐܝܐ، ܥܕܢܐ ܕܢܕܝܬ ܓܘ ܗܘܐ، ܡܝܬܝܢ ܐܠܦܐ ܓܗ̈ܐ. ܘܥܕܢܐ ܕܓܪܫܬ ܠܗ، ܚܟܟܝ ܙܐ ܓܘܝܐ، ܥܕܢܐ ܕܢܦܠܬ ܠܗ، ܪܫܐ ܪܫܐ ܕܩܝܐ. ܥܕܢܐ ܕܓܪܫܬ ܠܗ، ܚܟܟܝ ܙܐ ܓܘܝܐ، ܥܕܢܐ ܕܢܦܠܬ ܠܗ، ܪܫܐ ܪܫܐ ܕܩܝܐ. ܪܘܝܐ ܦܝܫܝ ܨܠܝ ܠܗ ܪܘܝܐ، ܚܒܪܐ ܙܒܝܢ ܛܘܪܣܐ ܡܚܒܘܪ، ܪܩܕܐ ܐܬܘܪܝܐ. ܪܘܝܐ ܦܝܫܝ ܨܠܝ ܠܗ ܪܘܝܐ، ܚܒܪܐ ܙܒܝܢ، ܝܠܐ ܟܠܢ، ܟܠܢ. ܘܣܘܠܦܐ، ܣܘܠܦܐ. ܚܝ ܓܢܘܟܘܢ. ܣܘܠܦܐ ܝܠܗ ܣܘܠܦܐ. ܗܝ! ܣܘܠܦܐ ܓܘܪܢܐ، ܐܢܐ ܒܫܡܟܝ ܙܡܪܢ. ܣܘܠܦܐ. ܝܠܐ again، ܟܠܢ، ܟܠܢ، ܟܠܢ. ܝܠܐ ܣܪܒܝ ܫܡܟ، ܫܡܟ. ܣܘܠܦܐ ܝܠܗ ܣܘܠܦܐ. ܗܠܐ، ܗܠܐ. ܘܣܘܠܦܐ ܝܠܗ ܣܘܠܦܐ. ܐܝ ܣܘܠܦܐ ܓܘ ܛܘܪ̈ܢܐ، ܐܢܐ ܒܫܡܟܝ ܙܡܪܢ. ܣܘܠܦܐ ܓܘ ܛܘܪ̈ܢܐ، ܐܢܐ ܒܫܡܟܝ ܙܡܪܢ. ܘܬܚܪܢܟܝ ܘܐܢܐ ܙܥܘܪܐ، ܕܝܘܢ ܣܒܬܢ ܫܘܪܐ، ܐܡܢ، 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 ܙܡܪܢ ܗܘܐ ܩܠܐ ܕܛܢܒܘܪܐ، ܓܪܓܡ ܗܘܐ ܛܘܪܐ، ܙܡܪܢ ܗܘܐ ܩܠܐ ܕܛܢܒܘܪܐ، ܘܓܪܓܡ ܗܘܐ. ܫܡܥ ܠܝ ܬܐ ܫܡܥ ܠܝ، ܐܝ ܒܘܠܒܘܠ ܙܪܝ. ܫܡܥ ܠܝ ܬܐ ܫܡܥ ܠܝ، ܐܝ ܒܘܠܒܘܠ ܙܪܝ. ܚܝ ܓܢܘܟܘܢ، ܗܘܝܬܘܢ ܒܣܝܡ̈ܐ ܪܒܐ. ܒܚܝܠܐ ܕܐܠܗܐ ܗܡܫܐ ܚܙܚ ܠܘܟܘܢ ܓܘ ܚܕܘܝܬ̈ܐ، ܪܫܐ ܕܫܢܬܐ ܕܝܘܟܘܢ ܟܠܘܟܘܢ ܗܘܝܐ ܒܪܝܟܬܐ. ܒܠܐ ܬܠܝܩ ܠܗ ܚܒܪ̈ܢܐ، ܠܐ ܝܘܢ ܝܕܥܝܐ ܡܘ ܐܡܪܐ. ܐܝܬ ܠܝ ܐܝܩܪܐ، ܐܝܬ ܠܝ ܪܒܐ ܐܝܩܪܐ. والله ܒܥܝܚ ܙܡܪܚ، ܒܥܝܚ ܙܡܪܚ ܟܠܢ، ܒܣ ܐܝܬ ܪܒܐ ܙܡܪ̈ܐ ܐܚܪ̈ܢܐ. ܗܘܝܬܘܢ ܒܣܝܡ̈ܐ ܪܒܐ، ܪܫܐ ܕܫܢܬܐ ܟܠܘܟܘܢ ܗܘܝܐ ܒܪܝܟܬܐ، ܒܣܝܡ̈ܐ. ܒܥܝܢ ܡܢܘܟܘܢ ܚܕ ܟܦܐ ܚܝܠܢܐ ܩܐ ܕܣܬܐ ܕܡܘܣܝܩܘܪ̈ܐ ܟܫܚ ܠܗܝ ܡܢ ܟܠܝܗܝ ܕܐܢܝ ܙܡܪ̈ܐ، ܣܪܓܘܢ ܘܣܥܕ ܘܐܒܝܩܡ. ܟܦܐ ܚܝܠܢܐ. ܗܕܝܐ ܡܚܕܕܐ ܘܩܐ ܓܗܐ ܩܕܡܝܬܐ ܒܙܡܪܐ ܝܠܗ ܥܠ ܒܝܡܐ ܕܢܝܣܢ ܙܡܪܬܢ ܡܘܚܒܬܐ ܣܘܡܪ ܠܘܢܕܘ. ܐܢܫ̈ܐ ܕܢܘܗܕܪܐ، ܡܚܙܘܢ ܚܘܒܘܟܘܢ ܩܐ ܐܪܚܢ. ܫܠܡܝ ܘܚܘܒܝ ܥܡ ܟܠܘܟܘܢ. ܪܒܐ ܝܘܢ ܒܚܕܝܐ ܕܝܘܢ ܙܝܘܚܐ ܥܡܘܟܘܢ. ܗܘܝܐ ܒܪܝܟܬܐ ܐܟܝܬܘ ܥܡ ܟܠܘܟܘܢ. ܛܠܒܚ ܡܢ ܡܪܝܐ ܩܕ ܚܘܒܐ ܘܚܕܘܬܐ ܥܡ ܟܠܘܟܘܢ. ܐܠܗܐ ܢܛܪ ܠܘܟܘܢ ܟܠܘܟܘܢ. ܕܡܓܕ ܚܕ ܙܘܝܚܐ ܪܒܐ ܪܒܐ ܫܦܝܪܐ. ܒܫܝܢܐ، ܚܙܠܝܫ. 1 ܒܢܝܣܢ ܪܫ ܫܢܬܐ ܕܐܬܘܪ̈ܝܐ، ܐܬܐ ܠܗ ܒܚܐܪܘܬܐ ܘܫܠܡܐ ܩܐ ܟܠܢ ܣܘܪ̈ܝܝܐ. 1 ܒܢܝܣܢ ܪܫ ܫܢܬܐ ܕܐܬܘܪ̈ܝܐ، ܐܬܐ ܠܗ ܒܚܐܪܘܬܐ ܘܫܠܡܐ ܩܐ ܟܠܢ ܣܘܪ̈ܝܝܐ. ܟܠܘܟܘܢ ܡܪܡܘܢ ܐܝܕܐ، ܫܘܫܘܢ ܠܒܝܬܘܟ̈ܐ، ܡܫܡܘܥܐ ܩܠܐ ܕܙܘܪܢܐ، ܐܘܢܐ ܐܘܢܐ ܢܚܐ. 1 ܒܢܝܣܢ، 1 ܒܢܝܣܢ، 1 ܒܢܝܣܢ ܪܫ ܫܢܬܐ ܕܐܬܘܪ̈ܝܐ. 1 ܒܢܝܣܢ ܪܫ ܫܢܬܐ ܕܐܬܘܪ̈ܝܐ. ܝܠܐ، ܫܘܫ، ܫܘܫ. ܡܪܡܘ ܒܐܝܕܘܟܘܢ، ܡܪܡܘ ܒܐܝܕܘܟܘܢ. ܝܠܐ، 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 ܝܠܐ. ܚܕܘܬܢ ܓܘܪܬܐ ܝܠܗ، ܓܡܝܥܐ ܝܘܚ ܒܐܠܦ̈ܐ، ܚܘܝܕܐ ܕܡܪܡܚ ܩܠܢ، ܙܪܥܢ ܗܪ ܒܬ ܚܝܐ. ܚܕܘܬܢ ܓܘܪܬܐ ܝܠܗ، ܓܡܝܥܐ ܝܘܚ ܒܐܠܦ̈ܐ، ܚܘܝܕܐ ܕܡܪܡܚ ܩܠܢ، ܙܪܥܢ ܗܪ ܒܬ ܚܝܐ. ܐܚܢܢ ܝܘܚ ܓܢܒܪ̈ܐ، ܟܠܕܝ ܘܐܫܘܪܝܐ، ܠܐ ܩܒܠܚ ܐܚܪܢܐ ܙܠܡܝܐ، ܘܠܐ ܗܘܚ ܐܚܪܝܐ. 1 ܒܢܝܣܢ، 1 ܒܢܝܣܢ، 1 ܒܢܝܣܢ ܪܫ ܫܢܬܐ ܕܐܬܘܪ̈ܝܐ. 1 ܒܢܝܣܢ ܪܫ ܫܢܬܐ ܕܐܬܘܪ̈ܝܐ. ܝܠܐ، ܝܠܐ. ܝܠܐ، ܟܠ ܚܘܒܢܝ ܡܢܝ. ܓܫܩܬܘܟ ܠܒܝ، ܠܒܝ ܕܘܪܒܢܘܟ. ܠܥܐܕܘܟ ܪܩܕܚ ܫܚܢܝ، ܝܐ ܢܝܢܘܝܐ ܕܚܘܠܡܢܝ، ܫܘܫܠܐ ܩܘܡܘܟ ܫܛܪܢܝ، ܐܙܠܐ ܕܚܘܠܡܢܝ، ܚܝܢܐ ܡܢܘܟ ܝܘܡܢܝ، ܬܚܬ ܩܢܘܟ ܕܪܥܢܢܝ، ܐܣܩܚ ܥܠ ܛܘܪܐ ܕܡܬܢܝ، ܬܡܐ ܒܢܚ ܒܝܬܢܝ، ܫܬܚ ܚܡܪܐ ܕܚܘܒܢܝ، ܘܒܪܩܕܚ ܠܫܝܚܢܝ، ܫܬܚ ܚܡܪܐ ܕܚܘܒܢܝ، ܘܒܪܩܕܚ ܠܫܝܚܢܝ. ܓܫܩܬܘܟ ܠܒܝ ܕܘܪܒܢܘܟ، ܚܒܪܢܘܟ ܚܝܠܝ ܩܬܠܢܘܟ، ܩܬܠܝ ܒܢܘܪܐ ܕܡܚܒܬܘܟ، ܒܥܝܢܘܟ ܐܝܟ ܒܥܝܢ، ܒܠܒܝ ܝܘܡܐ ܒܬ ܙܡܪܢܘܟ، ܒܙܡܪ̈ܝܬܝ ܡܫܕܠܢܘܟ، ܬܡܘܚܒܝ ܚܒܩܢܘܟ، ܚܝܢܐ ܐܢܐ ܡܢܘܟ، ܓܪܕܐ ܕܚܘܒܝ ܒܕܪܝܢܘܟ، ܐܢܐ ܚܠܦ ܕܥܝܢܘܟ، ܓܪܕܐ ܕܚܘܒܝ ܒܕܪܝܢܘܟ، ܐܢܐ ܚܠܦ ܕܥܝܢܘܟ. ܗܠ ܥܐܕܘܟ ܪܩܕܚ ܫܚܢܝ، ܝܐ ܢܝܢܘܝܐ ܕܚܘܠܡܢܝ، ܫܘܫܠܐ ܩܘܡܘܟ ܫܛܪܢܝ، ܐܙܠܐ ܕܚܘܠܡܢܝ، ܚܝܢܐ ܡܢܘܟ ܝܘܡܢܝ، ܬܚܬ ܩܢܘܟ ܕܪܥܢܢܝ، ܐܣܩܚ ܥܠ ܛܘܪܐ ܕܡܬܢܝ، ܬܡܐ ܒܢܚ ܒܝܬܢܝ، ܫܬܚ ܚܡܪܐ ܕܚܘܒܢܝ، ܘܒܪܩܕܚ ܠܫܝܚܢܝ، ܫܬܚ ܚܡܪܐ ܕܚܘܒܢܝ، ܘܒܪܩܕܚ ܠܫܝܚܢܝ. ܝܐܠܐ. ܝܐܠܐ. ܝܐܠܐ ܪܫ ܚܕ ܓܫܫ. ܚܝܬܘܢ ܪܩܕܐ، ܚܝܬܘܢ ܟܠܘܟܘܢ، ܡܪܐ ܒܥܕܟܘܢ، ܒܥܕܟ. ܚܕ ܒܢܝܣܢ ܝܡܝ ܐܬܐ ܠܗ، ܟܠܗ ܓܘܠܝ ܬܡܐ ܝܠܗ، ܟܠܗ ܓܘܠܝ ܬܡܐ ܝܠܗ. ܚܕ ܒܢܝܣܢ ܝܡܝ ܐܬܐ ܠܗ، ܟܠܗ ܓܘܠܝ ܬܡܐ ܝܠܗ، ܟܠܗ ܓܘܠܝ ܬܡܐ ܝܠܗ. ܣܪܟܠܝܐ ܒܪܫܝ ܒܬܘܢܐ، ܡܘܚܒܝ ܓܘܠܐ ܕܝܪܝܢܐ. ܣܪܟܠܝܐ ܒܪܫܝ ܒܬܘܢܐ، ܡܘܚܒܝ ܓܘܠܐ ܕܝܪܝܢܐ. ܐܝܟ ܝܡܝ ܕܟܠܗ ܚܡܝ، ܡܘܕܢܐ ܝܐ ܝܡܝ. ܐܝܟ ܝܡܝ ܕܟܠܗ ܚܡܝ، ܚܡܝ، ܡܘܕܢܐ ܝܐ ܝܡܝ. ܐܢܐ ܡܘܕܢܐ ܝܐ ܝܡܝ. ܫܫ ܪܩܕܐ. ܗܝ ܒܥܘܬܐ ܝܡܝ ܨܝܡܐ ܠܝ، ܡܕܪܩܬܐ ܕܒܚ ܗܘܐ ܠܝ، ܡܕܪܩܬܐ ܕܒܚ ܗܘܐ ܠܝ. ܗܝ ܒܥܘܬܐ ܝܡܝ ܨܝܡܐ ܠܝ، ܡܕܪܩܬܐ ܕܒܚ ܗܘܐ ܠܝ، ܡܕܪܩܬܐ ܕܒܚ ܗܘܐ ܠܝ. ܚܘܪܪܝܐ ܓܘܬܝ ܣܪܒܐ ܠܝ، ܓܘ ܥܕܬܐ ܢܕܪܐ ܛܠܒ ܗܘܐ ܠܝ. ܚܘܪܪܝܐ ܓܘܬܝ ܣܪܒܐ ܠܝ، ܓܘ ܥܕܬܐ ܢܕܪܐ ܛܠܒ ܗܘܐ ܠܝ. ܐܝܟ ܝܡܝ ܕܟܠܗ ܚܡܝ، ܡܘܕܢܐ ܝܐ ܕܟܠܗ ܚܡܝ ܚܡܝ ܡܘܕܢܝܐ ܝܡܝ، ܐܢܐ ܡܘܕܢܝܐ ܝܡܝ. ܫܫ، ܝܠܐ ܙܐ، ܐܝܘܐ ܙܐ، ܝܠܐ ܙܐ، ܝܠܐ ܣܪܓܘܢ. ܝܪܩܕ ܢܙܡܪܢ ܓܘ ܫܗܪܐ، ܓܘ ܘܪܕܐ ܕܘܪܕܐ ܚܕܪܐ، ܓܘ ܓܢܬܐ ܕܘܪܕܐ ܚܕܪܐ. ܝܪܩܕ ܢܙܡܪܢ ܓܘ ܫܗܪܐ، ܓܘ ܓܢܬܐ ܕܘܪܕܐ ܚܕܪܐ، ܓܘ ܓܢܬܐ ܕܘܪܕܐ ܚܕܪܐ. ܓܘ ܚܓܝܐ ܬܪܘܪ ܡܝܕܠܐ، ܠܒܝܫܐ ܚܘܐ ܓܘܠܐ ܕܚܒܠܐ. ܓܘ ܚܓܝܐ ܬܪܘܪ ܡܝܕܠܐ، ܠܒܝܫܐ ܚܘܐ ܓܘܠܐ ܕܚܒܠܐ. ܐܝܟ ܝܡܝ ܕܟܠܗ ܚܡܝ، ܡܘܕܢܝܐ ܝܡܝ. ܐܝܟ ܝܡܝ ܕܟܠܗ ܚܡܝ ܚܡܝ، ܡܘܕܢܝܐ ܝܡܝ، ܐܢܐ ܡܘܕܢܝܐ ܝܡܝ. ܚܝܝܬܘܢ. ܚܝܐ ܐܬܘܪ ܓܢܒܪܬܐ. ܚܝܝܬܘܢ ܟܠܘܟܘܢ، ܒܣܡܐ ܓܢܘܟܘܢ. ܙܡܪܚ ܠܘܟܘܢ ܫܝܚܢܝ، ܡܡܐ ܚܒܓܝܐ. ܚܕ ܙܡܪܬܐ ܙܡܪܢ ܠܘܟܘܢ ܒܓܝ ܨܠܝ. ܣܒܒ ܐܝܬܠܢ ܙܡܪ̈ܐ ܪܒܐ ܡܡܐ. ܪܒܐ ܒܚܕܝܐ ܩܕ ܟܠܘܟܘܢ ܚܕܝܬܘܢ. ܥܙܝܙ. ܗܝ، ܗܝ. ܝܠܐ ܪܩܕܐ ܫܘܫܘ ܟܠܘܟܘܢ. ܝܠܐ، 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 ܝܠܐ. ܗܐ، ܗܐ. ܐܚܘܠܝ ܘܡܪܠܝ ܓܪܝ. ܟܘܕ ܢܦܠ ܒܐܝܕܬܐ ܕܐܪܝܐ ܓܢܒܪܐ، ܬܢܝ ܣܒܝ ܟܐ ܚܝܝ ܗܘܐ ܓܘ ܛܘܪ̈ܢܐ، ܓܘ ܛܘܪ̈ܢܐ. ܕܗܟܪܐ ܩܝܡܐ ܝܠܗ، ܝܠܗ. ܗܟܪܐ، ܗܟܪܐ، ܣܒܝ ܡܢ ܗܟܪܐ، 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 ܐܬܪܝ ܘܕܗܟܪܐ، ܣܒܝ ܒܗܟܪܐ ܗܘܐ ܪܫܕܐ ܢܩܝܐ ܓܘܪ ܘܣܠܗ، ܓܒܪܐ ܒܐܡܐ ܕܓܘܪ، ܙܘܬܐ ܡܒܚܠܝܬ ܗܘܐ ܠܗ، ܣܡܒܠ ܓܘܪܐ ܪܘܝܚܐ، ܡܚܣܝܦܐ ܕܐ ܐܫܘܪ ܦܬܝܠܐ، ܓܘ ܫܡܝܐ ܙܚܡܐ ܘܠܐ ܚܘܡܐ، ܦܪܢ ܟܘܣܝܬܐ ܓܕܝܠܐ. ܗܟܪܝ، ܗܟܪܝ، ܣܒܝ ܡܢ ܗܟܪܝ، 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 ܐܬܪܝ ܘܕܗܟܪܝ. ܝܐܠܐ. ܫܘܫ. ܥܝܢܬ̈ܐ ܥܝܢ̈ܐ ܕܢܫܪܐ، ܒܠܒܗ ܗܝ ܓܘܪܐܬ ܢܡܪܐ، ܐܝܕܬ̈ܐ ܕܡܝܐ ܠܩܝܐ، ܓܡܝܪܐ ܡܦܠܚܢܐ ܩܫܝܐ، ܠܘܝܢ ܕܝܐ ܒܚܟܡܬܐ، ܓܡܝܪܐ ܒܢܣܝܢܐ ܕܚܝ̈ܐ، ܢܚܫܪܬܐ ܢܓܐ ܒܒܪ، ܥܒܪܝ ܒܪܘܢܐ ܕܪܝ. ܗܟܪܝ، ܗܟܪܝ، ܡܢܝ، ܡܢܝ ܟܠܘܟܘܢ، ܣܒܝ ܡܢ، ܡܢܝ ܟܠܘܟܘܢ. ܗܟܪܝ، ܗܟܪܝ، ܣܒܝ ܡܢ ܗܟܪܝ، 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 ܐܬܪܝ ܘܕܗܟܪܝ. ܝܐܠܐ. ܐܝܘܐ ܣܪܓܘܢ، ܚܝܐ ܣܪܓܘܢ، ܫܘܫ. ܚܝܠܝ ܠܒܕܝܐ. ܝܐܠܐ. ܟܠܘܟܘܢ ܪܩܕܐ ܫܘܫܘ. ܟܝܒܘܢ ܟܠܘܟܘܢ. ܗܝ. ܗܝ. ܗܝ ܢܙܝ ܢܙܠܝ، ܦܝܠܝ ܒܚܘܒܟ ܬܐ، ܩܛܘܠܝ ܕܩܛܘܠܝ، ܐܠܗܬܐ ܒܟܬܐ. ܢܙܝ ܢܙܠܝ، ܦܝܠܝ ܒܚܘܒܟ ܬܐ، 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 ܩܛܘܠܝ ܕܩܛܘܠܝ، ܐܠܗܬܐ ܒܟܬܐ. ܗܝ، ܬܡܠ ܘܐܘܐ ܐܕܝܘܡ، ܐܕܝܘܡ، ܝܪܝܟܬܐ ܟܡܐ ܝܘܬ ܝܪܝܟܬܐ. ܬܡܠ ܘܐܘܐ ܐܕܝܘܡ، ܐܕܝܘܡ، ܝܪܝܟܬܐ ܟܡܐ ܝܘܬ ܝܪܝܟܬܐ. ܬܡܠ ܘܐܘܐ ܐܕܝܘܡ، ܟܡܐ ܝܘܬ ܝܪܝܟܬܐ. ܬܡܠ ܘܐܘܐ ܐܕܝܘܡ، ܟܡܐ ܝܘܬ ܝܪܝܟܬܐ. ܗܝ. ܝܐܠܐ. ܐܝܐ ܣܪܓܘܢ. ܝܐܠܐ ܓܝܬܪ. ܐܝܘܐ. ܗܝ ܙܢܓܝܪ ܚܡܝܟܝܠܐ، ܕܒܪܝܟܬܐ ܒܪܝܟܬܐ. ܐܝܕܟ ܡܚܟܝܟܝܠܐ، ܠܦܘܡܝ ܡܛܚܛܚܬܐ. ܙܢܓܝܪ ܚܡܝܟܝܠܐ، ܕܒܪܝܟܬܐ ܒܪܝܟܬܐ. ܐܝܕܟ ܡܚܟܝܟܝܠܐ، ܠܦܘܡܝ ܡܛܚܛܚܬܐ. ܗܝ، ܬܡܠ ܘܐܘܐ ܐܕܝܘܡ، ܐܕܝܘܡ، ܝܪܝܟܬܐ ܟܡܐ ܝܘܬ ܝܪܝܟܬܐ. ܬܡܠ ܘܐܘܐ ܐܕܝܘܡ، ܐܕܝܘܡ، ܝܪܝܟܬܐ ܟܡܐ ܝܘܬ ܝܪܝܟܬܐ. ܬܡܠ ܘܐܘܐ ܐܕܝܘܡ، ܟܡܐ ܝܘܬ ܝܪܝܟܬܐ. ܬܡܠ ܘܐܘܐ ܐܕܝܘܡ، ܟܡܐ ܝܘܬ ܝܪܝܟܬܐ. ܕܝܡܠ، ܕܝܡܠ، ܕܝܡܠ. ܣܘܣܐ ܘܟܦܝܠܐ ܘܪܩܝܕܐ ܠܗ. ܗܘܝ ܪܫܘ ܓܠܒܐ ܐܕܝܘܡ ܡܠܐ. ܝܐܠܐ. ܟܘܪܣܝ ܫܩܝܕܐ ܠܗ. ܕܝܡܢ ܣܘܣܐ ܫܩܝܕܐ ܠܗ. أيوه. ܗܝ ܗܘܝ ܪܫܘ ܓܗܠܦ، ܗܘܝ ܪܫܘ ܓܗܠܦ، ܘܕܝܘܡ ܚܝܝܬܘܢ. ܗܕܟܐ ܗܡܫܐ ܗܘܝܬܘܢ ܚܘܒܢ̈ܐ، ܩܕ ܡܪܝܐ ܐܠܗܐ ܗܘܐ ܥܡܢ. ܒܪܝܟܬܐ ܐܟܝܬܘ ܡܢܕܪܫ، ܒܣܡܐ ܓܢܘܟܘܢ. ܐܢܐ ܪܒܐ ܒܚܕܝܐ ܝܘܢ ܩܕ ܗܕܟܐ ܚܘܒܐ ܡܘܚܙܐ ܠܘܟܘܢ ܩܐ ܕܝܢܝ. ܒܣܝܡܐ ܡܢܕܪܫ. Thank you. ܐܝܐ ܟܢܬܐ ܕܝܢ ܝܠܗ ܬܠܝܩܬܐ، ܐܬܐ ܫܩܠ ܠܗ ܡܢ ܒܝܡܐ. ܗܐ، ܐܝܕ ܙܘܙ̈ܐ ܓܘ. ܡܘܚܒ̈ܝ، ܗܕܝܐ ܒܬ ܗܘܚ ܥܡ ܙܡܪܐ ܐܚܪܝܐ ܓܘ ܕܐܗܐ ܙܘܝܚܐ ܡܢ ܐܬܪܐ ܕܐܠܡܢܝܐ. ܐܢ ܩܕܡ ܕܩܪܚ ܠܫܡܗ، ܒܥܝܢ ܐܡܪܢ ܩܕ ܙܡܪܢ ܘܐܡܢܢ ܐܢܫܐ ܕܒܝܬܐ ܠܐ ܩܡ ܐܡܪܚ ܠܗ، ܣܒܒ ܙܡܪ̈ܐ ܪܒܐ ܝܠܗ ܐܬܝܐ، ܟܠܝܗܝ ܒܥܝ ܫܘܬܦܝ ܐܢܝ ܝܠܗ ܐܢܫܐ ܕܒܝܬܐ. ܐܘܐ ܒܝܡܐ ܗܪ ܕܝܗܢ ܝܠܗ، ܓܘ ܙܘܝܚ̈ܐ ܐܚܪ̈ܢܐ ܒܬ ܫܘܬܦܝ ܡܢܢ. ܗܘܝ ܒܣܝܡ̈ܐ ܪܒܐ ܟܠ ܫܘܬܦ ܠܗ، ܒܣܝܡ̈ܐ ܪܒܐ ܐܚܬܘܢ ܫܘܬܦܬܘܟܘܢ ܥܡܢ، ܕܣܬܐ ܕܡܘܣܝܩܪ̈ܐ، ܟܠ ܚܕ ܕܫܘܬܦ ܠܗ، ܐܝܬܠܢ ܐܝܩܪܐ ܒܝܗ ܕܝܗ. ܐܟܝܬܘ 6773، ܗܘܐ ܒܪܝܟܐ ܠܟܠܘܟܘܢ. ܗܕܝܐ ܒܚܕ ܚܘܒܐ ܓܘܪܐ ܟܠܢ ܡܚܕܕܐ ܩܒܠܚ ܒܪܘܢܐ ܕܢܘܗܕܪܐ ܡܢ ܐܠܡܢܝܐ، ܙܡܪܢ ܡܘܚܒܐ ܪܘܡܝܠ ܚܘܫܒܐ. يلا، ܓܠܐ ܓܒܘܟܘܢ، ܓܠܐ، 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 ܓܠܐ. One, two, three, four. يلا، ܟܠܢ ܡܚܕܕܐ، ܡܚܕܕܐ. ܗܐ، ܗܐ، ܟܠܢ ܐܬܘܪ̈ܝܐ. ܗܐ، ܗܐ. ܪܩܕܚ ܙܡܪܚ ܒܚܕܘܬܐ، ܦܝܫܚ ܓܘ ܐܬܪܐ ܢܘܟܪܝܐ. ܪܩܕܚ ܙܡܪܚ ܒܚܕܘܬܐ، ܦܝܫܚ ܓܘ ܐܬܪܐ ܢܘܟܪܝܐ. ܗܐ، ܗܐ، ܟܠܢ ܐܬܘܪ̈ܝܐ. ܗܐ، ܗܐ، ܬܫܥܝܬܐ ܩܕܡܝܐ. ܪܩܕܚ ܙܡܪܚ ܒܚܕܘܬܐ، ܦܝܫܚ ܓܘ ܐܬܪܐ ܢܘܟܪܝܐ. ܙܡܪܚ ܪܩܕܚ ܒܚܕܘܬܐ، ܦܝܫܚ ܓܘ ܐܬܪܐ. يلا، ܓܠܐ ܓܒܘܟܘܢ، ܓܠܐ، ܓܠܐ. يلا، ܓܠܐ ܒܝܕܥܚ، ܓܠܐ. ܠܝܢ ܫܡܥܝܐ، ܠܝܢ ܫܡܥܝܐ. ܚܕܘܬܐ ܓܘܪܬܐ ܪܩܕܚ ܠܗ ܪܩܕܢ، ܓܪܒܚ ܡܢܫܚ ܠܗ ܟܠ ܚܫܐ ܘܕܪܕܢ، ܪܩܕܚ ܠܗ ܪܩܕܢ ܓܘ ܕܪܐ ܚܕܬܐ، ܐܙܚ ܠܩܕܡܐ ܐܗܐ ܕܘܢܝܐ ܚܕ. ܗܐ، ܗܐ، ܟܠܢ ܐܬܘܪ̈ܝܐ. ܗܐ، ܗܐ، ܬܫܥܝܬܐ ܩܕܡܝܐ. ܙܡܪܚ ܪܩܕܚ ܒܚܕܘܬܐ، ܦܝܫܚ ܓܘ ܐܬܪܐ ܢܘܟܪܝܐ. ܪܩܕܚ ܙܡܪܚ ܒܚܕܘܬܐ، ܦܝܫܚ ܓܘ ܐܬܪܐ ܢܘܟܪܝܐ. يلا، ܟܠܢ، ܟܠܢ. ܗܐ، ܗܐ. ܠܝܢ ܫܡܥܝܐ. ܙܡܪܚ ܪܩܕܚ ܒܚܕܘܬܐ، ܡܢܫܚ ܓܘ ܐܬܪܢ ܐܚܪܝܐ. ܪܩܕܚ ܙܡܪܚ ܒܚܕܘܬܐ. ܝܠܐ ܟܠܢ، ܟܠܢ. One, two, three, four. ܗܐ، ܗܐ، ܟܠܢ ܐܬܘܪ̈ܝܐ. ܗܐ، ܗܐ، ܕܬܫܥܝܬܐ ܩܕܡܝܐ. ܙܡܪܚ ܪܩܕܚ ܒܚܕܘܬܐ، ܡܢܫܚ ܓܘ ܐܬܪܢ ܐܚܪܝܐ. ܪܩܕܚ ܙܡܪܚ ܒܚܕܘܬܐ، ܡܢܫܚ ܓܘ ܐܬܪܢ ܐܚܪܝܐ. ܘܠܐ ܝܗܒܠܢ ܠܐ ܕܥܪܚ ܒܝܗ، ܙܪܥܐ ܟܫܝܪܐ ܩܐ ܐܘܡܬܢ ܗܘܝܐ، ܡܐܟ ܐܪܝܐ ܕܒܒܠ ܫܘܪܐ ܝܢܐ ܟܠܝܐ، ܘܒܪܓܒܐ ܕܢܗܪܢ ܙܕܩܢ ܦܝܫܠܗܘܢ ܨܪܝܐ. ܗܐ، ܗܐ، ܟܠܢ ܩܠܐ ܪܡܐ. ܗܐ، ܗܐ، ܐܬܘܪ ܝܡܢ ܬܡܐ. ܢܝܢܘܐ ܘܒܒܠ ܡܢܫܚ ܠܗܘܢ، ܡܢ ܟܠ ܢܫܪܐ ܒܫܕܪܚ ܫܠܡܐ. ܢܝܢܘܐ ܘܒܒܠ ܡܢܫܚ ܠܗܘܢ، ܡܢ ܟܠ ܢܫܪܐ ܒܫܕܪܚ. ܝܠܐ ܟܠܢ، ܟܠܢ. ܗܐ، ܗܐ، ܟܠܢ. ܗܐ، ܗܐ. ܪܩܕܚ ܙܡܪܚ ܒܚܕܘܬܐ، ܡܢܫܚ ܓܘ ܐܬܪܢ ܐܚܪܝܐ. ܪܩܕܚ ܙܡܪܚ ܒܚܕܘܬܐ. One, two, three, four. ܗܐ، ܗܐ، ܟܠܢ ܩܠܐ ܪܡܐ. ܗܐ، ܗܐ، ܐܬܘܪ ܝܡܢ ܬܡܐ. ܢܝܢܘܐ ܘܒܒܠ ܡܢܫܚ ܠܗܘܢ، ܡܢ ܟܠ ܢܫܪܐ ܫܕܪܚ ܫܠܡܐ. ܢܝܢܘܐ ܘܒܒܠ ܡܢܫܚ ܠܗܘܢ، ܡܢ ܟܠ ܢܫܪܐ ܒܫܕܪܚ ܫܠܡܐ. ܚܝܬܘܢ. ܒܣܝܡܐ ܪܒܐ. ܪܫ ܫܢܬܘܟܘܢ ܗܘܝܐ ܒܪܝܟܬܐ. ܒܚܝܠܐ ܕܡܪܝܐ ܗܡܫܐ ܚܙܚ ܠܘܟܘܢ ܒܚܕܘܝܬ̈ܐ. ܒܬ ܙܡܪܢ ܠܘܟܘܢ ܗܡ ܐܢܐ ܚܕ ܓܫܝܫܐ. ܒܚܙܝܐ ܝܘܢ ܒܣ ܐܢܐ ܐܟܐ ܕܝܠܗ ܥܒܕܐ تفاعل ܡܢܢ. ܒܥܝܢ ܐܢܐ ܕܝܠܗ ܐܚܪܝܐ ܗܡ ܐܢܐ ܫܪܟܝ ܥܡܢ. ܝܕܥܢ ܚܕ ܫܩܪܬܐ ܝܠܗ. ܝܠܐ ܟܠܗ ܒܝܕܟܐ. ܝܠܐ ܟܠܗ ܟܦܘܟܘܢ، ܟܠܗ، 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 ܟܠܗ. ܝܐ ܢܫܪܐ ܦܪܘܩ ܛܘܪ̈ܢܐ ܪܡܐ ܕܐܬܪܝ، ܕܪܝܫ ܠܗ ܡܠܢ ܓܢܒܪ̈ܐ ܕܪܐ ܕ20. ܝܐ ܢܫܪܐ ܦܪܘܩ ܛܘܪ̈ܢܐ ܪܡܐ ܕܐܬܪܝ، ܕܪܝܫ ܠܗ ܡܠܢ ܓܢܒܪ̈ܐ ܕܪܐ ܕ20. ܚܙܝܬ ܠܗ ܒܝܕܟ ܡܘܪܡܬܐ ܥܠ ܛܘܪܐ ܥܠ ܩܝܐ ܘܪܡ. ܚܙܝܬ ܠܗ ܒܝܕܟ ܡܘܪܡܬܐ ܥܠ ܛܘܪܐ ܥܠ ܩܝܐ ܘܪܡ. ܐܫܩܬ ܝܐ ܢܫܪܐ ܚܒܩܬ ܠܗ ܡܢ ܓܝܒܝ ܒܝܕܟ ܢܫܩܬ ܠܗ، ܡܢ ܓܝܒܝ ܒܝܕܟ ܢܫܩܬ ܠܗ. ܐܫܩܬ ܝܐ ܢܫܪܐ ܚܒܩܬ ܠܗ ܡܢ ܓܝܒܝ ܒܝܕܟ ܢܫܩܬ، ܡܢ ܓܝܒܝ ܒܝܕܟ ܢܫܩܬ ܠܗ. ܝܠܐ ܟܠܗ ܟܦܘܟܘܢ، ܟܠܗ، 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 ܟܠܗ. ܦܪܘܚ ܪܡܐ ܪܡܐ ܢܫܪܐ ܘܣܘܩ ܟܣܪܝܐ، ܡܕܥܝ ܠܗ ܟܠܗ ܕܘܢܝܐ ܐܡܪ ܫܪܪܝܐ. ܦܪܘܚ ܪܡܐ ܪܡܐ ܢܫܪܐ ܘܣܘܩ ܟܣܪܝܐ، ܡܚܕܝ ܠܗ ܟܠܗ ܕܘܢܝܐ ܐܡܪ ܫܪܪܝܐ. ܒܣܐ ܘܒܬ ܓܫܝܪܘܢ ܓܢܒܪ̈ܐ، ܒܣܐ ܘܒܬ ܓܫܝܪܘܢ ܓܢܒܪ̈ܐ ܕܝܡ ܚܝܠܘܢ، ܚܝܬܘܢ ܓܘܢܩ̈ܐ ܙܪܒܢ̈ܐ ܐܝܬܘܬܐ ܘܡܬܒܐ. ܐܟܝܬܘܬܐ ܐܘܦ ܣܒܢܝܢ̈ܐ. ܚܝܝܬܘܢ ܓܘ ܐܢܬܝܙܪܘ، ܐܝܬܘܬܐ ܐܘܦ ܣܒܢܝܢ̈ܐ، ܐܝܬܘܬܐ ܐܘܦ ܣܒܢܝܢ̈ܐ. ܝܐ ܢܫܪܐ ܦܪܘܚ ܛܘܪܐ ܪܡܐ ܕܐܬܪܝ، ܒܫܠܡܐ ܐܠܢ ܓܢܒܪ ܓܘܪܐ ܕ20. ܗܝ ܠܒܝ ܠܒܝ، ܠܒܝ ܠܒܝ ܝܘܬ، ܐܢܬ ܝܘܬ ܚܝܝ، ܟܠ ܚܝܝ ܝܘܬ، ܩܬܗ ܠܒܝ ܩܐ ܚܝܝ ܦܪܝܫܬܐ ܝܘܬ، ܐܢܬ ܝܘܬ ܚܝܝ، ܟܠ ܚܝܝ ܝܘܬ. ܠܐ ܕܥܒܪ، ܠܐ ܕܥܒܪ ܗܘ ܠܒܟ ܙܥܘܪܐ، ܐܢܐ ܘܦܝܠܐ ܚܘܒܟ ܓܒܘܪܐ، ܒܣܡܐ ܠܘܟ ܠܗ ܓܘ ܠܒܝ ܢܘܪܐ، ܗܠ ܦܪܣܬ ܡܚܙܢ ܗܘ ܚܘܒܝ ܝܘܪܐ. ܗܝ ܠܒܝ ܠܒܝ، ܠܒܝ ܠܒܝ ܝܘܬ، ܐܢܬ ܝܘܬ ܚܝܝ، ܟܠ ܚܝܝ ܝܘܬ، ܩܬܗ ܠܒܝ ܩܐ ܚܝܝ ܦܪܝܫܬܐ ܝܘܬ، ܐܢܬ ܝܘܬ ܚܝܝ. ܝܠܐ ܣܪܓܘܢ، ܐܠܐ ܓܝܢܐ. ܗܝ تبديل. ܗܝ ܟܕ ܪܚܫܐ ܝܘܢ ܬܚܡܘܢܢ ܒܝܟ، ܘܝܠܝ ܐܣܝܪܐ ܕܐܢ ܓܫܩܝܬܟ، ܩܣܡܬ ܝܠܗ ܚܝܢ ܩܐ ܕܝܟ، ܬܫܪܐ ܠܗ ܟܬܪܝ ܒܐܝܕܢ ܐܝܕܬܟ. ܗܝ ܠܒܝ ܠܒܝ، ܠܒܝ ܠܒܝ ܝܘܬ، ܐܢܬ ܝܘܬ ܚܝܝ، ܟܠ ܚܝܝ ܝܘܬ، ܩܬܗ ܠܒܝ ܩܐ ܚܝܝ ܦܪܝܫܬܐ ܝܘܬ، ܐܢܬ ܝܘܬ ܚܝܝ، ܟܠ ܚܝܝ. ܗܝ ܗܝ. ܝܠܐ ܟܝܦܘ، ܗܝ. ܝܠܐ ܟܠܢ ܡܘܕܠܐ، ܡܘܕܠܐ. ܫܩܝܠ ܠܗ ܒܪܙܘܢܐ ܝܐ ܣܩܠ ܟܘܡܢ̈ܐ، ܡܝܐ ܠܗ ܝܐ ܣܩܠ ܙܘܙܢ̈ܐ. ܫܩܝܠ ܠܗ ܒܪܙܘܢܐ ܝܐ ܣܩܠ ܟܘܡܢ̈ܐ، ܡܝܐ ܠܗ ܓܘ ܕܐܗܐ ܝܐ ܣܩܠ ܙܘܙܐ. ܒܠܟܐ ܕܚܙܢܗ ܗܝ ܢܘܫ ܛܪܢܐ، ܒܠܟܐ ܕܚܙܢܗ ܗܝ ܢܘܫ ܛܪܢܐ. ܫܩܝܠ ܠܗ ܒܪܙܘܢܐ ܝܐ ܣܩܠ ܛܠܢܐ، ܫܩܝܠ ܠܗ ܒܪܙܘܢܐ ܝܐ ܣܩܠ ܛܠܢܐ. ܝܠܐ ܟܠܢ ܟܦܘܚܐ ܟܠܐ. ܗܝ، ܗܝ، ܗܝ. ܗܠܘ ܓܝ. ܗܝ، ܘܡܝܐ ܠܗ ܓܘ ܕܐܝܐ ܘܬܩܕ ܪܚܡܝ، ܡܝܐ ܠܗ ܓܘ ܕܗܘܪ ܬܩܕ ܪܚܡܝ. ܒܠܟܐ ܕܚܙܢܗ ܒܪܬܐ ܕܗܠܢܐ، ܒܠܟܐ ܕܚܙܢܗ ܒܪܬܐ ܕܗܠܢܐ. ܫܩܝܠ ܠܗ ܒܪܙܘܢܐ ܝܐ ܣܩܠ ܟܘܡܢ̈ܐ، ܫܩܝܠ ܠܗ ܒܪܙܘܢܐ ܗܘܪ ܝܐ ܣܩܠ ܟܘܡܢ̈ܐ. ܚܝܬܘܢ، ܒܣܡܐ ܓܢܘܟܘܢ، ܡܢܕܪܫ ܪܫ ܫܢܬܐ ܗܘܝܐ ܒܪܝܟܬܐ ܥܠ ܟܠܘܟܘܢ، ܒܚܝܠܐ ܕܡܪܝܐ ܗܡܫܐ ܒܬ ܚܙܚ ܠܘܟܘܢ ܓܘ ܚܕܘܝܬ̈ܐ. ܒܣܝܡܐ ܪܒܐ. ܐܠܘ. ܠܘ ܙܚܡܬ ܐܢܫ̈ܐ ܕܥܩܪܐ ܦܝܫܝ ܠܐܟܐ، ܒܐܬܝ ܟܘܣܬܪ̈ܐ ܡܐܟܐ ܒܫܩܠܝ ܠܗ، ܠܐ ܙܝܬܘ ܗܝܟ ܫܘܦܐ. ܗܕܟܐ ܙܘܝܚܢ ܒܡܛܝܐ ܝܠܗ ܠܚܘܬܡܐ. ܟܠ ܫܢܬܐ ܘܐܚܬܘܢ ܒܐܠܦ̈ܐ ܛܒ̈ܬܐ. ܐܟܝܬܘ 6773 ܗܘܐ ܒܪܝܟܐ ܠܟܠܘܟܘܢ. ܒܚܝܠܐ ܕܡܪܝܐ ܐܠܗܐ ܟܠܘܟܘܢ ܕܥܪܝܬܘܢ ܒܫܝܢܐ ܘܫܠܡܐ ܠܒܬܘܢܘܟܘܢ. ܒܣܝܡ̈ܐ ܪܒܐ.